ܡܝܩܪܐ ܡܝܩܪܐ. ܥܒܪܚ ܓܘ ܣܗܡܐ ܬܪܝܢܐ ܕܚܘܪܙܢ، ܝܠܗ ܚܕ ܣܗܡܐ ܬܫܥܝܬܢܝܐ ܘܣܦܪܝܐ. ܡܢܕܪܫ ܩܒܘܠܘܟܘܢ ܒܫܝܢܐ ܓܘ ܕܐܗܐ ܚܘܪܙܢ ܒܢܝ̈ ܐܘܡܬܢ ܐܫܘܪܝܐ. ܐܗܐ ܚܘܪܙܐ ܕܥܒܕܚ ܚܕܐ ܓܗܬܐ ܥܠ ܢܘܩܙ̈ܐ ܐܢܢܩܝ̈ܐ ܓܘ ܬܫܥܝܬܐ ܫܒܝܚܬܐ ܕܥܡܐ ܐܫܘܪܝܐ. ܐܢܝ ܢܘܩܙ̈ܐ ܡܬܚܢ ܩܐ ܕܝܘܟܘܢ ܩܕ ܝܘܠܦܢܐ ܕܝܘܟܘܢ ܒܘܬ ܬܫܥܝܬܐ ܕܐܒܗܬܘܟܘܢ ܩܕܡܝ̈ܐ ܒܘܫ ܡܓܡܪܚ ܠܗ، ܕܝܕܥܝܬܘܢ ܠܗ ܣܪܣܬܘܬܐ ܘܫܪܝܪܘܬܐ ܕܬܫܥܝܬܐ ܕܐܒܗܬܘܟܘܢ ܐܫܘܪܝܐ. ܣܒܒ ܠܐ ܒܥܝܚ ܥܕܢܐ ܕܪܩܝܬܐ ܡܥܒܪܚ ܠܗ ܒܗܡܙܡܝܬ̈ܐ ܐܚܪ̈ܢܐ ܬܪܝ ܦܘܪܝ. ܐܢܐ ܟܐ ܚܫܒܢ ܩܕ ܐܗܐ ܣܗܡܐ ܬܪܝܢܐ ܕܚܘܪܙܢ، ܣܗܡܐ ܩܕܡܝܐ ܝܗܘܐ ܛܒ̈ܐ، ܝܢ news، ܝܢ أخبار. ܣܗܡܐ ܬܪܝܢܐ ܕܚܘܪܙܐ ܕܝܝ ܐܡܝܢܐܝܬ ܝܗܘܐ ܓܫܩܚ ܥܠ ܐܟܢܝܘܬܐ ܕܩܕܡ ܕܥܡܐ ܐܫܘܪܝܐ، ܘܒܙܐ ܐܟܢܝܘܬܐ ܕܐܒܗܬܢ ܩܕܡܝ̈ܐ، ܡܘܕ ܪܗܬܐ ܙܒܢܐ ܥܒܪܘܢ ܓܘܗ، ܓܘ ܡܢܬܝܬ̈ܐ، ܓܘ ܚܕܘܝܬ̈ܐ، ܘܒܙܐ ܓܘ ܦܫܡܝܬ̈ܐ، ܓܘ ܩܛܠ ܥܡܐ ܕܝܢܐ ܩܘܡܐ ܠܥܡܐ ܐܫܘܪܝܐ. ܐܕܝܘܡ ܒܥܝܚ ܗܡܙܡܚ ܒܘܬ Assyrian militarism، ܝܢ ܓܝܣܝܘܬܐ ܐܫܘܪܝܬܐ. ܓܝܣܐ ܐܫܘܪܝܬܐ ܒܕܥܒܪ ܓܘ ܡܘܕ ܪܗܛܐ ܥܒܝܪܬܐ ܝܠܗ، ܓܘ ܡܘܕ ܣܗܡܐ ܐܝܬ ܗܘܐ ܓܘ ܓܝܣܐ ܕܐܬܘܪ̈ܝܐ. ܚܕܟܡܐ ܡܢ ܢܘܩܙ̈ܐ ܐܢܢܩܝ̈ܐ. ܐܝܢܐ ܐܗܐ ܗܡܙܡܬܐ ܒܫܪܚ ܠܗ ܒܡܛܠܒ ܕܐܠܗܐ ܕܝܗܘܐ ܛܠܝܒܐ ܡܢ ܡܠܟܐ ܐܬܘܪܝܐ. ܐܢ ܩܪܝܬܘܢ ܠܗ ܣܦܪܝܘܬܐ ܥܬܝܩܬܐ ܕܐܘܡܬܢ ܒܬ ܚܙܝܬܘܢ ܡܠܟܐ ܐܬܘܪܝܐ ܐܡܝܢܐܝܬ ܝܗܘܐ ܚܘܬ ܦܘܩܕܢܐ ܕܐܠܗܐ. ܗܘ ܝܗܘܐ ܠܗ ܡܗܕܝܢܘܬܐ، ܗܘ ܟܐ ܛܠܒ ܗܘܐ ܡܢ ܡܠܟܐ ܕܐܬܘܪ ܡܘ ܥܒܕܝ ܗܘܐ ܝܢ ܠܐ ܥܒܕܝ ܗܘܐ. ܗܘ ܡܢܕܝ ܒܘܫ ܐܨܠܝܐ ܕܐܠܗܐ ܛܠܝܒܐ ܗܘܐ ܝܗܘܐ ܩܕ ܐܠܗܐ، ܝܢ ܬܚܡܢܬܐ ܕܐܠܗܐ ܝܢ ܪܢܝܐ ܕܗܝܡܢܘܬܐ ܒܚܕ ܐܠܗܐ ܝܚܝܕ ܟܠ ܦܝܫܐ ܗܘܐ ܡܓܡܘܪܬܐ ܠܕܐܗܐ ܦܠܝܛܐ ܕܝܢ. So ܡܛܠܒ ܕܐܠܗܐ ܐܡܝܢܐܝܬ ܐܢ ܩܪܝܬܘܢ ܣܦܪܝܘܬܐ ܕܐܘܡܬܢ ܒܬ ܚܙܝܬܘܢ ܠܗ ܓܘ ܗܡܙܡܝܬ̈ܐ ܟܬܝܒܝܬ̈ܐ ܕܐܢܝ ܡܠܟ̈ܐ ܕܐܬܘܪ̈ܝܐ. ܐܢܝ ܡܘܕܘܝܐ ܝܢܐ ܩܕ ܐܢܝ ܝܢܐ ܚܘܬ ܡܗܕܝܢܘܬܐ ܕܐܠܗܐ. ܐܝܕܐ ܗܝܟ ܫܟܘܬܐ ܠܝܬܢ ܓܘܗ. ܐܢ ܝܗܘܐ ܝܢ ܠܐ ܝܗܘܐ، ܝܗܘܐ ܗܕܟܐ. ܩܐ ܛܘܦܣܐ، ܡܬܐ ܕܐܫܘܪ ܝܗܘܐ ܚܘܬ ܦܘܩܕܢܐ ܕܐܠܗܐ ܩܕ ܬܚܘܒܐ ܦܝܫܐ ܓܪܘܣܐ ܓܘ ܡܕܢܚܐ ܡܨܥܝܐ. ܣܒܒ ܗܝ ܥܕܢܐ ܕܐܬܘܪ̈ܝܐ ܐܬܐ ܠܗܘܢ ܓܘ ܐܝܬܘܬܐ ܝܗܘܐ ܫܠܝܡܐ ܠܚܕ ܐܠܗܐ ܝܚܝܕ ܟܠ. ܐܝܢܐ ܐܝܬ ܗܘܐ ܡܠܬ̈ܐ ܐܚܪ̈ܢܐ، ܐܡܘܬ̈ܐ ܐܚܪ̈ܢܐ، ܛܝܦ̈ܐ ܐܚܪ̈ܢܐ، ܡܪܙܒܢ̈ܐ ܕܐܬܪܐ ܕܒܝܬ ܢܗܪܝܢ، ܝܢ ܡܪܙܒܢ̈ܐ ܕܡܬܐ ܕܐܫܘܪ، ܝܗܘܐ ܚܢܦ̈ܐ، ܟܐ ܣܓܕܝ ܗܘܘ ܠܨܢܡ̈ܐ، ܟܐ ܣܓܕܝ ܗܘܘ ܠܡܢܕܝܢ̈ܐ ܐܚܪ̈ܢܐ ܓܘ ܚܝܘܬܐ. So ܦܘܩܕܢܐ ܕܐܠܗܐ ܩܐ ܡܠܟܐ ܐܬܘܪܝܐ ܝܗܘܐ expansion. Expansion, expansion. ܐܗܐ ܣܒܒ ܚܙܐ ܡܠܟܐ ܕܐܬܘܪ̈ܝܐ ܬܚܘܒܐ ܕܡܠܟ ܡܠܟܘܬܐ ܕܝܗ ܡܬܐ ܕܐܫܘܪ ܡܪܘܚܐ ܠܗ ܗܠ ܐܬܪܐ ܕܡܨܪ، ܠܡܥܪܒܐ، ܗܠ ܗܢܕܣܬܢ، ܕܐܢܝ ܓܒܢ̈ܐ ܕܗܢܕܣܬܢ، ܠܡܕܢܚܐ، ܓܘ ܓܪܒܝܐ ܣܩ ܠܗܘܢ ܓܘ ܛܘܪ̈ܢܐ ܕܐܪܪܛ، ܥܠܝܐ ܓܘ ܬܝܡܢܐ ܥܒܪܗܘܢ ܓܘ ܕܐܗܐ ܒܕܡܘܬ ܓܙܪܬܐ ܕܥܪܒܝܐ، شبه الجزيرة العربية ܩܪܝ ܠܗ، ܐܢ بحرين وعمان ويمن، ܗܠ ܕܐܢܝ ܕܘܟܢ̈ܐ ܚܝܠܘ̈ܬܐ ܕܐܬܘܪ̈ܝܐ ܡܛܝܐ ܗܘܐ. ܩܡܘ؟ ܣܒܒ ܦܘܩܕܢܐ ܕܐܠܗܐ ܩܐ ܡܠܟܐ ܐܬܘܪܝܐ ܝܗܘܐ ܐܡܝܢܐܝܬ expansion. ܗܝܡܢܘܬܐ ܒܐܠܗܐ ܝܚܝܕ ܟܠ ܦܝܫܐ ܦܪܝܣܬܐ ܓܘ ܐܬܪ̈ܘܬܐ ܐܚܪ̈ܢܐ. ܘܒܚܙܝܐ ܝܘܚ ܡܠܟܐ ܕܐܬܘܪ̈ܝܐ ܓܘ ܟܬܝܒܝܬ̈ܐ ܒܐܡܪܐ ܝܢܐ ܩܕ ܐܗܐ ܦܘܩܕܢܐ ܡܘܟܡܠ ܠܗ. ܩܐ ܛܘܦܣܐ، ܡܠܟܐ ܣܪܓܘܢ ܬܪܝܢܐ ܘܡܠܟܐ ܐܫܘܪ ܢܐܨܪ ܦܠ ܬܪܝܢܐ، ܗܘ ܬܘܒ ܠܗ ܒܥܕܢܐ ܕܝܘܢܢ ܢܒܝܐ. ܒܚܙܝܬܘܢ ܓܘ ܟܬܝܒܝܬ̈ܐ ܒܐܡܪܐ ܝܢܐ، ܒܩܪܢ ܩܐ ܕܝܘܟܘܢ، ܬܪܓܡܢ ܠܫܢܐ English. God Ashur will was executed in war. ܒܩܪܢ ܚܕܐ ܓܗܐ ܩܐ ܕܝܘܟܘܢ. God Ashur's will was executed in war. ܡܥܢܝܐ ܪܙܝܐ ܕܐܫܘܪ ܐܠܗܐ ܦܝܫܐ ܝܗܘܐ ܢܘܒܠܐ ܠܩܕܡܐ ܓܘ ܦܠܫܢ. ܐܝܐ ܗܕܟܐ ܨܦܝܬܐ ܒܬ ܚܙܝܬܘܢ ܠܗ ܓܘ ܗܡܙܡܝܬ̈ܐ ܕܟܬܝܒܝܬ̈ܐ ܕܡܠܟܐ ܣܪܓܘܢ ܬܪܝܢܐ ܘܐܫܘܪ ܢܐܨܪ ܦܠ ܬܪܝܢܐ. ܐܘܦ ܙܐ ܒܚܙܝܬܘܢ ܚܕ ܡܪܐ ܐܚܪܢܐ، ܐܡܝܢܐܝܬ، ܐܡܝܢܐܝܬ. ܐܗܐ ܡܪܐ ܚܙܝܬܘܢ ܠܗ ܓܘ ܣܦܪ ܚܝܘܬܐ ܕܐܢܝ ܡܠܟ̈ܐ ܕܐܬܘܪ̈ܝܐ. ܟܕ ܒܐܡܪܐ: The splendor of Ashur, my lord, overwhelmed them. ܝܥܢܝ ܙܗܝܘܬܐ ܕܐܫܘܪ ܐܠܗܐ، ܝܥܢܝ ܐܝܟ ܕܐܡܪܬ ܡܪܝ، ܡܪܢ، ܐܠܗܐ ܐܫܘܪ، ܙܗܝܘܬܐ ܕܝܗ، ܒܐܡܪܐ ܓܠܒ ܠܗ ܥܠ ܠܒܒܐ ܕܝܢ. ܩܐ ܚܕܐ ܓܗܐ ܒܠܫܢܐ ܐܢܓܠܣܢܝܐ، the splendor، splendor ܝܠܗ ܙܗܝܘܬܐ، ܫܘܦܪܐ. The splendor of Ashur, my lord, overwhelmed them. ܐܝܬ ܠܝ ܡܐܡܪܐ ܐܚܪܢܐ ܡܨܢ ܩܪܢܗ، ܕܝܠܗ ܡܠܟܐ ܐܬܘܪܝܐ ܗܡܙܘܡܐ ܒܗܝܪܬܐ ܕܐܠܗܐ ܩܬܗ، ܕܐܟܝ ܦܪܣ ܠܗ، ܡܪܘܚ ܠܗ ܬܚܘܒܐ ܕܡܬܐ ܕܐܫܘܪ ܓܘ ܐܬܪ̈ܘܬܐ ܐܚܪ̈ܢܐ ܒܫܒܒܘܬܐ. ܘܐܬܘܪܝܐ ܡܘ ܥܒܕܝ ܗܘܘ ܩܕܡ ܟܠܗ؟ ܐܝܡܢ ܥܒܪܝ ܗܘܘ ܓܘ ܚܕ ܐܬܪܐ، ܒܚܙܝܬ ܗܘܐ ܡܢܝܢܐ ܓܘܪܐ ܕܒܢܝ̈ ܕܗܘ ܐܬܪܐ ܐܝܡܢ ܝܗܒܝ ܗܘܘ ܠܗܘܢ ܓܘ ܠܒܐ ܕܐܬܪܐ ܕܐܬܘܪ. ܠܐ ܩܛܠܝ ܗܘܘ ܠܗܘܢ، ܠܐ ܕܪܝ ܗܘܘ ܠܗܘܢ ܓܘ ܒܝܬ ܚܘܫܝ̈ܐ. ܩܕܡ ܟܠܗ ܐܝܡܢ ܝܠܦܝ ܗܘܘ ܠܗܘܢ ܙܕܘܥܬܐ ܕܐܠܗܐ. ܐܘܐ ܝܗܘܐ، ܐܘܐ ܦܨܠܬܐ ܩܕܡܝܬܐ ܫܩܠܝ ܗܘܘ ܠܗ. ܙܕܘܥܬܐ ܕܐܠܗܐ، ܙܕܘܥܬܐ ܕܐܫܘܪ ܐܠܗܐ. ܐܝܡܢ ܝܠܦܝ ܗܘܘ ܠܗܘܢ. ܒܬܪ ܗܕܐ، ܝܪܦܝ ܗܘܘ ܠܗܘܢ، ܝܢ ܡܬܝ ܗܘܘ ܠܗܘܢ ܓܘ ܪܚܩܐ ܡܢ ܡܕܝܢܬܐ ܕܝܗ، ܝܗܒܝ ܠܗܘܢ ܐܪܥܐ ܕܙܪܥܘܬܐ، ܝܗܒܝ ܠܗܘܢ ܚܕܟܡܐ ܚܝܘܢ̈ܐ، ܓܡܫܝܬ̈ܐ، ܬܘܪܝܬ̈ܐ، ܥܪ̈ܒܐ، ܩܕ ܚܝܘܬܐ ܘܐܪܥܐ ܕܙܪܥܘܬܐ ܝܗܒܝ ܠܗܘܢ. ܩܕ ܒܕܐܗܐ ܐܘܪܚܐ ܡܦܫܪܝ ܗܘܘ ܠܗܘܢ ܓܘ ܩܘܨܪܬܐ ܕܐܫܘܪܝܘܬܐ. To become Assyrianized. ܒܚܙܝܬ ܡܘܕܝ ܬܚܡܢܬܐ ܨܠܬܐ ܐܒܗ̈ܬܢ ܐܝܬ ܗܘܐ ܠܗܘܢ. ܐܝܢܐ ܐܝܡܢ ܢܘܟܪ̈ܝܐ ܫܩܝܠܐ ܠܗܘܢ ܐܬܪܐ ܕܐܒܗ̈ܬܢ، ܕܝܠܢܝܐ ܕܝܗܘܕܝ̈ܐ ܘܪ̈ܘܡܢܝܐ، ܐܢܝ ܝܗܒ ܠܗܘܢ ܚܕ ܫܟܠܐ ܐܚܪܢܐ ܒܘܬ ܡܠܟ̈ܐ ܕܐܬܘܪ̈ܝܐ. ܡܠܟ̈ܐ ܕܐܬܘܪ̈ܝܐ ܥܒܝܕܐ ܠܗܘܢ ܚܕܟܡܐ ܐܢܫ̈ܐ ܩܛܘܠܐ ܕܐܢܝ vassals ܩܪܝ ܗܘܘ ܠܗܘܢ ܐܢܝ ܢܘܟܪ̈ܝܐ، ܡܠܬܐ ܢܘܟܪܝܐ، ܝܥܢܝ ܐܡܘ̈ܬܐ ܢܘܟܪ̈ܝܐ ܡܝܬܝ ܗܘܘ ܠܗܘܢ ܓܘ ܠܒܐ ܕܐܬܘܪ، ܡܘܕܝ ܙܝܢܐ، ܡܘܕܝ ܡܚܝܬܐ ܡܚܝ ܗܘܘ ܠܗܘܢ، ܓܘ ܡܘܕܝ ܐܗܘܠܬܐ ܝܡܘܪܝ ܗܘܘ ܠܗܘܢ، ܕܐܟܝ ܒܡܥܡܪܐ ܕܐܢܝ ܦܪ̈ܨܘܦܐ ܦܝܫܐ ܗܘܐ ܬܠܝܚܐ ܘܨܠܝܒܐ. ܐܢܝ ܟܠ ܕܘܟܠܐ ܝܗܘܐ. ܟܬܒܐ Olmsted، ܝܗܘܕܝܐ، Chicago Institute، ܫܢܬܐ ܕ1919 ܝܗܘܐ، 1920 ܝܗܘܐ، ܐܝܡܢ ܗܘ ܟܬܒܐ ܚܕ ܚܠܝܡܐ ܝܠܗ، ܝܠܗ ܚܫܝܡܐ ܕܐܣܝܪܝܐ. ܗܘ ܦܠܛܐ ܠܗ ܕܘܓܠܐ ܕܐܢܝ ܟܬܒ̈ܐ ܩܕܡܝ̈ܐ. ܚܙܝܡܘܢ ܡܘܕܝ ܐܘܪܚܐ ܫܦܝܪܬܐ Olmsted ܗܩܘܝܐ ܝܠܗ ܒܘܬ ܥܡܐ ܐܫܘܪܝܐ. ܒܐܡܪܐ ܡܠܟ̈ܐ ܕܐܬܘܪ̈ܝܐ ܝܗܘܘ ܚܕܟܡܐ ܐܢܫ̈ܐ ܗܡܢܢ̈ܐ ܒܐܠܗܐ، ܝܗܘܘ ܚܕܟܡܐ ܦܪ̈ܨܘܦܐ ܕܟܝ ܒܕܠܒܐ، ܫܒܘܩ ܡܢ ܝܘܠܦܢܐ ܕܦܪܣ ܠܗܘܢ ܓܘ ܥܡܐ ܕܝܗ ܘܐܢܝ ܡܠܬ̈ܐ ܐܚܪ̈ܢܐ ܝܢ ܐܡܘ̈ܬܐ ܐܚܪ̈ܢܐ. ܗܠܒܬ ܐܝܬܢ ܫܢܘܙܝܐ، ܚܕܟܡܐ ܡܠܟ̈ܐ ܕܐܬܘܪ̈ܝܐ ܦܠܛ ܠܗܘܢ ܡܢ ܐܘܪܚܐ ܕܐܠܗܘܬܐ. ܐܝܟ ܕܗܘ ܐܫܘܪ ܢܐܨܪ ܦܠ ܬܪܝܢܐ، ܚܙܡܐ ܕܝܢ، ܥܕܢܐ ܕܝܘܢܢ ܗܘܝܐ، ܚܠܛ ܠܗ. ܗܝܡܢܘܬܐ ܒܐܠܗܐ ܐܫܘܪ ܦܝܫܬܐ ܡܘܒܨܪܬܐ، ܗܘ ܒܚܝܐ ܓܘ ܢܡܪܘܕ، ܡܕܝܢܬܐ ܕܢܡܪܘܕ ܘܢܝܢܘܐ ܬܡܐ، ܐܠܗܐ ܫܘܕܪܐ ܗܘܐ ܝܘܢܢ ܗܘܝܐ ܬܡܐ. ܩܕ ܐܚܟܝ ܡܪܥܫ ܗܘܐ ܠܗ. ܝܥܢܝ ܚܕ ܩܡ ܪܘܫܗ ܡܫܫ ܗܘܐ ܠܗ، ܐܡܪ ܝܐ ܒܬ، ܐܠܗܐ ܟܪܝܒܐ ܝܠܗ ܡܢܘܟ، ܚܠܝܛܐ ܝܘܬ. So ܓܘ ܬܫܥܝܬܐ ܕܡܠܟ̈ܐ ܕܐܬܘܪ̈ܝܐ ܐܝܬܢ ܗܘܝܐ ܚܕ، ܬܪܝ، ܬܠܬܐ ܡܠܟ̈ܐ ܦܠܝܛܐ ܝܢܐ ܡܢ ܐܘܪܚܐ ܕܐܠܗܘܬܐ، ܥܒܝܕܐ ܝܢܐ ܪܒܐ ܩܛܠܐ، ܪܒܐ ܙܝܢܐ ܡܘܝܐ ܝܢܐ، ܝܥܢܝ ܦܠܝܛܐ ܝܢܐ ܡܢ ܐܘܪܚܐ ܕܐܢܫܘܬܐ. ܐܝܢܐ ܒܬܪ ܬܘܒܐ ܝܢܐ، ܕܝܪܐ ܝܢܐ. So ܟܠܢܐܝܬ، ܗܡܙܘܡܐ ܒܘܬ Assyrian militarism، ܝܥܢܝ ܓܝܣܝܘܬܐ ܐܫܘܪܝܬܐ. ܒܚܙܝܐ ܡܠܟ̈ܐ ܕܐܬܘܪ̈ܝܐ ܓܘ ܦܠܫܐ ܝܗܘܐ ܬܚܘܬ ܦܘܩܕܢܐ ܕܐܠܗܐ. ܐܫܥܝܐ ܢܒܝܐ ܒܓܢܗ ܡܘܕܘܝܐ ܒܕܐܗܐ. ܒܐܡܪܐ ܐܫܘܪ̈ܝܐ ܦܝܫܐ ܗܘܐ ܫܘܕܪܐ ܒܐܠܗܐ ܩܐ ܬܠܡܬܐ ܕܡܠܬ̈ܐ ܚܢܦ̈ܐ. ܡܥܢܝܐ ܐܫܘܪ̈ܝܐ ܝܗܘܐ ܚܕܟܡܐ ܐܢܫ̈ܐ ܗܡܢܢ̈ܐ ܒܐܠܗܐ. ܐܢܐ ܨܡ ܩܐ ܓܢܘܟܘܢ ܐܠܗܐ ܒܫܕܪ ܗܘܐ ܚܕܐ ܐܘܡܬܐ ܕܝܠܗ ܚܢܦܘܬܐ ܦܪܝܣܬܐ ܓܘܗ ܩܕ ܦܠܫܐ ܡܢ ܚܕ ܡܠܬ ܐܚܪܬܐ ܝܢ ܐܘܡܬܐ ܐܚܪܬܐ ܘܕܝܗܘܐ ܚܢܦܐ. ܠܐ. ܐܫܥܝܐ ܒܐܡܪܐ ܝܠܗ ܐܠܗܐ ܡܘܦܠܚܐ ܠܗ ܐܫܘܪ̈ܝܐ، ܫܕܪ ܗܘܐ ܠܗܘܢ ܕܪܩܘܒܠ ܡܠܬ̈ܐ ܚܢܦ̈ܐ. ܝܗܘܕܝ̈ܐ ܒܗܘ ܙܒܢܐ ܘܟܠ ܙܒܢܐ ܗܘܝܐ ܝܢܐ ܚܕܟܡܐ ܐܢܫ̈ܐ ܚܢܦ̈ܐ. ܡܢ ܩܕܡ ܐܒܪܗܡ ܡܬܝ ܗܘܐ ܠܗ ܫܡܐ ܕܝܗܘܐ ܥܠ ܕܗܘ ܗܝܟܠܐ ܕܝܗ، ܒܬܪ ܗܕܐ ܝܗܘܕܝ̈ܐ، ܐܢܫ̈ܐ ܕܝܗܘܕܝ̈ܐ ܫܩܠ ܠܗܘܢ ܫܡܐ ܕܝܗܘܐ ܥܒܕ ܠܗܘܢ ܐܠܗܐ ܕܓܢܗ. So ܐܬܘܪ̈ܝܐ ܦܝܫܐ ܫܘܕܪܐ ܕܝܗܘܐ ܚܕܟܡܐ ܡܠܬ̈ܐ ܗܡܢܢ̈ܐ ܒܐܠܗܐ. ܣܒܒ ܐܠܗܐ ܝܗܘܐ ܥܡܗ. ܡܠܟ̈ܐ ܕܐܬܘܪ̈ܝܐ ܗܩܘܝܐ ܝܢܐ ܓܘ ܦܠܫܐ، ܒܐܡܪܐ ܡܠܐܟܐ ܕܡܪܝܐ، ܡܠܐܟܐ ܕܐܠܗܐ، ܕܘܠܗ ܟܠܝܐ ܠܕܦܢܢ، ܗܘ ܝܠܗ ܝܗܒܠ ܦܘܩܕܢܐ ܕܐܟܝ ܥܒܪܚ ܓܘ ܕܐܢܐ ܦܠܫܐ. ܐܠܗܐ ܐܡܝܢܐܝܬ ܡܠܟ̈ܐ ܕܐܬܘܪ ܛܠܝܒܐ ܬܠܬܐ ܡܢܕܝܢ̈ܐ. ܩܕܡܝܬ ܟܠܗ ܦܪܣܬܐ ܕܗܝܡܢܘܬܗ، ܬܪܝ ܝܗܒܠܬܐ ܕܐܡܝܢܝܘܬܐ ܩܐ ܡܠܟܘܬܐ ܕܐܠܗܐ ܥܠ ܒܪܝܬܐ. ܡܕ ܐܫܘܪ، ܐܠܗܐ ܡܥܢܝܘܗ. ܡܕ ܐܫܘܪ، ܝܥܢܝ ܡܠܟܘܬܐ ܕܐܠܗܐ ܥܠ ܒܪܝܬܐ. ܩܕ ܝܗܒܠ ܗܘܐ ܡܠܟܐ ܐܬܘܪܝܐ، ܝܗܒܠ ܗܘܐ security، ܐܡܢܝܘܬܐ ܩܐ ܡܕ ܐܫܘܪ. ܬܠܬܐ، ܝܗܘܐ ܚܝܠܢܬܐ ܕeconomy، ܚܘܣܢܐ ܓܘ ܡܕ ܐܫܘܪ. ܦܗܡܢܝܬܘܢ ܕܐܢ ܬܠܬܐ ܡܣܠܐ؟ ܩܕ ܐܠܗܐ، ܐܢܝ ܗܘܐ ܐܢ ܬܠܬܐ ܦܘܩܕܢ̈ܐ ܒܘܫ ܓܘܪ̈ܐ، ܐܠܗܐ ܐܡܝܢܐ ܕܝܗܘܐ ܩܐ ܟܠ ܡܠܟܐ ܐܬܘܪܝܐ. ܘܠܕܐܢܝ ܬܠܬܐ ܢܘܩܙ̈ܐ ܐܝܬܢ ܟܬܝܒܐ ܪܒܐ ܟܬܝܒ̈ܬܐ ܓܘ ܕܐܢܝ ܠܘܚ̈ܐ ܕܛܝܢܐ ܕܐܬܘܪ̈ܝܐ، ܐܢ ܩܪܝܬܘܢ ܠܗܘܢ، ܒܚܙܝܬܘܢ ܐܡܝܢܐܝܬ ܐܢܝ ܡܛܠܒ̈ܐ ܕܐܠܗܐ ܬܢܝܬܐ ܦܝܫܬܐ ܝܠܗ ܥܒܝܕܬܐ ܐܠܗ. ܘܒܥܕܢܐ ܕܪܫ ܢܝܣܢ، ܐܝܡܢ ܡܠܟܐ ܐܬܘܪܝܐ ܬܘܒܐ، ܝܥܒܪܐ ܓܘ ܕܐܗܐ ܗܝܟܠܐ ܕܐܝܫܐ ܓܠܐ، ܓܪܓ ܥܒܕ ܠܗܘܢ ܐܝܣܐ ܓܠܐ، ܐܝܢܐ ܫܡܗ ܕܘܙ ܝܗܘܐ ܐܝܫܐ ܓܠܐ. ܘܓܘ ܗܝܟܠ̈ܐ ܐܚܪ̈ܢܐ ܓܘ ܡܕܝܢܬ̈ܐ ܦܪ̈ܝܫܐ، ܟܠ ܪܫ ܢܝܣܢ ܫܪܝܬܐ ܕܫܢܬܐ ܚܕܬܐ، ܡܠܟܐ ܐܬܘܪܝܐ ܝܥܒܪܐ ܓܘ ܗܝܟܠܐ، ܝܬܘܒܐ، ܘܝܛܠܒܐ ܡܢ ܐܠܗܐ ܚܕܬ ܠܗ ܩܘܠܗ ܡܢ ܡܠܟܐ ܐܬܘܪܝܐ، ܝܗܒܠ ܠܗ ܐܝܡܢ ܕܡܨܝܢܘܬܐ، ܝܥܢܝ ܨܒܝܢܐ ܘܪܙܝܬܐ ܐܠܗܝܐ ܦܝܫܐ ܚܘܕܬܐ، ܐܝܡܢ ܡܠܟܐ ܐܬܘܪܝܐ ܬܘܒܐ، ܛܠܒܐ ܦܘܚܠܐ، ܫܘܩܢܐ ܡܢ ܡܠܟܐ ܐܬܘܪܝܐ، ܩܕ ܐܘܢ ܐܢ ܥܒܝܕܐ ܝܠܗ ܚܠܛܐ، ܝܐ ܐܠܗܐ ܦܚܠ ܠܝ، ܘܗܒܠ ܠܝ ܗܝܪܬܐ ܓܘ ܕܐܗܐ ܫܢܬܐ ܕܒܐܬܝܐ ܝܠܗ. ܩܕ ܡܟܡܠ ܗܘܐ ܠܗܘܢ ܐܢܝ ܬܠܬܐ ܡܛܠܒ̈ܐ ܓܘܪ̈ܐ ܕܐܠܗܐ. ܐܘܐ ܣܒܒ ܐܠܗܐ ܐܚܝܕ ܟܠ، ܟܠ ܐܢܝ ܡܚܘܬ̈ܐ، ܐܢܝ ܡܘܥܢܘܝܬ̈ܐ ܩܪܚ ܠܗܘܢ، ܝܥܢܝ اختراعات، inventions، ܓܘ ܚܩܠܐ ܦܪܝܫܐ ܕܚܝܘܬܐ ܕܥܠܡܐ ܝܗܒܐ ܝܠܗ ܩܐ ܐܫܘܪ̈ܝܐ. ܓܘ ܚܩܠܐ ܕܥܠܡܐ، ܓܘ ܚܩܠܐ ܕܥܨܝܘܬܐ، ܓܘ ܚܩܠܐ ܕܡܟܡܠܬܐ ܕܫܘܠܢܐ، ܓܘ ܚܩܠܐ ܫܘܬܦܝܐ، ܡܪܕܘܬܢܝܐ. ܒܬ ܚܙܝܬܘܢ ܐܢܝ invention ܫܘܪܐ ܠܗܘܢ ܓܘ ܐܪܥܐ ܕܡܕ ܐܫܘܪ. ܦܝܫ ܠܗܘܢ copy ܥܒܝܕܐ ܒܦܪܥܘܢܐ ܕܡܨܪܝܐ. ܣܒܒ ܦܝܫܬܐ ܝܗܘܐ ܚܫܘܒܬܐ ܗܠ ܥܕܢܐ ܕܢܦܘܠܝܘܢ ܒܘܢܦܪܬ، ܩܕ ܡܨܪ ܝܗܘܐ ܐܪܥܐ ܕܪܓܘܫܬܐ ܕܡܪܕܘܬܐ. ܩܕ ܟܠ ܡܢܕܝ ܕܝܠܗ ܒܪܝܐ ܨܦܝܝ ܩܐ ܒܪܢܫܘܬܐ ܦܝܫܐ ܒܪܝܐ ܓܘ ܐܪܥܐ ܕܡܨܪ. ܐܝܡܢ ܢܦܘܠܝܘܢ ܒܘܢܦܪܬ، ܐܡܦܪܛܘܪ ܦܪܢܣܝܐ، ܝܗܘܐ ܓܘ ܕܪܐ ܕ18 ܝܗܘܐ، ܐܝܡܢ ܐܬܐ ܠܗ ܫܩܝܠܐ ܠܗ ܡܨܪ، ܬܡܐ ܚܙܐ ܠܗ ܩܕ ܐܗܐ ܡܢܬܝܬܐ ܕܡܨܪ̈ܝܐ ܦܝܫܬܐ ܝܗܘܐ ܐܬܝܬܐ ܩܐ، ܝܢ ܡܘܝܬܐ ܩܐ ܕܝܗ ܡܢ ܚܕ ܐܪܥܐ ܐܚܪܬܐ. ܓܘܫܩ ܠܗ ܠشمال، جنوب، south، west، east، ܡܕܢܚܐ ܡܥܪܒܐ، ܦܝܫܬܐ ܡܘܙܒܛܬܐ ܩܐ ܕܝܗ ܩܕ ܟܠ ܐܢܝ ܡܢܬܝܬ̈ܐ ܕܡܨܪ̈ܝܐ ܕܝܢܐ ܥܒܝܕܐ ܒܡܬܚܐ ܕܪ ܕܪ ܐܬܝܐ ܝܢܐ ܡܢ ܐܬܪܐ ܕܡܝܣܘܦܘܬܡܝܐ، ܐܬܪܐ ܕܒܝܬ ܢܗܪܝܢ. ܗܝ ܥܕܢܐ ܐܢܐ ܝܠܝܦܐ ܕܢܦܘܠܝܘܢ ܒܘܢܦܪܬ ܝܗܘܐ ܢܘܒܠܐ ܡܢܗ ܪܒܐ ܣܦܪ̈ܐ، ܩܕ ܩܪܝ ܗܘܐ ܠܗ ܐܗܐ civilization ܕܝܗܘܐ ܓܘ ܡܨܪ. ܡܢ ܕܐܗܐ ܥܕܢܐ ܫܘܪܐ ܠܗ ܓܒܐ ܟܬܒܐ ܩܕ ܕܪܓܘܫܬܐ ܕܡܪܕܘܬܐ، ܕܪܓܘܫܬܐ ܕܡܕܝܢܝܘܬܐ ܠܐ ܝܗܘܐ ܡܨܪ، ܝܗܘܐ ܐܬܪܐ ܕܒܝܬ ܢܗܪܝܢ. ܐܝܡܢ ܫܘܪܐ ܠܗ ܒܩܪܝܐ ܐܗܐ ܡܪܕܘܬܐ ܦܝܫܬܐ ܗܘܐ ܢܒܝܥܬܐ ܓܘ ܐܬܪܐ ܕܒܝܬ ܢܗܪܝܢ، ܐܝܢܐ ܚܙܝܐ ܠܗ ܫܪܝܪܘܬܐ ܕܐܢܝ ܡܠܟ̈ܐ ܕܐܬܘܪ̈ܝܐ، ܩܕ ܐܫܘܪ̈ܝܐ ܩܕܡܝ̈ܐ ܠܐ ܝܗܘܘ ܚܕܟܡܐ ܐܢܫ̈ܐ ܚܢܦ̈ܐ، ܝܢ ܙܐ ܩܛܘܠܐ، ܡܝܨܢ̈ܐ ܕܕܡܐ ܕܐܡܘܬ̈ܐ ܒܫܒܒܘܬܐ. ܫܒܘܩ ܡܢ ܝܘܬܪܢܐ، ܫܒܘܩ ܡܢ ܡܕܝܢܝܘܬܐ، ܝܪܬܘܬܐ ܕܝܢܐ ܝܗܒܐ ܩܐ ܕܐܢܝ، ܐܢܝ ܡܠܟ̈ܐ ܕܐܬܘܪ̈ܝܐ ܠܐ ܝܢܐ ܥܒܝܕܐ ܚܕ ܡܢܕܝ ܚܪܒܐ. ܐܝܬ ܗܘܐ ܫܢܘܙܝܐ ܡܘܕܟܪܝ، ܚܕܟܡܐ ܡܠܟ̈ܐ ܕܐܬܘܪ̈ܝܐ ܐܩܠܝܗܝ ܓܪܛܐ ܘܦܠܛܐ ܡܢ ܕܗܝ ܐܘܪܚܐ ܕܐܢܫܘܬܐ، ܥܒܝܕܐ ܝܢܐ ܩܛܠܐ ܕܐܬܝܢܐ. ܚܕ ܡܢܝܗܝ ܝܗܘܐ ܐܫܘܪ ܢܐܨܪ ܦܠ ܬܪܝܢܐ. ܥܕܢܗ ܝܘܢܢ ܗܘܐ ܦܝܫܬܐ ܫܘܕܪܐ ܬܡܐ. ܐܘܐ ܓܘ ܚܕ ܡܢ ܦܠܫ̈ܐ ܕܒܩ ܠܗ 2000 ܝܚܣܝܪ̈ܐ ܓܘ ܕܐܢܝ ܓܒܢ̈ܐ ܛܘܪ̈ܢܐ ܕܐܪܪܛ، ܢܫܛ ܠܗ ܓܠܕܝܗܝ ܘܐܢܝ ܚܝ̈ܐ. ܝܥܢܝ ܓܠܕܐ ܦܓܪܐ ܕܗܘ ܐܢܫܐ، ܐܢܐ ܒܥܝܢ ܪܒܐ ܥܡܘܩܬܐ ܥܒܪ ܓܘ ܕܐܗܐ ܡܣܠܐ. ܐܝܢܐ 2000 ܦܓܪܐ، 1000 ܝܢ 2000 ܝܗܘܐ. ܐܢܝ ܓܝܣܝ̈ܐ ܢܘܟܪ̈ܝܐ ܕܒܝܩܐ ܠܗ ܝܚܣܪ، ܒܬܪ ܕܐܗܐ ܩܕ ܡܙܕܥܝ ܗܘܘ ܠܗܘܢ ܩܕ ܐܢܝ ܫܘܠܢ̈ܐ ܚܕ ܓܗܐ ܠܐ ܥܒܕܝ ܗܘܘ ܠܗ ܕܪܩܘܒܠ ܡܪܐ ܕܐܫܘܪ. ܐܢܝ ܚܝ̈ܐ ܢܫܛ ܠܗ ܓܠܕܐ. ܟܢܬܐ ܐܠܗܐ ܟܪܒ ܠܗ ܡܢ ܐܫܘܪ ܢܐܨܪ ܦܠ. ܐܝ ܦܝܫܬܐ ܟܬܝܒܬܐ ܓܘ ܟܬܒܐ ܕܐܫܥܝܐ ܕܝܠܗ ܒܐܡܪܐ، ܩܕ ܡܠܟܐ ܐܬܘܪܝܐ، ܡܠܟܐ ܕܐܬܘܪ ܪܒܐ ܙܪܘܡ ܓܢܗ، ܫܩܠ ܠܗܘܢ ܫܘܗܪܐ ܒܓܢܗ، ܩܕ ܐܢܝ ܓܠܒܘܝܬ̈ܐ ܕܝܗܘܐ ܥܒܕܐ ܝܗܘܐ ܒܚܝܠܐ ܕܪ̈ܘܫܢܐ، ܩܕ ܐܢܝ ܝܗܘܐ، ܐܢܝ ܓܠܒܘܝܬ̈ܐ ܥܒܕܐ ܒܚܝܠܐ ܕܪ̈ܘܫܢܐ ܕܝܗ. So ܐܠܗܐ ܫܘܕܪܗ ܐܢܝ ܢܒܝ̈ܐ ܬܡܐ ܐܡܪܝ ܗܘܘ ܠܗܘܢ ܩܕ ܝܐܒܐ ܗܝ، ܐܚܢܘܟܘܢ ܐܢܐ ܫܘܠܢ̈ܐ ܡܪܝܬܘܢ، ܐܚܢܘܟܘܢ ܥܒܝܕܝܬܘܢ ܒܪܙܝܐ ܕܓܢܘܟܘܢ ܝܢ ܒܚܝܠܐ ܕܓܢܘܟܘܢ؟ ܠܐ. ܐܢܐ ܗܘܝܢ ܥܡܘܟܘܢ ܩܐ ܕܪܐ ܕܕܪܐ ܕܥܒܪ. ܐܢܐ ܗܘܝܢ ܗܝܪܢܘܟܘܢ. ܩܡܘ ܐܗܐ ܓܠܒܘܬܐ، ܙܟܘܬܐ ܒܫܩܠܐ ܝܬܘܢ، ܥܒܕܐ ܝܬܘܢ ܒܓܢܘܟܘܢ؟ So ܬܠܬܐ ܡܢܕܝܢ̈ܐ ܦܘܩܕܢܐ ܕܐܠܗܐ ܝܗܘܐ ܩܐ ܡܠܟܐ ܐܬܘܪܝܐ. Theology، ܦܪܣܬܐ ܕܗܝܡܢܘܬܐ ܕܐܠܗܐ ܓܘ ܟܠܗ ܐܪ̈ܥܬܐ. ܬܪܝ، ܝܗܒܠܬܐ ܕܐܡܝܢܝܘܬܐ ܩܐ ܡܬܐ ܕܐܫܘܪ، ܣܒܒ ܡܬܐ ܕܐܫܘܪ ܝܗܘܐ ܡܠܟܘܬܐ ܕܐܠܗܐ ܠܕܐܗܐ ܦܠܝܛܐ ܠܒܪܝܬܐ. ܬܠܬܐ، ܚܝܠܢܝܬܘܢ ܠܗ ܗܝܪܬܐ ܩܐ ܥܡܐ ܕܝܠܗ ܒܚܝܐ ܬܚܘܬ ܡܫܬܐܠܢ̈ܐ ܕܝܘܟܘܢ، ܝܥܢܝ economy. ܠܐ ܫܒܩܝܬܘܢ ܠܗܘܢ ܟܦܝܢ̈ܐ، ܠܐ ܫܒܩܝܬܘܢ ܠܗܘܢ ܨܗܝ̈ܐ. ܝܥܢܝ ܡܛܠܒܬܐ ܕܚܕ ܟܠܦܬ ܦܝܫܐ ܡܘܟܡܠܬܐ ܩܐ ܕܝܢ، ܝܥܢܝ ܟܠ ܟܠܢ ܚܘܨܢ̈ܐ ܝܢ economy ܕܡܬܐ ܕܐܫܘܪ ܗܡܫܐ ܫܘܩܝ ܠܗ ܠܚܕ ܕܪܓܐ ܠܐ، ܕܠܬ ܪܒܐ ܕܠܐ، ܠܐܟܐ ܓܘ ܐܡܪܝܟܐ، ܐܢܐ ܬܠܬ ܫܢ̈ܐ ܦܠܓܐ ܕܥܒܪ. ܩܪܢܘܟܘܢ ܚܕ ܡܪܐ ܐܚܪܢܐ ܕܚܙܝܐ ܝܘܚ ܐܡܝܢܐܝܬ ܓܘ ܟܬܝܒ̈ܬܐ ܕܐܬܘܪ̈ܝܐ، ܕܐܡܪܐ ܝܠܗ God Ashur gave the task of unifying the world under his advice. ܐܝܐ ܐܡܝܪܐ ܝܠܗ ܩܐ ܕܝܘܟܘܢ ܒܚܪܬܐ ܐܚܪܬܐ، ܩܕ ܐܠܗܐ ܐܫܘܪ ܝܗܒܠ ܠܗ ܩܐ ܡܠܟܐ ܕܐܬܘܪ̈ܝܐ ܚܕ ܫܘܠܐ ܩܕ ܚܝܕܝ ܗܘܐ، ܝܢ ܡܝܬܝ ܗܘܐ ܚܕ ܚܘܝܕܐ ܓܘ ܟܠܗ ܕܘܢܝܐ ܬܚܘܬ ܡܗܕܝܢܘܬܗ. ܚܒܪܐ ܐܚܪܢܐ، ܩܕ ܦܘܩܕܢܐ ܕܐܠܗܐ ܩܐ ܡܠܟܐ ܕܐܬܘܪ̈ܝܐ ܐܡܝܢܐܝܬ ܗܘܝܐ ܝܠܗ، ܝܥܢܝ ܗܡܫܐ. ܚܒܪܐ ܕܐܡܝܢܐܝܬ ܡܥܢܝܐ ܗܡܫܐ. ܗܘܝܐ ܝܠܗ ܩܕ ܡܠܟܐ ܕܐܬܘܪ̈ܝܐ ܓܪܒ ܗܘܐ ܡܝܬܝ ܗܘܐ ܚܕ ܚܘܝܕܐ ܓܘ ܟܠܗ ܕܘܢܝܐ، ܓܘ ܟܠܗ ܡܠܬ̈ܐ، ܘܐܗܐ ܚܘܝܕܐ ܗܘܐ ܬܚܘܬ ܡܗܕܝܢܘܬܐ ܕܐܠܗܐ ܒܓܢܗ. So ܡܠܟܐ ܕܐܬܘܪ̈ܝܐ ܡܘ ܥܒܕ ܠܗܘܢ؟ ܡܘܟܡܠ ܠܗܘܢ ܦܘܩܕܢܐ ܕܐܠܗܐ، fulfill God's order. ܬܪܝ، ܝܗܒܠ ܠܗܘܢ ܐܡܝܢܝܘܬܐ ܩܐ ܕܗܘ system، ܩܐ ܕܗܘ ܬܠܡܕܐ ܦܘܠܝܛܝܩܝܐ ܕܦܐܫ ܗܘܐ ܢܘܒܠܐ ܠܩܕܡܐ ܓܘ ܡܬܐ ܕܐܫܘܪ، ܘܬܠܬܐ ܝܗܘܐ ܚܘܨܢܐ ܕܡܪܡܝ ܗܘܐ ܠܚܕ ܕܪܓܐ ܥܠܝܐ. ܘܐܗܐ ܝܗܘܐ ܣܒܒ ܐܡܝܢܐܝܬ ܥܡܐ ܐܬܘܪܝܐ ܓܫܩ ܗܘܐ ܠܡܠܟܐ ܐܬܘܪܝܐ ܐܝܟ ܝܠܗ ܒܪܘܢܐ ܕܐܠܗܐ، Son of God. ܘܟܡܐ ܡܢ ܡܩܠܐ، Assyriologist ܣܝܡܘܢ ܦܪܦܘܠܐ ܟܬܒ ܠܗ ܚܘܬ ܕܐܗܐ ܫܘܡܗܐ، Son of God. ܝܥܢܝ ܡܠܟܐ ܐܬܘܪܝܐ ܦܝܫܐ ܚܘܫܒܢܐ ܒܪܘܢܐ ܕܐܠܗܐ. ܡܘܕܟܪܝ ܩܐ ܕܝܘܟܘܢ، ܣܪܓܘܢ ܬܪܝܢܐ ܘܐܫܘܪ ܢܐܨܪ ܦܠ ܬܪܝܢܐ ܘܐܫܘܪ ܒܢܝ ܦܠ ܘܡܠܟ̈ܐ ܐܚܪ̈ܢܐ، ܡܘܒܘܕ ܒܣܝܡܘܬܐ ܗܡܙܘܡܐ ܝܢܐ ܝܢ ܒܟܬܒܐ ܝܢܐ ܒܘܬ ܐܠܗܐ ܐܫܘܪ ܕܐܟܝ ܐܝܬ ܗܘܐ ܠܗ ܝܗܒܠܬܐ ܫܩܠܬܐ ܡܢܗ. ܕܝܢܐ ܐܡܪܐ ܓܘ ܕܗܘ ܡܐܡܪܐ ܕܩܪܝ ܠܝ ܩܐ ܕܝܘܟܘܢ، ܐܠܗܐ ܐܫܘܪ، ܪܙܝܐ ܕܐܠܗܐ ܐܫܘܪ ܦܝܫܐ ܗܘܐ ܡܘܟܡܠܐ ܓܘ ܦܠܫܐ، ܝܢ ܡܛܠܒܐ ܕܐܫܘܪ ܐܠܗܐ ܦܝܫܐ ܗܘܐ ܡܘܟܡܠܐ ܓܘ ܚܩܠܐ ܕܦܠܫܐ. ܒܬܪ ܕܐܡܪܐ ܝܢܐ ܙܗܝܘܬܐ، ܝܥܢܝ ܫܘܦܪܐ ܕܡܪܐ ܕܝܢ، my Lord، ܡܪܐ ܓܠܒ ܠܗ ܥܠ ܕܫܡܢ̈ܐ. ܝܥܢܝ ܗܘ ܫܘܦܪܐ، ܗܝ ܙܗܝܘܬܐ ܕܐܫܘܪ ܐܠܗܐ، ܐܝ ܒܘܫ ܥܒܕ ܠܗ ܟܪ، ܓܠܒ ܠܗ ܥܠ ܐܢܐ ܒܥܠܕܒܒ̈ܐ ܕܡܬܐ ܕܐܫܘܪ. System ܬܘܠܡܕܐ ܕܓܝܣܐ ܕܐܬܘܪ̈ܝܐ ܗܕܟܐ ܦܝܫܐ ܝܗܘܐ ܡܘܪܝܙܐ، ܐܘܦ ܐܝܐ ܒܗܝܪܬܐ ܕܐܠܗܐ، ܩܕ ܐܝܡܢ ܓܝܣܐ ܕܐܬܘܪ̈ܝܐ ܥܒܪܐ ܗܘܐ ܓܘ ܚܩܠܐ ܕܦܠܫܐ، ܠܝܬ ܗܘܐ ܫܟܘܬܐ ܩܕ ܐܢܝ ܒܬ ܗܘܝ ܓܠܒܢ̈ܐ. ܘܗܠ ܥܕܢܐ ܕܬܓܠܬ ܦܝܠܣܪ ܬܠܝܬܝܐ، ܬܓܠܬ ܦܝܠܣܪ ܬܠܝܬܝܐ ܕܠܝ ܫܘܠܛܢܐ ܡܢ ܩܕܡ ܫܠܡܢܣܪ ܚܡܝܫܝܐ. ܒܬܪ ܫܠܡܢܣܪ ܚܡܝܫܝܐ ܐܬܐ ܠܗ ܣܪܓܘܢ ܬܪܝܢܐ. So، ܚܘܫ ܚܕܟܡܐ ܠܒܬܪܐ، ܓܘ ܬܫܥܝܬܐ، ܣܪܓܘܢ ܬܪܝܢܐ، ܡܢ ܩܕܡ ܕܗܘܐ ܫܠܡܢܣܪ ܚܡܝܫܝܐ، ܡܢ ܩܕܡ ܡܢ ܗܘܐ ܬܓܠܬ ܬܠܝܬܝܐ. ܣܪܓܘܢ ܬܪܝܢܐ ܝܗܘܐ ܒܪܘܢܐ ܕܬܓܠܬ ܦܝܠܣܪ ܬܠܝܬܝܐ. ܝܗܘܐ ܥܒܕ ܠܗ ܫܘܠܛܢܐ ܡܢ ܩܕܡ ܫܠܡܢܣܪ ܚܡܝܫܝܐ، ܒܬܪ ܕܐ ܣܪܓܘܢ ܐܬܐ ܠܗ ܫܩܝܠܐ ܠܗ ܡܫܬܐܠܢܘܬܐ ܕܡܬܐ ܕܐܫܘܪ ܡܢ ܐܝܕܬܐ ܕܚܕ ܡܢ ܒܢܘܢ̈ܐ ܕܫܠܡܢܣܪ ܚܡܝܫܝܐ. ܝܥܢܝ ܫܡܫ، ܫܠܡܢܣܪ ܚܡܝܫܝܐ ܝܗܘܐ. ܬܓܠܬ ܦܝܠܣܪ ܬܠܝܬܝܐ، ܗܠ ܐܝ ܥܕܢܐ ܬܓܠܬ ܦܝܠܣܪ ܬܠܝܬܝܐ. ܓܝܣܐ ܐܬܘܪܝܬܐ ܟܠ ܦܠܫܐ ܦܠܫܐ ܠܗ ܥܕܢܐ ܕܩܝܛܐ، ܝܪܚܐ ܕܩܝܛܐ. ܐܕܝܐ ܩܘܪܒܐ ܥܕܢܐ ܥܒܪܚ ܓܘ ܚܡܐ ܕܩܝܛܐ ܠܐܟܐ ܓܘ ܐܡܪܝܟܐ. 21 ܒܝܪܚܐ ܕܚܙܝܪܢ، 21st of June، ܐܚܢܢ ܥܒܪܚ ܓܘ ܚܡܐ ܕܩܝܛܐ ܠܐܟܐ. ܐܡܝܢܐܝܬ ܐܝܡܢ ܦܠܫܐ ܒܘܫ ܓܘܪܐ، غالبܘܬܐ ܕܐܬܘܪ̈ܝܐ ܕܥܒܕܝ ܗܘܘ ܠܗ، ܓܝܣܐ ܕܐܬܘܪ̈ܝܐ ܥܒܕܐ ܝܗܘܐ ܓܘ ܕܐܢܐ ܬܠܬܐ ܝܪ̈ܚܐ ܕܩܝܛܐ. ܐܝܡܢ ܬܓܠܬ-ܦܝܠܣܪ ܬܠܝܬܝܐ ܐܬܐ ܠܗ، ܚܙܐ ܠܗ ܩܕ ܬܚܘܒܐ ܕܡܬܐ ܕܐܫܘܪ ܦܝܫܐ ܝܢܐ ܡܘܪܘܚܐ ܓܘ ܐܬܪ̈ܘܬܐ ܪܒܐ ܦܪ̈ܝܫܐ، ܪܒܐ ܟܬܘܢ ܝܠܗ ܩܕ ܡܙܒܛܢܬܐ ܕܐܢܐ ܐܬܪ̈ܘܬܐ، ܒܪܐ ܠܗ ܩܐ ܓܢܗ ܚܕ standing army. ܚܕ army ܝܗܘܐ ܓܘ ܐܝܬܘܬܐ 12 ܝܪ̈ܚܐ ܓܘ ܫܢܬܐ. ܣܒܒ ܕܥܒܪ، ܟܠ ܐܝܡܢ ܐܩܡܐ ܕܩܝܛܐ ܫܪܝ ܗܘܐ، ܫܕܪܝ ܗܘܐ ܒܪܓܘܢܩܐ ܐܬܘܪܝܐ، ܫܕܪܝ ܗܘܐ ܚܕ ܛܒܐ ܡܠܟܐ ܕܐܬܘܪ̈ܝܐ ܓܘ ܟܠ ܡܕܝܢܬ̈ܐ، ܒܘܩܝ ܡܚܝ ܗܘܐ، ܙܘܪ̈ܢܬܐ ܡܚܝ ܗܘܐ، ܐܬܐ ܠܗ ܥܕܢܐ ܩܕ ܓܝܣܐ ܕܐܬܘܪ̈ܝܐ ܓܡܥ ܠܚܕܕܐ، ܘܐܢܝ ܓܘܢܩ̈ܐ ܕܐܬܘܪ̈ܝܐ ܡܢ ܓܒܢ̈ܐ ܦܪ̈ܝܫܐ ܐܬܝ ܗܘܘ ܓܘ ܚܕܟܡܐ ܡܕܝܢܬ̈ܐ ܡܚ ܢܡܪܘܕ ܝܗܘܐ military capital ܕܡܬܐ ܕܐܫܘܪ ܘܡܕܝܢܬ̈ܐ ܐܚܪ̈ܢܐ، ܓܡܥܝ ܗܘܘ ܬܡܐ، ܝܗܒܝ ܗܘܘ ܠܗܘܢ ܬܘܠܡܕܐ، ܚܕܬܝ ܗܘܘ ܠܗܘܢ ܬܘܠܡܕܐ ܓܝܣܐ ܩܐ ܕܝܗ، ܗܕܪܝ ܗܘܘ ܠܗ ܓܢܗ، ܩܕ ܓܘ ܕܐܢܝ ܬܠܬܐ ܝܪ̈ܚܐ ܕܩܝܛܐ، ܐܢ ܥܕܢܬ̈ܐ ܐܝܬ ܗܘܐ ܒܥܠܕܒܒ̈ܐ، ܝܗܒܠ ܗܘܐ ܡܪܐ ܕܪܝܫܐ ܩܐ ܡܠܟܐ ܐܬܘܪܝܐ، ܓܘ ܕܐܢܝ ܬܠܬܐ ܝܪ̈ܚܐ ܐܙܠܝ ܗܘܘ ܛܪܦܝ ܗܘܘ ܠܗܘܢ، ܡܚܝ ܗܘܘ ܠܗܘܢ ܐܢܝ ܒܥܠܕܒܒ̈ܐ. ܡܢ ܩܕܡ ܬܓܠܬ-ܦܝܠܣܪ، ܟܠ ܐܢܝ ܦܠܫ̈ܐ ܕܐܬܘܪ̈ܝܐ ܕܥܒܝܪܐ ܝܢܐ ܓܗܐ ܒܚܙܝܬܘܢ ܩܘܡܐ ܝܢܐ ܒܝܪܚܐ ܕܬܡܘܙ، ܝܪܚܐ ܕܐܒ، ܝܪܚܐ ܕܐܝܠܘܠ. ܓܘ ܕܐܢܝ ܬܠܬܐ ܝܪ̈ܚܐ. ܐܝܢܐ ܟܕ ܬܚܘܒܐ ܕܡܬܐ ܕܐܫܘܪ ܦܝܫܐ ܗܘܐ ܚܕܟܡܐ ܡܘܪܘܚܐ، ܥܕܢܐ ܕܬܓܠܬ-ܦܝܠܣܪ ܬܠܝܬܝܐ، ܐܬܐ ܠܗ ܡܫܘܬܐܣ ܠܗ ܚܕ standing army ܒܩܪܝܐ ܝܢܐ. ܝܢ ܚܕ ܓܝܣܐ ܬܘܠܡܕܬܐ ܕܝܠܗ ܓܘ ܐܗܘܠ، ܗܙܪ ܩܐ ܦܠܫܐ 12 ܝܪ̈ܚܐ ܓܘ ܫܢܬܐ. ܠܐ ܐܚܟܝ ܐܗܐ ܦܨܠܐ ܫܩܝܠܐ ܠܗ، ܐܝܢܐ ܐܗܐ ܓܝܣܐ ܕܐܟܝ ܓܒܢܐ ܠܗ ܒܙܝܢ̈ܐ ܦܪ̈ܝܫܐ. ܐܝܐ ܟܠܗ ܥܒܝܕܐ ܠܗ ܬܚܘܬ ܡܗܕܝܢܘܬܐ ܕܐܫܘܪ ܐܠܗܐ. ܘܗܕܟܐ ܬܓܠܬ-ܦܝܠܣܪ ܦܘܠܝܐ ܠܗ ܓܝܣܐ ܕܐܬܘܪ̈ܝܐ ܠܬܓܡ̈ܐ ܦܪ̈ܝܫܐ. ܐܝ standing army ܐܝܩܪܝ ܗܘܘ ܠܗ ܒܠܫܢܐ ܐܬܘܪܝܐ ܩܕܡܝܐ، ܐܝܩܪܝ ܗܘܘ ܠܗ ܟܣܪ ܫܪܘܬܝ. ܟܣܪ ܫܪܘܬܝ. ܟܣܪ ܫܪܘܬܝ. ܝܥܢܝ ܡܐ ܝܗܒܠ ܠܗ ܡܥܢܝܐ ܩܕ ܚܕ ܓܝܣܐ ܝܠܗ ܗܙܪ ܡܘܪܝܙܬܐ ܓܢܗ ܩܐ ܦܠܫܐ ܒܟܠ ܥܕܢܐ، ܓܘ ܕܐܢܝ 12 ܝܪ̈ܚܐ. ܐܝܬ ܗܘܐ ܠܗܘܢ ܚܕ ܣܗܡܐ ܐܚܪܢܐ ܕܓܝܣܐ، ܐܢܝ ܝܗܘܘ ܐܢܝ secret agents، ܕܝܢܐ ܡܪܙܒܢ̈ܐ ܕܕܘܢܠܕ ܬܪܡܦ، ܐܢܝ ܢܛܪܝ ܠܗ ܒܝܬܐ ܚܘܪܐ. ܩܐ ܕܐܢܝ ܚܕ ܫܡܐ ܦܝܫ ܠܗ ܝܗܒܐ، ܩܘܪܒܬܝ ܫܫܦܝ. ܩܘܪܒܬܝ ܫܫܦܝ. ܡܘܕܝ ܡܥܢܝܐ؟ ܩܘܪܒܬܝ ܝܢ ܩܘܪܒܝ، ܠܐ ܝܠܗ؟ ܫܫܦܝ ܝܢ ܫܦܫܘܦܐ ܝܢܐ ܡܪܙܒܢ̈ܐ. ܚܙܝܬ ܠܗܘܢ ܐܝܡܢ ܕܘܢܠܕ ܬܪܡܦ ܒܪܚܫܐ ܝܠܗ ܓܘ ܚܕ ܕܘܟܬܐ، ܐܢܝ security service، secret service ܝܢܐ ܡܪܙܒܢ̈ܐ. ܫܦܫܘܦܐ ܝܢܐ ܡܪܙܒܢ̈ܐ. ܠܐ ܝܢܐ ܚܕ ܘܬܪܝ ܘ10، ܒ100 ܝܢܐ. ܘܐܝܟܐ ܕܐܙܠ president ܐܡܪܝܟܐ ܚܕ ܬܪܝ ܬܠܬܐ ܝܘܡܢ̈ܐ ܡܢ ܩܕܡ ܥܕܢܐ، ܐܢܝ secret service ܝܐܙܠܝ ܠܕܗܝ ܡܕܝܢܬܐ، ܠܕܗܝ ܦܢܝܬܐ، ܗܕܪܝ ܠܗ ܐܗܐ ܬܦܩܬܐ ܕpresident ܐܡܪܝܟܐ ܒܕܗܝ ܕܘܟܐ. ܟܐ ܣܚܣܝ ܓܫܩܝ ܒܢܝܢ̈ܐ، ܚܙܝ ܡܘܕܝ ܕܘܟܢ̈ܐ ܗܣܢܝܐ ܝܢܐ، ܩܕ ܐܢܝ ܩܛܘܠܐ ܩܐ ܛܘܦܣܐ assassinate ܥܒܕܝ ܠܗ president، ܐܢ ܒܪܚܫܐ ܓܘ ܚܕ ܥܠܘܠܐ ܚܙܐ ܠܗܘܢ ܪܒܐ ܦܢܓܪ̈ܐ، ܝܗܒܝ ܦܘܩܕܢܐ ܩܕ ܐܢܝ ܦܢܓܪ̈ܐ ܓܪܓ ܗܘܝ ܕܒܝܪ̈ܐ، ܐܢܝ ܬܪ̈ܥܢܐ ܕܐܢܝ ܒܢܝܢ̈ܐ ܗܘܝ ܕܒܝܪ̈ܐ، ܝܥܢܝ ܟܐ ܫܩܠܝ ܦܨܘܠܝܬܐ ܐܡܢܝܘܬܐ ܡܢ ܩܕܡ president ܐܡܪܝܟܐ ܡܛܐ ܠܕܗܝ ܕܘܟܐ. Secret Service، ܐܗܐ ܝܠܗ ܘܓܒܘܬܐ. ܐܫܘܪ̈ܝܐ ܕܐܝܬ ܗܘܐ ܠܗܘܢ Secret Service، ܩܘܪܒܬܝ ܫܫܦܝ، ܐܢܝ ܝܗܘܘ bodyguards ܕܡܠܟܐ ܐܬܘܪܝܐ. ܩܘܪܒܬܝ ܫܫܦܝ، ܝܥܢܝ ܩܘܪܒܐ ܕܡܠܟܐ ܝܗܘܐ ܫܦܫܘܦܐ. ܗܕܟܐ ܝܠܗ ܬܪܓܡܬܐ، ܠܐ ܩܘܪܒܬܝ ܫܫܦܝ، ܕܐܟܝ ܕܘܟܘܢ ܬܪܓܡ ܠܗ ܩܐ ܕܝܝ. ܐܝܬ ܗܘܐ ܠܗܘܢ ܚܕ ܬܚܡܐ ܐܚܪܢܐ ܕܓܝܣܐ، ܐܝ ܩܪܝ ܗܘܐ ܠܗ ܣܒ ܫܪܝ. ܣܒ ܫܪܝ ܝܗܘܐ ܓܝܣܐ ܕܦܝܫܬܐ ܗܘܐ ܡܘܝܬܐ ܠܐܝܕܘܬܐ ܡܢ ܕܐܢܝ ܐܡܘܬ̈ܐ ܐܚܪ̈ܢܐ. ܕܝܗܘܐ ܐܢܝ ܐܬܪ̈ܘܬܐ ܐܚܪ̈ܢܐ ܒܫܒܒܘܬܐ ܕܡܬܐ ܕܐܫܘܪ، ܕܐܬܘܪ̈ܝܐ ܕܒܩܝ ܗܘܘ ܠܗ ܝܚܣܪ، ܐܢܝ vassals ܝܩܪܝ ܠܗܘܢ ܒܠܫܢܐ ܐܢܓܠܣܢܝܐ vassals nations، ܐܢܝ ܕܒܩܝ ܗܘܘ ܠܗܘܢ ܐܝܟ refugees. ܐܗܐ ܣܒ ܫܪܝ ܝܗܘܐ ܟܠܗ ܡܢ ܕܐܢܝ ܓܘܢܩ̈ܐ ܕܐܢܝ ܡܠܬ̈ܐ ܐܚܪ̈ܢܐ ܕܝܗܘܐ ܡܘܬܝܐ ܓܘ ܐܬܪܐ ܕܐܬܘܪ، ܡܘܦܫܪܐ ܓܘ ܕܐܗܐ ܩܘܨܪܬܐ ܕܐܫܘܪܝܘܬܐ. ܘܐܢܝ ܡܢܝܢܐ ܪܒܐ ܝܗܘܐ. ܒܚܙܝܬ ܗܘܐ ܓܘܝܗܝ ܝܗܘܕܝ̈ܐ، ܒܚܙܝܬ ܗܘܐ ܓܘܝܗܝ ܡܕܝ̈ܐ، ܒܬ ܚܙܝܬ ܗܘܐ ܓܘܝܗܝ ܒܢܝ̈ ܐܘܪܪܛܘ، ܒܚܙܝܬ ܗܘܐ ܓܘܝܗܝ ܥܪ̈ܒܝܐ ܡܢ ܬܝܡܢ ܕܡܝܬܝ ܗܘܘ ܠܗܘܢ، ܟܠܝܗܝ ܚܠܠܝ ܗܘܘ ܠܗ ܡܘܚܐ، ܕܡܘܕܝ ܗܘܐ ܙܕܘܥܬܐ ܕܐܫܘܪ ܐܠܗܐ ܓܘ ܠܒܝܗܝ ܝܢ ܓܘ ܡܘܚܝܗܝ. ܒܬܪ ܕܐܝܡܢ ܕفضل ܬܡܐ ܐܝܟ ܒܪܬܫܢܝܐ ܓܘ ܥܝܪܩ، ܡܘܬܝܐ ܠܗ ܝܬܘܬܐ Assyrian levies، Kurds levies، Arab levies، ܡܢ ܥܪܒܐ ܬܘܪܨ ܠܗܘܢ levies، ܡܢ ܩܘܪܕܝܐ ܬܘܪܨ ܠܗܘܢ levies، ܡܢ ܐܬܘܪܝܐ ܬܘܪܨ ܠܗܘܢ levies. ܐܝܢܐ ܐܢܝ ܡܫܠܡܢ̈ܐ ܡܢ ܥܪܒܝܐ ܩܘܪܕܝܐ، ܓܘ ܕܐܢܝ ܝܪ̈ܚܐ ܩܕܡܝ̈ܐ، ܕܫܕܫܐ ܡܘܬܒܐ ܠܗ ܓܘ ܦܘܡܗ ܘܥܪܩ ܠܗ، ܕܙܪ ܥܒܝܕܐ ܠܗܘܢ ܐܗܐ ܓܝܣܐ ܕܠܘܝ. ܦܝܫ ܠܗܘܢ ܐܚܟܝ ܐܫܘܪܝܐ، ܬܚܘܬ ܢܛܘܪܘܬܐ ܕBritish forces ܬܡܐ ܓܘ ܥܝܪܩ. ܐܗܐ ܡܢܕܝ ܐܫܘܪܝܐ ܥܒܕܝ ܗܘܘ ܠܗ. ܐܢܝ ܣܒܒ ܫܪܝ. ܐܘܐ ܩܘܫܘܢ ܓܒܠܬ ܗܘܐ ܐܬܘܪܝܐ. ܐܬܘܪܝܐ، ܐܢܝ ܓܘܢܩ̈ܐ ܕܐܬܘܪܝܐ ܓܘ ܕܐܗܐ ܓܝܣܐ ܕܐܬܘܪܝܐ standing army ܟܣܪ ܫܪܘܬܝ. ܘܓܘ ܕܐܗܐ ܣܗܡܐ ܐܚܪܢܐ ܩܘܪܒܬܝ ܫܫܦܝ. ܚܒܪܐ ܪܒܐ ܫܦܝܪܐ ܣܘܕܢܐ. ܘܬܓܠܬ ܦܝܠܣܪ ܡܘܬܝ ܠܗ ܚܕ system، ܚܕ ܬܘܠܡܕܐ، ܩܕ ܕܐܟܝ ܓܝܣܐ ܕܐܬܘܪܝܐ ܥܒܪܐ ܓܘ ܦܠܫܐ. ܐܝܡܢ ܦܠܫܐ ܨܕܪܐ ܒܨܕܪܐ. ܒܗܝ ܥܕܢܐ ܠܝܬ ܗܘܐ ܠܗܘܢ ܨܪܘܚ̈ܐ، ܐܢܝ rockets، ܠܝܬ ܗܘܐ ܠܗܘܢ ܛܘܦܣ̈ܐ، ܠܝܬ ܗܘܐ ܠܗܘܢ ܗܕܟܐ ܙܝܢܐ. ܐܝܢܐ ܒܟܠ ܦܠܫܐ ܝܠܗ ܐܪܥܢܝܐ، infantry. So ܡܘܬܝ ܠܗ ܚܕ system ܩܐ ܕܝܗ، ܩܕ ܐܝܡܢ ܓܝܣܐ ܕܐܬܘܪܝܐ ܝܠܗ ܨܕܪܐ ܒܨܕܪܐ ܦܠܫܐ ܡܢ ܒܠܕܒܒ̈ܐ، ܗܘ ܡܢܕܝ ܩܕܡܝܐ ܕܐܙܠ ܗܘܐ ܩܕܡܐ ܩܕܡ ܓܝܣܐ ܕܐܬܘܪܝܐ ܝܗܘܐ ܐܢܝ standard، ܐܢܝ flags، ܒܝܕܓ̈ܐ. ܘܗܝ ܩܕܡܝܬܐ ܓܘܗ ܝܗܘܐ ܡܢܕܪܫ ܦܫܛܢܐ ܨܦܝ ܠܕܐܗܐ ܩܪܨܐ ܕܐܫܘܪ. ܐܗܐ ܩܪܨܐ ܕܐܫܘܪ ܝܗܘܐ ܠܒܝܕܓ ܐܬܐ ܕܐܘܡܬܢ، ܝܗܘܐ ܐܝ ܗܘܐ ܗܝ ܐܬܐ ܩܕܡܝܬܐ ܕܐܙܠܐ ܓܘ ܚܠܐ. ܒܬܪ ܡܢܗ ܝܗܘܐ ܐܬܐ ܦܪܝܫܐ، ܕܐܢܝ ܬܓܡ̈ܐ ܦܪܝܫܐ ܕܓܝܣܐ ܕܐܬܘܪܝܐ. ܐܝܬ ܗܘܐ ܠܗܘܢ infantry، ܝܢ ܓܝܣܐ ܪܓܠܝܬܐ ܠܐܩܠܐ ܝܐܙܠ ܗܘܐ، ܐܝܬ ܗܘܐ ܠܗܘܢ ܓܝܣܐ ܠܥܓܠܝܬ̈ܐ، ܐܢܝ ܦܝܛܘܢ̈ܐ، ܟܠܣܟ̈ܐ، ܐܝܬ ܗܘܐ ܠܗܘܢ ܕܪܝܢܐ ܕܪܘܡܓܐ، ܐܝܬ ܗܘܐ ܠܗܘܢ ܕܪܝܢܐ ܕܓܝܪܐ ܘܩܫܬܐ، ܐܝܬ ܗܘܐ ܠܗܘܢ ܙܘܦܢܟܐ ܕܕܪܝ ܗܘܘ، ܙܘܦܢܟܐ ܕܪܝ ܗܘܘ، ܐܝܬ ܗܘܐ ܠܗܘܢ ܓܫܘܫ̈ܐ، ܡܢ ܩܕܡ ܥܕܢܐ ܟܐ ܫܕܪܝ ܗܘܘ ܠܗܘܢ ܐܢܝ ܓܫܘܫ̈ܐ ܓܘ ܕܐܢܝ ܦܢܝܬ̈ܐ ܕܐܪܥܬܐ ܕܕܫܡܢ̈ܐ ܩܕ ܚܙܝ ܗܘܘ what's going on. ܐܢܝ ܓܫܘܫ̈ܐ ܟܐ ܦܪܚܝ ܗܘܘ ܠܪ̈ܘܫܢܐ ܕܐܢܝ ܢܫܪ̈ܐ ܓܘܪ̈ܐ. ܚܕ ܬܪܝ ܓܝܣܝ̈ܐ ܐܬܘܪ̈ܝܐ ܡܬܝ ܗܘܘ ܠܗ ܓܘ ܚܕܐ ܩܠܬܐ، ܗܝ ܩܠܬܐ ܝܣܪܝ ܗܘܘ ܠܗ ܒܪܘܫܢܐ ܕܢܫܪ̈ܐ. ܢܫܪܐ ܕܗܝܓܗ ܠܐ ܝܗܘܐ ܡܚܕܢ ܢܫܪܐ ܕܗܕܝܐ ܡܝܬܐ ܡܢ ܟܦܢܐ. ܢܫܪܐ ܕܗܝ ܥܕܢܐ ܝܗܘܐ ܓܘܪܐ ܓܪܘܣܐ، ܪܒܐ ܚܝܠܢܐ ܝܗܘܐ، ܐܝܟ ܚܝܠܐ ܕܐܫܘܪܝܐ. ܗܝ ܩܠܬܐ ܡܬܝ ܗܘܘ ܓܘܗ ܚܕ ܝܢ ܬܪܝ ܦܪ̈ܨܘܦܐ، ܗܝ ܩܠܬܐ ܝܣܪܝ ܗܘܘ ܠܗ ܠܩܕܠܐ ܕܗܘ ܢܫܪܐ ܘܪܘܫܢܗ، ܘܐܢ ܬܪܝ ܓܝܣ̈ܐ ܐܬܘܪ̈ܝܐ ܕܒܩܝ ܗܘܘ ܚܕ ܪܘܡܓܐ، ܪܫܗ ܒܣܪܐ ܝܢ ܡܐܟܘܠܝܬ̈ܐ ܐܚܪ̈ܢܐ، ܟܠ ܕܘܟܐ ܕܗܘ ܓܝܣܐ ܐܬܘܪܝܐ ܡܬܝ ܗܘܐ ܠܗ ܩܡ ܦܘܡܐ ܕܢܫܪܐ. ܐܝܟܐ ܕܡܓܘܓ ܗܘܐ ܠܕܐܗܐ ܓܒܐ، ܢܫܪܐ ܦܪܚ ܗܘܐ ܠܕܐܗܐ ܓܒܐ. ܡܨܠܝ ܗܘܐ ܠܗ ܐܠܬܘ، ܒܨܠܝ ܗܘܐ ܐܠܬܘ. ܝܥܢܝ ܒܕܐܗܐ direction ܝܐܙܠܝ ܗܘܘ. ܐܝܟ ܕܐܝܡܢ ܝܬܒܬ ܠܣܘܣܐ ܕܝܗ، ܗܘ ܠܓܡܐ ܕܣܘܣܐ ܕܝܠܗ، ܗܘ ܚܘܠܐ ܕܕܒܝܩ ܒܐܝܕܘܟ، ܠܓܡܐ ܕܣܘܣܐ ܩܪܚ ܠܗ. ܐܢ ܗܘ ܠܓܡܐ ܥܒܕܬ ܠܗ ܗܕܟܐ ܒܚܙܝ ܣܘܣܐ ܒܪܚܬ ܠܕܐܗܐ ܓܒܐ. ܐܢ ܥܒܕܬ ܠܗ ܗܕܟܐ ܒܪܚܬ. ܐܢ ܡܕܥܪܬ ܠܗ ܠܒܬܪܐ ܣܘܣܐ ܒܕܥܪ ܠܒܬܪܐ. ܐܢ ܡܚܐ ܕܪܦܣܐ ܥܠ ܦܓܪܐ ܕܝܗ، ܕܐܙܠ ܠܩܕܡܐ. ܣܘܣܘܬ̈ܐ ܗܘܢܢ̈ܐ ܝܢܐ. ܡܚܐ ܗܘܢܐ ܕܢܫܪܐ ܕܐܬܘܪܝܐ. ܣܒܒ ܣܘܣܐ ܕܝܢ ܝܬܒܬ ܥܠܗ، ܠܐ ܡܨܝܬ ܝܬܒܬ ܥܠܗ، ܠܐ ܫܢܢܬ ܠܗ ܩܕܡܝܬܐ. ܒܬܪ ܕܗܘ ܠܓܡܐ ܕܝܢܐ ܡܘܬܒܐ ܥܠ ܦܘܙܗ ܘܚܘܠܐ ܕܒܝܩܬ ܒܐܝܕܘܟ، ܚܙܝܬ ܐܢ ܥܒܕ ܠܘܟ ܗܕܟܐ ܚܘܠܐ ܣܘܣܐ ܒܪܚܬ ܠܣܡܠܐ. ܐܢ ܥܒܕ ܠܘܟ ܗܘ ܚܘܠܐ ܗܕܟܐ ܒܪܚܬ ܠܝܡܝܢܐ. ܘܐܢ ܓܪܫ ܠܘܟ ܗܘ ܚܘܠܐ ܒܚܙܝ ܣܘܣܐ ܒܕܥܪ ܠܒܬܪܐ. ܐܝܡܢ ܒܥܝܬ ܐܙܠܬ ܠܩܕܡܐ، ܬܪܘܢ ܕܐܩܠܬܘܟ ܡܚܐ ܕܪܦܣܐ ܥܠ ܦܓܪܗ، ܚܙܝܬ ܚܪܛ ܠܗ. ܟܡܐ ܕܡܚܬ ܐܩܠܐ ܥܠ ܣܘܣܐ ܒܦܓܪܗ، ܬܪܘܢ ܕܓܒܢ̈ܐ ܒܘܫ ܩܘܚ ܒܕܪܚܬ. ܐܢܐ ܣܘܣܘܬ̈ܐ ܕܝܗ ܝܠܝܦܐ ܝܢܐ ܐܢܐ ܥܕܬܐ ܡܢ ܐܒܗ̈ܬܐ ܩܕܡܝ̈ܐ ܐܘܦ ܐܢܝ. So ܡܪܐ ܕܚܒܪܝ ܝܠܗ ܩܕ ܐܘܦ ܙܐ ܐܫܘܪ̈ܝܐ ܡܦܠܚܝ ܗܘܘ ܐܗܐ ܡܣܠܐ ܕܓܫܘܫܘܬܐ. ܒܡܦܪܩܬܐ ܕܕܡܢ ܐܢܐ ܫܪܝܘܪ̈ܐ، ܐܝ ܡܐܟܠܝ ܗܘܘ ܠܗ ܨܦܝܝ ܡܐܟܘܠܬܐ. ܚܕܟܡܐ ܡܢܝܗܝ ܡܢ ܩܕܡ ܡܦܠܚܝ ܗܘܘ ܠܗ، ܐܝܡܢ ܟܦܢܝ ܗܘܘ ܠܗܘܢ. ܩܕ ܟܦܢܝ ܗܘܘ، ܗܝ ܥܕܢܐ ܒܘܫ ܫܘܠܐ ܒܬ ܡܟܡܠܝ ܗܘܘ ܠܗ. ܚܕ ܝܢ ܬܪܝ ܦܪ̈ܨܘܦܐ ܡܬܝ ܗܘܘ ܠܗ ܓܘ ܕܐܗܐ ܩܠܬܐ، ܨܝܪܝ ܗܘܘ ܠܗ ܒܩܕܠܗ ܘܪܘܫܢܗ ܘܚܝܠܢܐ. ܐܢ ܗܝ ܡܐܟܘܠܬܐ ܕܝܢܐ ܕܒܝܩܐ ܒܚܕ ܪܘܡܚܐ، ܒܚܕ ܩܝܣܐ ܩܡ ܦܘܡܐ ܕܗܘ، ܐܢ ܡܣܩܝ ܗܘܘ ܠܗ ܠܥܠ ܡܥܢܝ ܦܪܘܚ. ܐܢ ܡܟܦܝ ܗܘܘ ܠܗ، ܣܒܒ ܢܫܪܐ ܐܡܝܢܐܝܬ ܒܥܝܢ ܦܪܘܙ ܘܡܛܠ ܕܗܝ ܡܐܟܘܠܬܐ ܐܟܠ ܠܗ، ܣܒܒ ܡܝܬܐ ܝܠܗ ܒܟܦܢܗ. ܐܢ ܡܓܘܝܐ ܠܕܐܗܐ ܓܒܐ ܚܙܝܬܘܢ ܢܫܪܐ ܝܗܘܐ. ܝܥܢܝ ܒܕܐܗܐ ܐܘܪܚܐ، ܒܕܐܗܐ ܡܨܥܝܐ، ܚܙܝܙܝ ܗܘܢܐ. ܐܬܘܪ̈ܝܐ ܡܦܪܩܝ ܐܢܐ ܓܫܘܫ̈ܐ. ܡܢ ܩܕܡ ܫܪܐ ܒܦܠܫܐ ܐܢܐ ܓܫܘܫ̈ܐ ܫܕܪܝ ܗܘܘ ܠܗܘܢ، ܚܙܝ what's going on behind the line. ܘܐܢܐ ܬܓܡ̈ܐ ܦܪ̈ܝܫܐ ܕܓܝܣܐ ܕܐܬܘܪ̈ܝܐ ܒܚܙܝܬܘܢ ܠܗܘܢ، ܐܢܐ standards، ܐܢܐ ܒܝܕܓ̈ܐ. ܒܬܪ ܒܝܕܓ̈ܐ ܐܬܝ ܗܘܘ ܟܗܢ̈ܐ. ܟܗܢ̈ܐ ܨܠܘܝ ܨܠܘܬܐ، ܐܡܝܢܐܝܬ. ܨܠܝ ܨܠܘܬܐ ܩܐ ܐܫܘܪ ܐܠܗܐ، ܕܗܘܐ ܡܢܬܝܢܐ ܓܝܣܐ ܕܐܬܘܪ̈ܝܐ ܥܒܪ ܠܗ ܓܘ ܕܐܗܐ ܦܠܫܐ. ܒܬܪ ܟܗܢ̈ܐ ܐܬܘܪ̈ܝܐ ܒܬ ܐܬܝܐ ܗܘܐ ܟܠܣܟܐ ܕܡܠܟܐ، ܥܓܠܬܐ ܕܡܠܟܐ. ܘܬܪܝ ܥܓܠܝܬ̈ܐ ܐܚܪ̈ܢܐ، ܐܢܝ ܬܪܝ ܬܪܬܢ̈ܐ، ܬܪܝ field marshals. ܡܠܟܐ ܐܬܘܪܝܐ ܐܡܝܢܐܝܬ ܗܘܝܐ ܠܗ ܬܪܝ ܬܪܬܢ̈ܐ، ܐܝ ܩܪܝ ܗܘܐ ܬܪܬܢܐ ܕܣܡܠܐ، ܬܪܬܢܐ ܕܝܡܝܢܐ. ܐܢܝ field marshal، ܝܥܢܝ ܐܢܝ ܪܒ ܚܝܠܐ، generals ܒܘܫ ܓܘܪ̈ܐ ܓܘ ܓܝܣܐ ܕܐܬܘܪ̈ܝܐ ܩܪܝ ܗܘܐ ܬܪܬܢ. ܒܬܪ ܥܓܠܬܐ ܕܡܠܟܐ ܘܐܢܝ ܬܪܝ ܬܪܬܢ̈ܐ، ܒܬ ܐܬܝ ܗܘܘ ܐܢܝ ܓܝܣܐ ܕܬܓܡ̈ܐ ܦܪ̈ܝܫܐ ܕܓܝܣܐ ܕܐܬܘܪ̈ܝܐ. ܐܢܝ ܓܝܣܐ ܕܥܓܠܝܬ̈ܐ ܝܢ ܦܝܛܘܢ̈ܐ، ܐܢܝ ܝܗܘܐ ܐܢ ܚܪܝܐ ܠܝܡܝܢܐ ܠܣܡܠܐ، ܩܕ ܡܚܝ ܗܘܐ ܚܠܘܦܐ ܡܪܙܒܢܐ ܕܐܢܝ ܦܠܫ̈ܐ ܕܢܘܟܪܝܐ. ܒܦܠܓܐ ܒܬܪ ܡܠܟܐ، ܐܝܬ ܗܘܐ ܐܢܝ ܓܝܣܐ ܪܓܠܝܐ، ܕܐܙܠܝ ܠܦܩܠܐ، ܒܐܝܕܐ ܕܒܝܩܐ ܪܘܡܓܬܐ، ܙܘܒܢܟܐ، ܣܝܦܐ، ܟܠ ܡܢܕܝ ܕܢܒܐ، ܚܘܛܪܐ، ܟܘܦܪܐ، ܟܠ ܡܢܕܝ ܕܒܝܩܐ ܗܘܐ ܠܗ ܒܐܝܕܐ. ܐܝܬ ܗܘܐ ܠܗܘܢ ܬܓܡ̈ܐ ܐܚܪ̈ܢܐ ܦܪ̈ܝܫܐ. ܐܝܬ ܗܘܐ ܠܗܘܢ ܓܝܣܐ ܪܓܠܝܬܐ، ܝܢ ܠܐܪܥܐ، ܓܝܣܐ ܬܘܬܐ ܥܠ ܣܘܣܘ̈ܬܐ، ܓܝܣܐ ܬܘܬܐ ܓܘ ܥܓܠܝܬ̈ܐ. ܝܥܢܝ ܒܕܐܗܐ ܐܘܪܚܐ ܓܝܣܐ ܬܓܠܬ ܦܝܠܣܪ ܐܗܐ system ܐܬܐ ܠܗ، ܬܓܠܬ ܦܝܠܣܪ ܬܠܝܬܝܐ. ܐܗܐ system ܐܬܐ ܠܗ ܩܐ ܓܝܣܐ ܕܐܬܘܪ̈ܝܐ. ܘܒܗܝܪܬܐ ܕܐܠܗܐ ܒܚܙܝܬܘܢ ܐܡܝܢܐܝܬ ܓܝܣܐ ܕܐܬܘܪ̈ܝܐ ܗܘܝܬܐ ܝܠܗ ܡܢܬܝܢܬܐ. ܓܘ ܟܠ ܦܠܫܐ ܕܝܢܐ ܥܒܝܪܐ ܗܘܝܬܐ ܝܠܗ ܡܢܬܝܢܬܐ. ܫܡܢ̈ܐ ܕܬܠܬܐ ܬܪ̈ܬܢܐ ܕܐܬܘܪ̈ܝܐ ܕܝܢܐ ܩܪܝܐ ܓܘ ܬܫܥܝܬܐ، ܚܕ ܡܢܗ ܫܡܗ ܝܗܘܐ ܕܝܢ ܐܫܘܪ. ܡܐܟ ܡܘܫܐ ܕܝܢ، ܕܐܝܣܪܐܝܠ ܡܘܫܐ ܕܝܢ، ܐܘ ܐܕܝܢ ܫܡܗ ܝܗܘܐ ܕܝܢ ܐܫܘܪ. ܚܕ ܐܚܪܢܐ ܐܝܬ ܗܘܐ ܠܗ ܫܡܗ ܫܡܫ ܐܠܘ، ܬܪܬܢ ܫܡܫ ܐܠܘ. ܐܘ ܬܠܬܐ ܝܗܘܐ ܣܢ ܐܟ ܐܫܘܪ. ܣܢ ܐܟ ܐܫܘܪ. ܣܢ ܩܐ ܣܗܪܐ ܩܪܝ ܗܘܐ ܣܢ. ܐܝܢܐ ܬܢ ܣܢ ܐܟ ܐܫܘܪ، ܝܥܢܝ ܒܗܪܐ ܝܠܗ ܐܚܘܢܐ ܕܐܠܗܐ. ܐܗܐ ܬܪܓܡܬܐ ܕܝܠܗ، ܗܐ. ܣܢ ܝܗܘܐ ܫܡܐ ܕܣܗܪܐ ܩܪܝ ܗܘܐ ܠܗ ܣܢ، ܝܥܢܝ ܒܗܪܐ. ܐܟ، ܝܥܢܝ ܐܚܝ، ܐܚܘܢܐ. ܐܚܢܢ ܗܕܝܐ ܕܝ ܡܦܠܚܐ ܠܗ ܐܚܝ، ܐܚܘܢܐ. ܐܫܘܪ ܝܗܘܐ ܐܠܗܐ. ܝܥܢܝ ܒܗܪܐ ܝܠܗ ܐܚܘܢܐ ܕܐܠܗܐ. ܬܠܬܐ ܬܪ̈ܬܢܐ. ܠܐ ܡܢܫܝܬ ܠܗܘܢ ܫܡܢ̈ܐ. ܕܝܢ ܐܫܘܪ، ܫܡܫ ܐܠܘ، ܘܣܢ ܐܟ ܐܫܘܪ. ܚܕ ܡܢܕܝ ܙܥܘܪܐ ܐܚܪܢܐ ܓܘ ܕܐܢܐ historical notes ܕܝܢ ܒܩܪܝܐ ܩܐ ܕܝܘܟܘܢ ܝܗܘܐ ܒܕܐܢܐ ܐܢܘܢܩܝ̈ܐ. ܐܢܐ ܐܢܘܢܩܝ̈ܐ ܓܘ ܣܦܪܝܘܬܐ ܕܐܘܡܬܢ ܗܘܝܐ ܠܗ ܫܡܢ̈ܐ ܦܪ̈ܝܫܐ. ܓܘ ܬܫܥܝܬܐ ܐܬܘܪܝܐ ܩܪܝܐ ܝܢܐ ܐܢܐ ܐܢܘܢܩܝ̈ܐ، ܐܢܐ ܣܝܡܐ ܕܒܢܝܐ، ܨܠܝܐ ܝܢܐ ܡܢ ܠܥܠ، ܩܪܝ ܗܘܘ ܠܗ ܒܢܘܢ̈ܐ ܕܐܠܗܐ، ܨܠܝܐ ܝܢܐ ܠܐܪܥܐ ܓܘ ܐܬܪܐ ܕܒܝܬ ܢܗܪܝܢ. ܘܡܥܢܝܐ ܕܐܢܘܢܩܝ ܝܗܘܐ those who from heaven descended to earth. ܝܢ those who from heaven to earth came. ܝܢ ܐܢܝ ܦܪ̈ܨܘܦܐ، ܐܢܝ ܐܢܘܢܩܝ̈ܐ ܕܝܢܐ ܨܠܝܐ ܡܢ ܫܡܝܐ، ܐܬܝܐ ܝܢܐ ܨܠܝܐ ܠܕܐܗܐ ܦܠܝܛܐ ܕܐܪܥܐ. ܓܘ ܟܬܝܒ̈ܬܐ ܐܒܗ̈ܬܐ ܡܚܙܝܬܘܢ ܚܕ ܚܕ ܓܗܐ ܒܩܪܝܐ ܝܢܐ ܩܐ ܕܝܗ ܐܢܘܢܩܝ، ܐܢܘܢܘ ܒܩܪܝܐ ܝܢܐ. ܐܢܘܢܘ. ܟܕ ܐܒܗ̈ܬܢ ܝܕܥܝ ܗܘܘ ܠܗ ܒܐܝܬܘܬܐ ܕܐܗܐ ܦܠܝܛܐ ܕܢܒܝܪܘ، ܐܗܐ missing planet، ܕܝܠܗ ܬܠܝܩܐ ܒܪܢܫܘܬܐ، ܠܐ ܝܠܗ ܚܙܝܬܘܢ ܐܢܐ ܐܠܦ̈ܐ ܫܢ̈ܐ. ܢܒܝܪܘ، ܕܐܡܪܝ ܢܒܝܪܘ ܝܠܗ ܗܘ ܦܠܝܛܐ ܕܐܠܗܐ ܒܝܬܗ ܬܡܐ ܝܠܗ. ܐܗܐ ܢܒܝܪܘ ܐܝܬܠܗ ܐܪܒܥܐ ܚܡܫܐ ܣܪ̈ܐ ܡܪܙܒܢ̈ܐ ܒܪܚܫܐ ܝܢܐ ܡܢܗ. ܝܢ ܒܚܕܪܢܐ ܡܪܙܒܢ̈ܐ ܕܐܗܐ ܢܒܝܪܘ. ܢܒܝܪܘ، ܐܢܐ scientists ܝܐܡܪܝ، ܓܘܪܘܬܐ ܕܝܗ ܝܠܗ ܬܠܬܐ ܬܩ̈ܐ ܡܐܟ ܓܘܪܘܬܐ ܕܐܪܥܐ ܕܝܢ. ܬܠܬܐ ܬܩ̈ܐ ܓܘܪܐ ܝܠܗ ܒܓܫܡܗ. ܘܐܢܐ ܚܡܫܐ ܗܠ ܫܒܥܐ ܣܪ̈ܐ ܕܝܢܐ ܒܚܕܪܐ ܡܪܙܒܢ̈ܗ، ܐܢܝ ܕܓܘ ܐܝܬܘܬܐ ܝܢܐ. So ܐܝܡܢ ܢܒܝܪܘ ܐܬܐ ܠܕܐܗܐ ܦܠܝܛܐ ܕܝܢ، ܟܠ 3600 ܫܢ̈ܐ، ܫܢ̈ܐ ܕܒܪܢܫܐ. ܣܒܒ ܦܝܫܬܐ ܝܠܗ ܐܡܝܪܬܐ 1000 ܫܢ̈ܐ ܕܒܪܢܫܐ ܝܢܐ ܚܕ ܝܘܡܐ ܕܐܠܗܐ. ܝܥܢܝ ܡܢ ܥܕܢܐ ܕܐܬܘܪ̈ܝܐ ܟܬܒܬܐ ܒܪܝܐ ܠܗܘܢ، ܠܫܢܐ ܐܬܘܪܝܐ ܕܡܘܠܠ ܠܗܘܢ، ܟܬܒ ܠܗܘܢ، ܝܗܘܐ 3600 ܫܢ̈ܐ ܡܢ ܩܕܡ ܡܫܝܚܐ. 3000 ܬܡܐ، 2000 ܐܢܐ ܕܝܢ، 5000 ܫܢ̈ܐ ܠܐ ܝܠܗ؟ ܡܥܢܝܐ ܩܐ ܐܠܗܐ ܐܢܐ 5000 ܫܢ̈ܐ ܗܘܐ ܝܢܐ ܚܡܫܐ ܝܘܡܢ̈ܐ. ܩܐ ܐܠܗܐ ܝܢܐ ܚܡܫܐ ܝܘܡܢ̈ܐ ܐܚܟܝ. 5000 ܫܢ̈ܐ ܕܒܪܢܫܐ ܝܢܐ ܚܡܫܐ ܝܘܡܢ̈ܐ ܕܐܠܗܐ. ܐܝܐ ܝܠܗ ܓܘ ܟܬܒܐ ܩܕܝܫܐ، ܚܘܫܘܢ ܩܪܝܡܘܢ ܠܗ. ܥܕܢܐ ܕܐܠܗܐ ܕܝܠܗ ܡܘܬܒܐ، ܥܕܢܐ ܕܝܗ ܕܝܠܗ ܡܘܬܒܐ. ܗܘ ܡܢܕܝ ܐܚܪܢܐ ܐܠܗܐ ܡܘܬܒ ܠܗ ܩܐ ܒܪܢܫܐ، ܐܡܝܪܗ ܒܪܢܫܐ ܒܬ ܚܝܐ ܠܐ ܙܘܕܐ ܡܢ 120 ܫܢ̈ܐ. ܐܝܐ ܝܠܗ ܓܘ ܟܬܒܐ ܩܕܝܫܐ. ܗܠܒܬ ܦܛܪܝܪܟܐ ܕܝܢܐ ܐܬܝܐ ܡܢ ܩܕܡ ܡܢܢ ܡܐܟ ܐܕܡ ܘܢܘܚ ܘܐܒܪܗܡ ܘܠܡܕܐ، ܐܢܝ ܫܢ̈ܐ ܕܚܝܘܬܐ ܟܠ ܡܢܝܗܝ ܚܝܐ ܝܢܐ ܩܐ 900 ܫܢ̈ܐ، 800 ܫܢ̈ܐ ܚܝܐ ܝܢܐ. ܐܝܢܐ ܩܐ ܒܪܢܫܐ ܡܘܬܒ ܠܗ ܚܕ حد ܠܫܢ̈ܐ ܕܚܝܘܬܗ. ܩܕ ܒܪܢܫܐ، ܒܪܢܫܐ. ܐܢܫܐ ܝܗܘܐ ܠܐ ܡܝܘܬܐ. ܒܪܢܫܐ ܝܠܗ ܡܝܘܬܐ. ܩܐ ܒܪܢܫܐ ܡܝܘܬܐ ܡܘܬܒ ܠܗ ܐܠܗܐ 120 ܫܢ̈ܐ ܠܐ ܙܘܕܐ. ܫܡܥܝܬܘܢ ܚܕ ܐܢܫܐ ܠܦܬܐ ܕܐܪܥܐ ܒܡܬܚܐ ܕܕܘܪ ܕܘܪ ܚܝܐ ܝܠܗ ܙܘܕܐ ܡܢ 120 ܫܢ̈ܐ؟ ܐܝܬܢ ܟܬܬ̈ܐ ܚܕ ܬܪܝ ܬܠܬܐ ܕܫܡܝܗܝ ܓܘ ܬܫܥܝܬܐ ܟܬܝܒܐ ܝܢܐ. ܐܝܢܐ ܠܐ ܙܘܕܐ ܡܢ 121، 120 ܠܐ ܚܙܬ ܚܕ ܒܪܢܫܐ ܠܦܬܐ ܕܕܘܢܝܐ ܒܡܬܚܐ ܕܕܘܪ ܕܘܪ ܚܝܐ ܝܠܗ ܙܘܕܐ ܡܢ 121 ܫܢ̈ܐ. ܝܥܢܝ ܡܢ 122 ܫܢ̈ܐ. So ܫܢ̈ܐ ܕܐܠܗܐ، ܟܠ 1000 ܫܢ̈ܐ ܕܒܪܢܫܐ ܝܢܐ ܚܕ ܝܘܡܐ ܩܐ ܐܠܗܐ. ܐܢܐ ܐܢܢܩܝܐ، ܐܝܟ ܒܝܠ ܪܫ ܝܫܘܥ ܒܪܘܣܘܣ ܗܩܘܝܐ ܝܠܗ، ܒܐܡܪܐ ܝܠܗ ܐܢܐ ܐܢܢܩܝܐ ܨܠܐ ܠܗܘܢ ܓܘ ܐܬܪܐ ܕܒܝܬ ܢܗܪܝܢ 453 ܫܢ̈ܐ ܡܢ ܩܕܡ ܕܗܝ ܥܕܢܐ ܕܒܪܘܣܘܣ ܒܚܝܐ ܒܝܠ ܪܫ ܝܫܘܥ. ܕܝܗܘܐ ܓܘ ܕܪܐ ܕܐܪܒܥܐ ܡܢ ܩܕܡ ܡܫܝܚܐ ܕܐܢܐ ܓܪ̈ܝܟܝܐ ܬܦܩ ܠܗܘܢ ܒܒܪܘܣܘܣ. So 453,000 ܫܢ̈ܐ، ܘܝܢܐ 450 ܝܘܡܢ̈ܐ ܩܐ ܐܠܗܐ. Imagine. 453,000 ܫܢ̈ܐ ܩܐ ܐܠܗܐ ܘܝܢܐ 453 ܝܘܡܢ̈ܐ. ܝܢ ܚܕ ܫܢܬܐ ܘܪܒܝܥܐ ܝܠܗ ܕܫܢܬܐ ܩܐ ܕܝܢ ܐܚܢܢ ܐܬܘܪ̈ܝܐ. So ܠܐ ܓܚܫܐ ܚܝܠܘܟܘܢ ܐܝܡܢ ܒܚܙܝܐ ܝܬܘܢ ܐܠܗܐ ܟܡܐ ܫܢ̈ܐ ܓܘ ܐܝܬܘܬܐ ܝܠܗ، ܐܢܐ ܫܘܠܢ̈ܐ ܕܝܠܗ ܥܒܝܕܐ. ܡܐ ܕܐܚܢܢ ܐܬܘܪ̈ܝܐ ܐܡܪܚ ܐܠܗܐ ܗܐ ܡܢ ܫܘܪܝܐ ܘܗܠ ܚܘܬܡܐ ܝܠܗ ܐܠܦ ܘܬܘ. ܐܗܐ ܐܠܦ ܘܬܘ ܓܫܩܐ ܝܠܗ ܒܐܠܦ̈ܐ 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 ܫܢ̈ܐ. ܐܦܢ ܓܘ ܐܘܪܝܬܐ ܦܝܫܬܐ ܝܠܗ ܟܬܝܒܬܐ ܩܕ ܐܗܐ ܦܠܝܛܐ ܕܝܢ ܐܠܗܐ ܒܪܝܐ ܠܗ ܟܡܐ، 4000 ܫܢ̈ܐ ܡܢ ܩܕܡ ܡܫܝܚܐ. ܡܘܫܐ ܢܒܝܐ ܟܬܝܒܐ ܝܠܗ ܐܝܐ. ܐܝܢܐ ܐܝܬܢ ܫܟܘܬܐ ܓܘ ܕܐܗܐ ܡܣܠܐ. ܕܐܗܐ ܝܘܠܦܢܐ ܚܕܬܐ ܕܝܠܗ ܓܘ ܥܠܡܐ ܒܪܝܐ ܪܒܐ ܫܢ̈ܐ. So ܗܡܙܡܬܢ ܝܗܘܐ ܒܕܐܢܐ ܐܢܢܩܝ̈ܐ ܘܫܢ̈ܐ ܕܚܝܘܬܐ ܠܐܪܥܐ ܘܡܘ ܫܢ̈ܐ ܨܠܝܐ ܝܢܐ ܠܐܬܪܐ ܒܝܬ ܢܗܪܝܢ. ܐܒܗ̈ܬܢ ܩܪܝܐ ܝܢܐ ܐܢܢܩܝ̈ܐ ܝܢ ܐܢܘܢܘ، ܝܢ ܙܐ ܚܕܟܡܐ ܟܬܝܒ̈ܬܐ ܚܙܝܬ ܠܗ ܒܩܪܝܐ ܝܢܐ ܚܒܘܪ̈ܝܐ. ܦܠܝܛܘܢ ܠܝ. ܚܒܘܪ̈ܝܐ، ܚܒܘܪ̈ܝܐ ܝܢܐ ܢܒܝܪܘ. ܠܐ ܚܒܘܪ̈ܝܐ، ܢܒܘܪ̈ܝܐ ܩܪܝ ܗܘܘ ܠܗܘܢ، ܢܒܘܪ̈ܝܐ، ܝܢ ܨܠܝܐ ܝܢܐ ܡܢ ܦܠܝܛܐ ܕܢܒܝܪܘ، ܐܢܐ ܐܢܘܢܟܝܣ، ܐܢܢܩܝ̈ܐ، ܕܝܗܘܐ ܒܪܘܢܐ ܕܐܠܗܐ. ܐܢܐ ܗܘܩܝ ܠܝ ܩܐ ܕܝܘܟܘܢ ܚܕ ܗܩܝܬ ܪܒܐ ܒܐܠܦ̈ܐ ܕܒܪܢܫܘܬܐ ܕܝ ܡܝܬܐ، ܩܐ ܚܕܟܡܐ ܣܥܬ̈ܐ ܒܬܪ ܕܝ ܪܫܐ ܠܐ ܝܠܗ. ܐܢܐ ܚܕ ܡܢ ܚܘܪ̈ܙܐ ܕܝܘܡ ܕܪܘܬܐ ܘܡܘܚܙܐ ܠܝ ܩܐ ܕܝܘܟܘܢ، ܕܝܘܢ ܗܩܘܝܐ ܡܢ ܚܕ ܟܬܒܐ ܦܝܫܐ ܝܠܗ ܟܬܝܒܐ ܡܢ ܚܕ ܕܐܢܝ ܫܢ̈ܐ ܐܚܪ̈ܝܐ، ܕܝܢܐ ܥܒܝܕܐ ܬܦܩܝ̈ܬܐ ܡܢ ܐܠܦ̈ܐ ܕܐܠܦ̈ܐ ܕܦܪ̈ܨܘܦܐ، ܕܝܢܐ ܡܝ̈ܬܐ short dead ܒܩܪܝܐ ܝܢܐ، ܝܢ ܡܝ̈ܬܐ ܝܢܐ ܩܐ ܚܕܟܡܐ دقيقة، ܚܕܟܡܐ ܣܥܬ̈ܐ ܢܓܣܬܢ ܪܝܫܐ ܝܢܐ ܡܢ ܡܘܬܐ. So ܗܕܝܐ ܟܐ ܐܡܪܝ ܩܕ ܐܢ ܚܕ ܒܪܢܫܐ ܡܝܬܐ ܝܠܗ، ܓܪܓ ܐܢܐ Undertaker ܠܐ ܗܘܝ ܡܐ ܥܒܣ ܡܘܣܠܐ ܠܒܠ ܢܒܠܝ ܠܗ corner office ܬܡܐ، ܐܘ ܝܘܡܐ ܬܪܝ ܛܡܪܝ ܠܗ. At least ܓܪܓ ܫܒܩܝ ܠܗ ܚܕ ܬܪܝ ܬܠܬܐ ܝܘܡܢ̈ܐ ܬܡܐ. ܠܐ ܡܬܝ ܠܗ ܓܘ freezer. ܡܬܝ ܠܗ ܬܡܐ ܦܓܪܐ ܓܠܝܐ. ܣܒܒ ܐܝܬܢ ܡܘܡܟܢܘܬܐ، ܐܘܦ ܐܢ ܗܘܝܐ ܚܕ ܓܘ 100، ܐܝܬܢ ܡܘܡܟܢܘܬܐ ܗܘ ܒܪܢܫܐ ܪܐܫ. ܣܒܒ ܒܠܟܐ ܠܒܗ ܟܠܝܐ ܝܠܗ، ܐܝܢܐ ܡܘܚܗ ܠܐ ܝܠܗ ܟܠܝܐ. ܒܪܢܫܐ ܟܠܢܐܝܬ ܟܐ ܡܢܝܚ، ܐܝܡܢ ܐܢܐ wavelength، electrical wavelength ܓܘ ܡܘܚܗ ܟܠܝ. ܐܝܬܢ ܪܒܐ ܐܢܫ̈ܐ ܒܚܙܝܬ ܠܗܘܢ ܡܝܬܐ ܝܢܐ، ܫܝܬ ܡܝܬܐ ܝܢܐ. ܐܝܢܐ ܡܢ ܒܬܪ ܚܕܟܡܐ دقيقة، ܝܢ ܒܚܕ ܣܥܬ، 2 ܣܥܬ، ܚܕܟܡܐ ܡܢܝܗܝ ܫܩܠܬܐ ܝܠܗ 20 ܣܥܬ̈ܐ، ܪܝܫܐ ܝܢܐ. ܡܐܟ ܕܐܢܐ ܗܩܬ ܝܘܢ ܗܩܘܝܐ ܩܐ ܕܝܘܟܘܢ. ܐܢ ܢܘܢ̈ܐ ܢܝܒܘܪ̈ܝܐ، ܚܕܟܡܐ ܫܡܐ ܟܐ ܩܪܝ ܗܘܘ ܠܗ ܐܠܘܠܘ، ܡܒܝܘܢܐ ܐܢ ܢܝܒܘܪ̈ܝܐ، ܝܢ ܐܢ ܢܩܝ̈ܐ ܐܝܬ ܗܘܐ ܠܗܘܢ ܬܓܡ̈ܐ ܦܪ̈ܝܫܐ ܓܘܗ. ܚܕܟܡܐ ܡܢܝܗܝ ܝܗܘܐ ܐܢ ܛܪܝܢܐ ܕܡܪܟܒܝܬܐ، ܐܢ shuttles، ܝܐ ܨܠܝ ܗܘܘ ܡܢ ܠܡܘ Mars ܠܐܪܥܐ، ܣܒܒ ܐܬܝ ܗܘܘ ܡܢ ܢܒܝܪܘ ܡܢܝܚܝ ܗܘܘ ܓܘ Mars، ܐܝܬ ܗܘܐ ܚܝܘܬܐ ܓܘ Mars. ܐܒܗ̈ܬܢ ܩܪܝ ܝܢܐ Mars، ܦܚܠܝܬܘܢ ܠܝ، ܪܒܐ ܗܩܬ ܐܢܐ ܗܩܝܢ ܩܐ ܕܝܘܟܘܢ ܕܐܟܝ ܗܘܐ ܚܕܐ ܕܘܟܬܐ ܕܡܢܝܚܬܐ ܕܐܢ ܐܢܫ̈ܐ ܟܐ ܨܠܝ ܗܘܘ ܓܘ Mars، ܐܦܠ Mars ܒܬܪ ܨܠܝ ܗܘܘ ܠܐܪܥܐ. ܚܕܟܡܐ ܡܢ ܕܐܢ ܢܘܩܝ̈ܐ ܩܪܝ ܗܘܘ ܠܗܘܢ ܐܠܘܠܘ. ܐܢܐ ܐܠܘܠܘ ܒܚܫܒܢ ܟܐ ܩܪܝ ܗܘܘ ܠܗܘܢ ܐܢ ܢܘܩܝ̈ܐ ܕܐܬܝ ܗܘܘ ܠܐܪܥܐ، ܟܐ ܚܕܪܝ ܗܘܘ ܒܬܪ ܕܗܒܐ. ܒܬܪ ܕܗܒܐ ܨܦܝܐ. ܣܒܒ ܐܗܐ ܕܗܒܐ ܕܐܝܬܠܢ ܗܕܝܐ ܓܘ ܕܐܢܝ ܣܩܝ̈ܬܢ، ܓܘ ܕܐܢܝ ܚܫܬܢ ܚܙܝܬܘܢ ܪܢܓܗ ܝܠܗ ܩܗܘܝܐ. ܡܢ ܣܒܒ ܫܚܬܐ ܝܠܗ ܥܒܪܬܐ ܝܠܗ ܓܘܗ. ܣܒܒ ܐܢ ܬܡܙܬ ܠܗ ܐܗܐ ܫܚܬܐ ܡܢ gold، ܚܙܝܬ ܠܗ ܝܠܗ ܡܐܟ crystal، ܝܠܗ ܡܐܟ ܫܘܫܐ. ܦܠܘ. ܘܒܕܢܐ ܡܕܝܢܬܐ ܕܢܦܘܪ ܐܢܐ ܗܘܩܝ ܠܝ ܩܐ ܕܝܘܟܘܢ ܓܘ ܚܘܪܙܢ ܕܐܠ ܡܪܝ ܐܢ American archaeologist ܬܡܐ ܥܒܕ ܠܗܘܢ ܒܘܨܝܐ ܡܘܫܟܚ ܠܗܘܢ ܚܕܟܡܐ ܡܫܟܚܝܬ̈ܐ ܪܒܐ ܓܘܪ̈ܐ. ܫܡܗ ܐܨܠܝܐ ܕܡܕܝܢܬܐ ܕܢܦܘܪ ܝܗܘܐ ܕܘܪ ܐܢܟܝ، ܕܘܪ ܐܢܟܝ، ܝܥܢܝ ܒܝܬܐ ܕܐܢܟܝ، ܐܢ ܢܘܩܝ̈ܐ. ܐܢܟܝ ܝܗܘܐ ܚܕ ܡܢ ܒܪܘܢܐ ܕܐܠܗܐ ܐܢܘ. So ܫܡܗ ܐܨܠܝܐ ܒܕܥܒܪ ܝܗܘܐ ܕܘܪ ܐܢܟܝ ܩܐ ܢܦܘܪ. ܢܦܘܪ ܝܠܗ ܒܬܪ ܗܕܐ ܐܗܐ ܫܡܐ ܦܝܫܬܐ ܡܘܬܒܐ ܐܬܘܪܝܐ ܠܢܦܘܪ. ܐܝܢܐ ܫܡܗ ܩܕܡܝܐ ܝܗܘܐ ܕܘܪ ܐܢܟܝ. ܐܢܐ ܐܡܪܚ ܕܝܪܐ ܝܢ ܒܝܬܐ ܕܐܢܟܝ. ܘܡܕܝܢܬܐ ܕܢܦܘܪ ܝܗܘܐ mission control center. ܬܡܐ ܡܠܝܚܝ ܗܘܘ ܠܗ ܐܢܝ ܫܡ، ܐܢܐ rockets، ܝܣܩܝ ܗܘܘ ܥܠ ܘܨܠܝ ܗܘܘ، ܫܡ ܟܐ ܩܪܝ ܗܘܘ ܠܗ ܐܬܘܪ̈ܝܐ rocket. ܢܦܘܪ ܝܢ ܕܘܪ ܐܢܟܝ ܝܗܘܐ mission control center. ܡܐܟ John F. Kennedy Center ܕܝܠܗ ܓܘ Florida، Cape Canaveral ܟܐ ܩܪܝ ܠܗ ܫܡܗ، Cape Canaveral. ܐܢܐ صاروخ، ܐܢܐ rocket ܡܢ ܬܡܐ ܫܕܪܝ ܠܗܘܢ. ܠܐܟܐ ܓܘ California ܐܝܬܠܢ ܚܕ ܡܢܗ، ܝܠܗ ܡܘ ܟܐ ܩܪܝ ܠܗ، Andrews Air Base ܝܠܗ ܩܘܪܒܐ ܕ Bakersfield ܝܠܗ ܥܠ ܕܐܢܝ ܓܒܢ̈ܐ. ܡܐܟܐ ܕܐ ܡܠܬ ܓܝܣܝܘܬܐ ܕܐܡܪܝܟܐ ܫܕܪܐ صاروخ، ܝܣܩܝ ܠܣܗܪܐ ܘܚܕܪܝ ܒܙܒܢܐ ܕܐܪܥܐ. ܐܝܬܠܢ ܬܪܝ ܡܢܗ، ܚܕ ܡܢܗ ܝܠܗ ܓܘ Florida، ܚܕ ܡܢܗ ܠܐܟܐ ܝܠܗ ܓܘ California. ܪܒܐ ܨܦܝܝ. ܗܡܙܡ ܠܢ ܒܕܐܢܝ ܬܪܝ ܬܠܬܐ ܢܘܩܙ̈ܐ، ܐܢܐ ܟܐ ܩܪܢ historical notes ܩܐ ܒܢܝ̈ ܐܘܡܬܢ ܐܬܘܪ̈ܝܐ. ܓܘ ܣܗܡܐ ܦܝܫܢܐ ܕܚܘܪܙܐ ܒܢܝ̈ ܐܘܡܬܢ ܐܬܘܪ̈ܝܐ ܒܥܝܢ ܥܒܕܢ ܚܕܐ ܬܢܝܬܐ ܒܘܬ ܠܫܢܐ ܐܬܘܪܝܐ. ܓܘ ܚܘܪܙܢ ܕܥܒܪ ܐܡܪܝ ܩܐ ܕܝܘܟܘܢ ܩܕ ܐܘܪܝܬܐ ܩܕܡܝܬܐ ܕܝܗܘܕܝ̈ܐ ܦܝܫܬܐ ܟܬܝܒܬܐ ܒܠܫܢܐ ܐܬܘܪܝܐ ܓܘ ܡܕܝܢܬܐ ܕܒܒܠ. ܕܐܢܝ ܢܒܝ̈ܐ ܕܝܗܘܕܝ̈ܐ ܕܝܗܘܘ ܬܡܐ ܒܚܝܐ ܝܗܘܘ، ܕܢܝܐܝܠ، ܚܙܩܝܐܝܠ، ܐܪܡܝܐ، ܢܚܘܡ، ܚܕܪܝܐ ܡܢܝܗܝ ܒܚܝܐ ܝܗܘܘ ܬܡܐ. ܐܝܡܢ ܐܒܗܬ̈ܐ ܦܣܣܐ ܦܝܫܠܗ ܝܗܒܐ ܩܐ ܕܝܗܝ ܕܥܪܝ ܠܙܝܘܢ، ܐܢܐ ܚܘܪܕܩܢܐ ܕܝܗܝ، ܚܕ ܡܢܝܗܝ ܝܗܘܐ ܫܡܗ ܝܫܘܥ، ܕܥܪܘܢ ܒܢܐ ܠܗܘܢ ܗܘ ܗܝܟܠܐ ܕܡܠܟܐ ܫܠܝܡܘܢ ܕܝܗܘܐ ܬܠܝܩܐ ܬܡܐ. ܐܝܢܐ ܣܗܡܐ ܙܘܕܐ ܕܝܗܘܕܝ̈ܐ، ܐܢܐ ܬܘܠܕܬ̈ܐ ܚܕܬ̈ܐ ܓܘ ܓܢܫ ܚܕܬ̈ܐ ܦܝܫ ܠܗܘܢ ܡܪܐ ܓܘ ܐܬܪܐ ܕܒܝܬ ܢܗܪܝܢ. ܒܝܬ ܩܒܘܪ̈ܘܬܐ ܗܠ ܐܕܝܐ ܝܢܐ ܓܘ ܟܪܟܘܟ، ܝܢܐ ܓܘ ܥܡܕܝܐ، ܝܢܐ ܕܐܢܝ ܓܒܢ̈ܐ ܕܒܓܕܕ، ܝܢܐ ܕܢܝܐܝܠ، ܚܙܩܝܐܝܠ، ܐܢܝ ܟܠܗ ܒܝܬ ܩܒܘܪ̈ܘܬܐ ܝܢܐ ܓܘ ܥܝܪܩ ܗܠ ܐܕܝܐ. ܐܝܢܐ ܓܘ ܕܐܢܝ ܟܬܝܒ̈ܬܐ ܕܗܝ ܐܘܪܝܬܐ ܩܕܡܝܬܐ ܦܝܫܬܐ ܟܬܝܒܬܐ ܒܠܫܢܐ ܐܬܘܪܝܐ، ܒܚܙܝܬ ܚܕܟܡܐ ܡܢ ܚܒܪ̈ܢܐ ܕܗܝ ܐܘܪܝܬܐ ܩܕܡܝܬܐ ܗܠ ܐܕܝܐ ܦܝܫܐ ܝܢܐ ܓܘ ܕܐܗܐ ܐܘܪܝܬܐ ܕܝܢ، ܐܗܐ ܟܬܒܐ ܕܐܘܪܝܬܐ ܘܚܕܬܐ ܓܘܢ. ܟܕ ܢܘܟܪ̈ܝܐ ܠܐ ܓܪܝܟܝ̈ܐ ܘܠܐ ܝܗܘܕܝ̈ܐ ܘܠܐ ܪ̈ܘܡܢܝܐ ܘܠܐ ܥܪ̈ܒܝܐ ܘܠܐ ܦܪ̈ܣܝܐ، ܚܕܟܡܐ ܡܢ ܚܒܪ̈ܢܐ ܕܡܫܝܚܐ ܗܡܙܘܡܐ ܝܠܗ ܠܐ ܝܢܐ ܦܘܪܡܝܐ، ܗܪ ܫܒܝܩܐ ܝܢܐ ܒܕܗܘ ܦܨܠܐ ܩܕܡܝܐ. ܪܒܐ ܚܒܪ̈ܢܐ ܕܝܢ ܐܢܐ ܗܘܓܝܐ ܝܗܒܐ ܩܐ ܕܝܘܟܘܢ ܕܥܒܪ، ܦܘܫܩܐ ܩܐ ܕܝܘܟܘܢ. ܚܕܐ ܕܘܟܬܐ ܐܚܪܬܐ ܓܘ ܟܬܒܐ ܩܕܝܫܐ ܒܚܙܝܬܘܢ ܚܕܟܡܐ ܚܒܪ̈ܢܐ ܕܐܠܗܐ ܒܐܝܕܐ ܕܓܢܗ ܟܬܝܒܐ ܝܠܗ ܥܠ ܓܘܕܐ، ܓܘ ܕܗܝ ܒܠܚܢܐ ܝܗܘܐ، ܓܘ ܕܗܝ ܐܘܬܚ ܝܗܘܐ ܐܘܢܐ ܕܡܠܟܐ ܒܠܫܨܪ، ܚܟܘܡܐ ܝܗܘܐ ܓܘ ܒܒܠ. ܒܠܫܨܪ ܗܘܝܐ ܗܘܐ ܚܕ ܐܢܫܐ ܚܢܦܐ، ܪܘܦܐ ܐܝܕܐ ܡܢ ܣܓܕܬܐ ܕܡܪܕܘܟ، ܝܥܢܝ ܐܫܘܪ ܐܠܗܐ، ܝܗܘܐ ܒܣܓܕܐ ܨܢܡ̈ܐ، ܩܝܡܝܬ̈ܐ، ܘܚܕ ܫܬܝܢܐ ܪܒܐ ܚܝܠܢܐ ܝܗܘܐ، ܫܬܝܢܐ ܕܥܪܩ. ܝܥܢܝ ܐܢܐ ܕܪܡܢ̈ܐ ܝܩܘܪ̈ܐ ܩܪܚ ܠܗܘܢ، ܫܬܝܬ̈ܐ ܝܩܘܪ̈ܐ ܩܪܚ ܠܗܘܢ. ܚܕ ܫܬܝܢܐ ܡܢ ܕܐ ܘܝܣܟܝ ܝܗܘܐ ܘܓܝܢ ܘܓܝܢ. ܐܢܐ ܫܡܐ ܕܐܢܝ ܫܬܝܬ̈ܐ ܠܐ ܒܨܝܐ ܒܪܕܐ. ܣܒܒ ܠܐ ܐܢܐ ܠܐ ܫܬܢ ܘܠܐ ܡܫܬܝܐ. ܒܚܠܛܐ ܒܪܐ ܩܐ ܕܝܘܟ. ܐܝܢܐ ܒܚܙܝܬܘܢ ܗܘ ܝܘܡܐ ܐܚܪܝܐ ܡܢ ܩܕܡ ܡܠܟܘܬܐ ܕܒܠܫܨܪ ܢܦܠܐ ܗܘܐ، ܟܘܪܫ ܡܠܟܐ ܐܬܝ ܗܘܐ ܫܩܠ ܗܘܐ ܠܗ ܒܒܠ. ܗܘ ܐܬܝ ܗܘܐ ܗܘ ܠܝܠܐ ܡܢ ܩܕܡ ܐܗܐ ܡܣܠܐ ܩܘܡܐ، ܒܣܥܬܐ ܕܝܘܡܐ ܒܬܪ ܟܘܬܪܐ ܗܘܐ. ܒܠܫܨܪ ܐܬܝ ܗܘܐ ܠܗ ܓܘ ܕܗܝ ܐܘܬܓܘ ܩܪܝܐ ܠܡܪܙܒܢ ܘܐܢܝ ܚܒܪ̈ܘܬܗ، ܐܢܝ ܫܬܝܢ̈ܐ ܡܚܕܝ. ܥܒܕܐ ܒܘܣܡܐ، ܒܟܬܗ ܠܐ ܝܠܗ ܡܢܗ، ܒܟܬܗ ܠܐ ܡܕܥܝ ܟܐ ܚܫܬܐ. ܐܬܝ ܗܘܐ ܠܗ ܬܡܐ، ܥܒܕܐ ܟܝܦ ܚܘܫܘܬܐ ܡܢ ܕܐܢܝ ܡܠܘܟ̈ܐ ܕܝܗ ܕܝܗܘܐ ܐܢܝ ܚܫܝܕܡ. ܓܘ ܕܐܢܝ ܚܫܝܕܡ ܐܝܬ ܗܘܐ ܠܗܘܢ ܬܗܪ̈ܐ ܦܪ̈ܝܫܐ ܕܚܫܝܕܡ. ܟܠ ܬܗܪ ܐܝܬ ܗܘܐ ܠܗ ܫܘܠܐ ܕܓܢܗ. ܚܕܟܡܐ ܡܢܝܗܝ ܝܗܘܐ ܦܬܚܢ̈ܐ ܕܦܠܐ، ܚܕܟܡܐ ܡܢܝܗܝ ܝܗܘܐ ܩܪܝܢܐ ܕܠܟܬܐ ܕܐܝܕܐ ܕܒܪܢܫܐ، ܐܕܝܐ ܐܝܬ ܡܢܝܗܝ. ܚܕܟܡܐ ܡܢܝܗܝ ܐܝܬ ܗܘܐ ܕܪܝܢܐ ܕܒܟܘܪܐ ܝܢ ܙܪܐ ܠܐܪܥܐ ܝܪܦܝ ܗܘܐ ܠܗܘܢ، ܝܢܒܝ ܗܘܐ ܒܕܐܗܐ ܐܘܪܚܐ. ܚܕ ܡܢܝܗܝ ܦܝܫܬܐ ܩܪܝܬܐ ܢܡܠܕܪܐ، ܢܡܠܕܪܐ. ܚܕ ܣܗܡܐ ܡܢܝܗܝ ܝܗܘܐ ܐܢܝ ܚܫܝܕܡ ܝܢ ܟܠܕܝ̈ܐ، ܐܝܬ ܗܘܐ ܬܗܪ̈ܐ ܦܪ̈ܝܫܐ ܡܢܝܗܝ ܒܩܪܢ ܗܘܐ ܓܘ ܕܐܗܐ ܩܕ. ܐܝܢܐ ܢܝܫܐ ܕܗܡܙܡܬܝ ܝܠܗ ܩܕ ܗܘ ܠܝܠܐ ܒܠܫܨܪ ܓܘ ܕܗܝ ܕܝܗܘܐ ܪܘܝܐ، ܢܟܣܐ ܡܚܙܝܐ ܠܗ ܚܕܐ ܐܝܕܐ ܠܓܘܕܐ، ܓܘܕܐ ܓܨܝ ܝܗܘܐ، ܒܟܬܒܐ ܬܠܬܐ ܐܪܒܥܐ ܚܒܪ̈ܢܐ، ܐܢܝ ܚܒܪ̈ܢܐ ܒܠܫܢܐ ܐܬܘܪܝܐ. So ܐܝܡܢ ܒܠܫܨܪ ܚܙܝܐ ܠܗ، ܝܥܢܝ ܚܕ ܩܠܐ ܒܬ ܐܬܐ ܠܗ ܒܬܪ ܕܐܗܐ ܐܝܕܐ ܒܟܬܒܐ ܝܠܗ ܠܓܘܕܐ. ܐܢܝ ܬܠܬܐ ܐܪܒܥܐ ܚܒܪ̈ܢܐ ܒܠܫܢܐ ܐܬܘܪܝܐ. ܐܘܐ ܒܠܫܨܪ ܓܫܓܘܫܐ ܝܠܗ. ܒܩܪܝܐ ܝܠܗ ܐܢܝ ܟܠܗ ܚܪܫܟܪ̈ܐ ܕܝܗ، ܐܢܝ ܐܢܫ̈ܐ ܚܟܝܡ̈ܐ ܓܘ ܐܬܪܐ ܕܝܗ. ܒܛܠܒܐ ܝܠܗ ܡܢܝܗܝ ܐܡܪܐ ܡܨܝܬܘܢ ܦܫܩܝܬܘܢ ܠܗܘܢ ܐܢܝ ܚܒܪ̈ܐ ܩܐ ܕܝܝ؟ ܐܘܦ ܚܕ ܡܢܝܗܝ ܠܐ ܝܠܗ ܡܨܝܐ ܦܫܩ ܠܗܘܢ. ܒܟܬܗ ܒܬ ܐܬܝܐ ܠܗ ܥܒܪܐ ܠܗ ܓܘ ܕܗܝ ܐܘܢܐ، ܒܚܙܝܐ ܠܗ ܡܠܟܐ ܬܘܪܫܢܐ ܪܢܓ ܪܘܦܗ، ܓܘ ܚܕ ܐܘܐ ܪܒܐ ܡܚܕܢ ܠܒܐ. ܒܝܕܥܝܐ ܝܠܗ ܡܘܕܝ ܡܣܠܐ. ܐܡܪ ܠܗ ܐܓܝ. ܠܐ ܒܩܪܝܐ ܓܘܪܝ، ܒܐܡܪܐ ܐܓܝ. ܐܡܪܐ ܩܐ ܚܝܪ ܩܡܘ ܫܓܝܫܝ. ܐܬܢ ܓܘ ܡܠܟܘܬܘܟ ܐܝܬܠܘܟ ܚܕ ܐܢܫܐ ܝܠܝܦܐ ܩܪܝܐ، ܐܬܝܐ ܝܠܗ ܡܢ ܐܪܥܐ ܕܨܗܝܘܢ، ܐܒܗܬܗ. ܩܡܘ ܠܐ ܒܩܪܝܐ ܗܘ ܩܡ ܕܦܫܩ ܠܗ؟ ܗܘ ܐܡܪܐ ܪܒܐ ܩܘܪܒܐ ܝܠܗ ܠܐܠܗܐ. ܗܘ ܦܫܩ ܠܗ ܐܢܐ ܚܒܪ̈ܐ. ܐܡܪ ܠܗ ܡܢܝ ܝܠܗ ܐܗܐ ܐܢܫܐ؟ ܐܡܪ ܠܗ ܪܒ ܕܢܝܐܝܠ. ܒܛܠܒܐ ܡܢ ܕܢܝܐܝܠ ܐܬܐ، ܕܢܝܐܝܠ ܒܬ ܐܬܐ ܠܗ ܥܒܪܐ ܬܡܐ ܒܚܙܝܐ ܝܠܗ ܐܗܐ ܡܠܟܐ ܫܓܝܫܐ، ܐܢܐ ܚܒܪ̈ܘܬܗ ܟܠ ܫܓܝܫܐ. ܣܒܒ ܠܐ ܝܢܐ ܒܝܕܥܝܐ ܐܗܐ ܐܝܕܐ ܕܡܢܝ ܝܗܘܐ ܕܝܠܗ ܡܢܓܣܬܢ ܐܢܐ ܚܒܪ̈ܢܐ ܟܬܝܒܐ ܝܠܗ ܠܓܘܕܐ. ܕܢܝܐܝܠ ܦܫܘܩܐ ܝܠܗ ܐܢܐ ܚܒܪ̈ܐ ܩܐ ܡܠܟܐ. ܐܡܪ ܠܗ ܩܐ ܕܝܗ your time is up. ܣܒܒ ܐܠܗܐ ܩܡ ܬܩܠ ܠܘܟ، ܝܢ ܡܢܝܐ ܠܗ ܫܢ̈ܐ ܕܚܝܘܬܐ ܕܝܘܟ، ܓܘ ܕܐܢܝ ܫܢ̈ܐ ܡܘܕܝ ܝܘܬ ܥܒܝܕܐ. ܐܠܗܐ ܩܡ ܬܩܠ ܠܘܟ، ܩܡ ܚܙܐ ܠܘܟ ܒܨܘܪܐ، ܘܐܗܐ ܡܠܟܘܬܐ ܕܝܘܟ ܦܪܣ ܠܗ ܪܒܐ، ܒܘܬ ܗܕܐ ܐܬܢ you're in danger، ܝܘܬ ܓܘ ܚܕ ܩܢܛܐ ܪܒܐ ܓܘܪܐ. ܘܐܗܐ ܡܠܟܘܬܘܟ ܒܬ ܐܬܝܐ ܠܚܘܬܡܐ. ܐܡܪܐ ܗܐ، ܐܗܐ ܝܠܗ ܡܥܢܝܐ ܕܐܢܐ ܐܪܒܥܐ ܚܒܪ̈ܢܐ؟ ܗܝܓܗ ܫܪܘ ܠܗ ܒܙܕܥܝܐ ܘܠܘܠܐ. ܗܪ ܗܘ ܠܝܠܐ، ܗܪ ܗܘ ܠܝܠܐ، ܟܘܪܫ ܡܠܟܐ ܕܝܗܘܐ ܫܘܕܪܐ، ܦܝܫܐ ܫܘܕܪܐ ܒܐܫܘܪ ܐܠܗܐ، ܒܐܬܝܐ ܠܗ ܒܫܩܠܐ ܠܒܒܠ. So ܢܝܫܬܐ ܗܡܙܡܬܝ ܠܕܐܢܝ ܬܠܬܐ ܐܪܒܥܐ ܚܒܪ̈ܢܐ، ܐܘܦ ܚܕ ܦܪܨܘܦܐ ܠܐ ܡܨܝ ܠܗ ܦܫܩ ܠܗܘܢ. ܐܚܟܝ ܗܘ ܕܝܗܘܐ ܝܕܥܢܐ ܓܘ ܠܫܢܐ ܐܬܘܪܝܐ، ܣܒܒ ܕܢܝܐܝܠ ܗܘܐ ܠܒܠܒܢܐ ܓܘ ܠܫܢܐ ܐܬܘܪܝܐ، ܠܫܢܐ ܕܐܒܗ̈ܬܗ ܠܫܢܐ ܥܒܪܝܐ ܡܘܢܫܝܐ ܗܘܐ. ܕܢܝܐܝܠ، ܚܙܩܝܐܝܠ، ܐܢܝ ܡܘܢܫܝܐ ܗܘܐ ܠܫܢܐ ܕܐܒܗ̈ܬܗ. ܐܝ ܡܠܠܝ ܗܘܘ، ܗܡܙܡܝ ܗܘܘ ܒܠܫܢܐ ܐܬܘܪܝܐ، ܐܝ ܟܬܒܝ ܗܘܘ ܒܠܫܢܐ ܐܬܘܪܝܐ. ܗܘ ܣܒܒ ܐܘܪܝܬܐ ܩܕܡܝܬܐ ܕܝܗܘܕܝܘܬܐ ܦܝܫܬܐ ܗܘܐ ܩܪܝܬܐ ܬܪܓܘܡ ܝܢ ܬܓܪܘܡ، ܬܪܓܘܡ. ܐܝ ܐܘܪܝܬܐ ܩܕܡܝܬܐ ܕܝܗܘܕܝ̈ܐ ܦܝܫܬܐ ܟܬܝܒܬܐ ܒܠܫܢܐ ܐܫܘܪܝܐ. ܓܪ̈ܝܟܝܐ ܡܢ ܐܬܐ ܠܗܘܢ، ܐܗܐ ܐܘܪܝܬܐ ܩܕܡܝܬܐ ܕܝܗܘܕܝ̈ܐ ܬܘܪܓܡܐ ܠܗܘܢ ܡܢ ܠܫܢܐ ܥܒܪܝܐ، ܠܫܢܐ ܝܗܘܕܝܐ، ܠܫܢܐ ܝܘܢܝܐ. ܗܝܓܗ ܚܙܝܡܘܢ ܡܘܕܝ ܚܘܛ ܘܚܪܒܫ ܥܒܝܕ ܠܗܘܢ ܓܘ ܕܐܗܐ ܡܥܒܪܬܐ، translation ܕܝܗ. ܘܪܒܐ ܓܗ̈ܐ ܐܡܝܪܢ، ܐܚܢܢ ܐܗܐ ܐܘܪܝܬܐ ܕܐܬܘܪܝܐ، ܐܗܐ ܐܘܪܝܬܐ ܕܝܠܗ ܓܘ ܐܝܕܐ ܕܝܢ ܗܕܝܐ، ܐܝ ܝܠܗ translation ܕܗܝ ܐܘܪܝܬܐ ܕܦܝܫܬܐ ܟܬܝܒܬܐ ܓܘ ܠܫܢܐ ܓܪܝܟܝܐ. So ܗܕܟܐ ܗܘܝܬܐ ܝܠܗ. ܐܘܪܝܬܐ ܩܕܡܝܬܐ ܒܠܫܢܐ ܐܬܘܪܝܐ، ܓܪܝܟܝܐ ܬܘܪܓܡܘܢܐ، ܒܬܪ ܕܐܗܐ ܐܚܢܢ ܐܬܘܪ̈ܝܐ ܝܗܘܕܝ̈ܐ، ܐܗܐ ܐܘܪܝܬܐ ܚܕܬܐ ܕܝܠܗ ܓܘ ܐܝܕܐ ܕܝܢ ܝܠܗ ܗܝ ܬܪܓܡܬܐ ܡܢ ܠܫܢܐ ܓܪܝܟܝܐ. ܗܝܓܗ ܚܙܝܡܘܢ ܓܘ ܕܐܢܝ ܡܥܒܪܝܬ̈ܐ، ܬܪܝ ܓܗ̈ܐ translation ܗܘܝܬܐ ܝܠܗ، ܡܘܕܝ ܚܠܛܐ ܒܪܝܐ، ܡܘܕܝ ܫܘܚܠܦܐ ܐܬܝܐ ܝܢܐ ܓܘ ܚܒܪ̈ܐ، ܡܘܕܝ ܫܘܚܠܦܐ ܐܬܝܐ ܝܢܐ ܓܘ ܡܦܪܡܬܐ ܕܒܐܡܪܐ. ܠܐ ܡܪܝܚܢ ܠܗ ܡܣܠܐ ܥܠܘܟܘܢ. ܩܪܢ ܠܗ ܐܗܐ ܚܩܝܬ ܕܕܢܝܐܝܠ ܘܬܦܩܬܗ ܒܒܠܫܨܪ. ܐܚܟܝ ܡܙܒܛܢ ܩܐ ܕܝܘܟܘܢ ܩܕ ܐܠܗܐ ܐܢ ܚܒܪ̈ܢܐ ܟܬܝܒܐ ܝܠܗ ܒܐܝܕܐ ܕܓܢܗ ܥܠ ܓܘܕܐ، ܝܗܘܐ ܚܒܪ̈ܢܐ ܓܘ ܠܫܢܐ ܐܬܘܪܝܐ. ܚܙܝܡܘܢ ܐܢܢܩܝܘܬܐ ܕܠܫܢܐ ܐܬܘܪܝܐ. ܐܠܗܐ ܗܘܡܙܡ ܠܗ ܒܠܫܢܐ ܐܬܘܪܝܐ، ܡܪܢ ܝܫܘܥ ܡܫܝܚܐ ܗܘܡܙܡ ܠܗ ܒܠܫܢܐ ܐܬܘܪܝܐ، ܟܠ ܐܢܝ ܬܠܡܝ̈ܕܐ ܕܝܗ ܒܗܝ ܥܕܢܐ ܗܡܙܡܝ ܗܘܘ ܠܫܢܐ ܣܦܪܝܐ ܐܬܘܪܝܐ. ܐܝܐ ܡܙܒܛܢ ܩܐ ܕܝܘܟܘܢ ܪܒܐ ܓܗ̈ܐ ܓܘ ܚܘܪܙܐ ܕܕܐܘܐ. ܐܢܐ ܐܗܐ ܚܩܬ ܪܒܐ ܟܪܝܬܐ ܝܠܗ ܚܩܬ، ܩܪܢ ܩܐ ܕܝܘܟܘܢ ܘܒܚܬܡܚ ܠܚܘܪܙܢ ܥܒܘܕܐ. ܐܗܐ ܟܬܒܐ ܕܐܘܪܝܬܐ ܥܒܕܬܐ ܕܝܘܟܘܢ ܓܘ ܐܝܕܝ ܝܠܗ ܪܒܐ ܥܬܝܩܐ. ܐܘܐ ܦܝܫܐ ܝܗܘܐ ܟܬܝܒܐ ܫܢܬܐ ܕ1893، ܝܥܢܝ ܒܫܠܡܐ ܕܕܪܐ ܕ19. ܩܪܢ ܠܗ ܥܘܬܕܐ ܕܝܗ. ܐܘܐ ܟܬܒܐ ܝܗܘܐ ܓܘ ܐܝܕܐ ܕܡܢܚܐ ܕܒܒܝ ܐܘܫܥܢܐ ܕܕܝܫܘ. ܗܐ ܡܢ ܗܘܝܬܗ ܓܘ ܡܬܐ ܕܢܗܪ̈ܐ ܓܘ ܓܝܠܘ. ܐܗܐ ܟܬܒܐ ܐܝܟ ܕܝܠܗ ܒܟܬܒܐ ܠܐܟܐ، ܦܬܐ ܩܕܡܝܬܐ ܟܬܝܒܐ ܝܠܗ ܚܕܟܡܐ ܚܒܪ̈ܢܐ ܒܐܝܕܗ. ܒܐܡܪܐ ܝܠܗ ܐܗܐ ܟܬܒܐ، ܐܢܐ ܐܘܫܥܢܐ ܕܕܝܫܘ ܓܝܠܘ، ܩܪܐ ܠܝ ܐܗܐ ܐܘܪܝܬܐ ܟܠ ܫܢܬܐ ܠܫܢܬܐ، ܗܠ ܫܢܬܐ ܕ1968. ܝܥܢܝ ܒܒܝ ܗܐ ܡܢ ܙܥܘܪܘܬܗ، ܐܗܐ ܟܬܒܐ ܗܘܝܐ ܝܠܗ ܓܘ ܐܝܕܗ، ܗܘܝܐ ܝܠܗ ܒܩܪܝܐ ܟܠ ܝܘܡܐ ܟܐ ܩܪܝ ܗܘܐ ܒܝܗ، ܗܠ ܫܢܬܐ ܕ1968. ܒܬܪ ܗܕܐ ܥܒܪܗ ܓܘ ܣܝܒܘܬܐ، ܒܒܝ ܡܘܢܝܚ ܠܝ ܡܢ ܝܗܘܐ ܒܪ 95 ܫܢ̈ܐ. ܐܝܡܢ ܥܒܪܗ ܒܫܢ̈ܐ، ܗܠܒܬ ܐܬܐ ܠܗ ܡܢܢ ܠܐܟܐ ܓܘ ܡܘܕܣܬܘ. ܗܠ ܫܢܬܐ ܕ1908 ܟܬܝܒܐ ܝܠܗ، ܫܢܬܐ ܕ1908 ܕܝܗܘܐ ܥܒܝܪܐ ܓܘ ܣܝܒܘܬܐ ܥܡܘܩܬܐ، ܟܠܝܐ ܝܠܗ ܡܢ ܩܪܝܬܐ ܕܐܗܐ ܟܬܒܐ. ܒܬܪ ܒܟܬܒܐ ܝܠܗ ܐܗܐ ܝܠܗ ܕܟܪܝ ܠܐܒܕ. ܐܗܐ ܟܬܒܐ ܩܕܝܫܐ ܦܝܫܐ ܒܘܨܡܢܐ ܓܘ ܢܝܘܝܘܪܟ، ܒܐܡܪܐ ܟܬܒܐ ܩܕܝܫܐ ܕܝܕܩܐ ܥܬܝܩܬܐ ܘܕܝܕܩܐ ܚܕܬܐ، ܥܡ ܣܗܕܘܝܬ̈ܐ، ܦܘܫܩܐ ܡܢ ܠܫܢܐ ܩܕܡܝܐ، ܝܥܢܝ ܠܫܢܐ ܐܬܘܪܝܐ ܩܕܡܝܐ. ܢܝܘܝܘܪܟ، ܡܛܒܥܬܐ ܕܕܣܬܐ ܒܒܠܝܘܢܝܬܐ ܕܐܡܪܝܟܐ، ܐܦܨܓ، ܝܥܢܝ 1893. ܚܕ ܟܬܒܐ ܝܠܗ ܕܩܐ ܒܝ ܦܬܘܬ̈ܐ ܘܦܘܬܦܬ̈ܐ ܝܢܐ. ܓܘܪܒܢ ܐܢܐ ܐܣܪܢ ܦܩܕܬ̈ܐ، ܐܝܢܐ ܠܐ ܝܠܗ ܗܘܝܐ ܡܢ ܚܒܪܢ ܕܐܗܐ ܟܬܒܐ. ܪܒܐ ܡܢ ܦܬܘܬ̈ܐ ܕܝܗ ܠܐ ܝܢܐ ܓܘ ܚܕ ܐܗܘܠ ܪܒܐ ܒܣܝܡܬܐ. ܓܘܪܒܐ ܝܘܢ ܡܢ ܥܕܢܐ ܠܥܕܢܐ ܡܣܡ ܒܠ ܕܐܗܐ ܟܬܒܐ، ܣܒܒ ܝܠܗ ܚܕ ܚܪܐ ܦܝܫܢܐ. ܙܐ ܓܘ ܕܐܗܐ ܟܬܒܐ، ܪܒ ܫܪܬ ܐܡܪܢܘܟܘܢ، ܐܢܝ ܢܒܝ̈ܐ ܕܝܗܘܕܝ̈ܐ، ܟܡܐ ܡܢ ܟܬܒ̈ܐ ܐܝܬܢ ܓܘ ܕܐܗܐ ܟܬܒܐ ܕܐܘܪܝܬܐ. ܩܐ ܙܐ ܟܬܒܐ ܕܐܘܪܝܬܐ ܒܚܒܫܐ ܝܠܗ ܡܢ ܕܐܢܝ ܟܬܒ̈ܐ: ܒܪܝܬܐ، ܡܦܩܢܐ، ܟܗܢ̈ܐ، ܡܢܝܢܐ. ܐܢܝ ܝܢܐ ܐܢܝ ܐܪܒܥܐ ܟܬܒ̈ܐ ܦܝܫܐ ܝܢܐ ܟܬܝܒܐ ܒܡܘܫܐ ܢܒܝܐ، Moses. ܒܬܪ ܕܐܗܐ ܒܐܬܝܐ ܝܠܗ ܡܢܗ، ܒܬܪ ܡܢܗ، ܬܢܝܢ ܢܡܘܣܐ، ܘܟܬܒܐ ܕܝܫܘܥ ܒܪ ܢܘܢ. ܝܫܘܥ ܒܪ ܢܘܢ ܝܗܘܐ ܬܚܠܘܦܐ ܕܡܘܫܐ ܢܒܝܐ. ܐܝܡܢ ܡܘܫܐ ܢܒܝܐ ܡܘܢܝܚ ܠܗ، ܝܫܘܥ ܙܐ ܫܡܗ ܡܘܕܝ ܝܠܗ؟ ܝܫܘܥ ܒܪ ܢܘܢ. ܐܢܝ ܟܠܗ ܐܗܐ ܫܡܐ ܕܝܫܘܥ ܫܩܝܠܘܗ ܝܢܐ ܡܢ ܠܫܢܐ ܐܫܘܪܝܐ. ܚܙܝܬܘܢ ܐܢܐ ܝܗܘܕܝ̈ܐ ܕܝܗܘܘ ܓܘ ܒܒܠ ܦܝܫܐ ܬܡܐ، ܪܒܐ ܡܢܝܗܝ ܫܡܐ ܡܘܬܒܐ ܗܘܐ ܝܫܘܥ. ܝܫܘܥ ܐܚܟܝ ܒܬܪܓܡܬ ܠܗ ܡܥܢܝܐ ܕܝܗ ܝܕܥܬ ܠܗ ܓܘ ܠܫܢܐ ܐܬܘܪܝܐ. ܝܫܘܥ ܡܥܢܝܘܗ ܝܠܗ ܓܘ ܠܫܢܐ ܐܬܘܪܝܐ ܚܕ ܡܢܕܝ ܚܕܬܐ، fresh. ܐܗܐ ܟܬܒܐ ܕܚܕܬܐ، ܚܕܬܐ ܡܘܕܝ ܝܠܗ؟ ܚܕܬܐ. ܝܥܢܝ ܚܕ ܡܢܕܝ new. ܡܕܝܢܐ ܗܡܙܡܝܬ̈ܐ ܕܡܫܝܚܐ ܡܘܬܒܐ ܝܢܐ ܝܫܘܥ، ܗܡܙܡܝܬ̈ܐ ܕܝܫܘܥ ܡܫܝܚܐ ܡܘܬܒܐ ܝܢܐ ܓܘ ܚܕܬܐ. ܝܥܢܝ ܚܕ ܡܢܕܝ ܚܕܬܐ، ܚܕ ܗܝܡܢܘܬܐ ܚܕܬܐ ܡܪܢ ܝܫܘܥ ܡܫܝܚܐ ܡܘܝܐ ܠܗ ܠܝܬܘܬܐ. ܐܢܐ ܢܘܩܙ̈ܐ ܗܘܡܙܡܚ ܥܠ ܪܒܐ ܓܗ̈ܐ. ܐܝܢܐ ܟܬܒܐ ܕܐܘܪܝܬܐ ܦܝܫܐ ܝܠܗ ܒܪܝܐ ܡܢ ܒܪܝܬܐ، ܡܦܩܢܐ، ܐܢܐ ܟܗܢ̈ܐ، ܡܢܝܢܐ ܕܐܢܐ ܐܪܒܥܐ ܟܬܒ̈ܐ ܟܬܝܒܐ ܒܡܘܫܐ، ܬܢܝܢ ܢܡܘܣܐ، ܝܫܘܥ ܒܪ ܢܘܢ، ܕܝܢ̈ܐ، ܫܡܘܐܝܠ ܐܠܦ، ܫܡܘܐܝܠ ܒܝܬ، ܡܠܟ̈ܐ ܐܠܦ، ܡܠܟ̈ܐ ܬܪܝ، ܝܥܢܝ ܬܪܝ ܟܬܒ̈ܐ ܚܘܫܒ ܡܢ ܡܠܟ̈ܐ ܝܢܐ. ܒܪ ܝܡܝܢ ܐܠܦ، ܐܠܦ ܒܪ ܝܡܝܢ، ܒܝܬ ܕܒܪ ܝܡܝܢ، ܥܙܪܐ، ܐܢܝ ܝܢܐ ܟܠܗ ܢܒܝ̈ܐ ܝܗܘܕܝ̈ܐ. ܫܒܘܩ ܡܢ ܡܘܫܐ ܘܝܫܘܥ ܒܪ ܢܘܢ، ܐܝܬܠܘܟ ܥܙܪܐ، ܢܚܡܝܐ، ܐܣܬܪ، ܐܝܘܒ، ܡܙܡܘܪ̈ܐ، ܡܬܠ̈ܐ، ܩܘܗܠܬ، ܬܫܒܘܚܝܬ̈ܐ، ܐܫܥܝܐ، ܐܪܡܝܐ، ܥܘܠܝܬ̈ܐ، ܐܢܐ ܙܡܪ̈ܝܬܐ ܬܥܙܝܘܬܐ، ܚܙܩܝܐܝܠ، ܕܢܝܐܝܠ، ܗܘܫܥ، ܝܘܐܝܠ، ܥܡܘܣ، ܥܘܒܕܝܐ، ܝܘܢܢ، ܐܘ ܝܘܢܢ ܢܒܝܐ ܝܠܗ، ܡܝܟܐ، ܢܚܘܡ، ܚܒܩܘܩ، ܡܘܫܝ ܒܢܫܐ ܚܒܩܘܩ، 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 ܘܐܚܪܢܐ ܡܘܕܝ ܝܠܗ؟ ܣܦܢܝܐ، ܚܓܝ، ܗܠܒܬ ܫܘ ܒܨܠܐ ܝܠܗ ܚܓܝ، ܐܢܐ ܒܩܪܢ ܚܓܝ، ܙܟܪܝܐ ܘܡܠܐܟܝ، ܡܠܐܟܝ. ܝܥܢܝ 39 ܟܬܒ̈ܐ ܐܝܬܢ ܓܘ ܐܘܪܝܬܐ. 25 ܡܢ ܕܐܢܝ ܟܬܒ̈ܐ ܦܝܫܐ ܝܢܐ ܟܬܝܒܐ ܒܢܒܝ̈ܐ ܝܗܘܕܝ̈ܐ. ܓܘ ܚܕܬܐ ܐܝܬܠܘܟ 21 ܟܬܒ̈ܐ ܝܢܐ ܓܘ ܚܕܬܐ. ܝܠܗ ܐܘܢܓܠܣܛܐ ܡܬܝ، ܐܘܢܓܠܝܘܢ ܡܬܝ، ܐܘܢܓܠܝܘܢ ܡܪܩܘܣ، ܐܘܢܓܠܝܘܢ ܠܘܩܐ، ܘܐܘܢܓܠܝܘܢ ܝܘܚܢܢ. ܐܢܐ ܐܪܒܥܐ ܐܘܢܓܠܝܘܢ̈ܐ ܗܪ ܗܩܘܝܐ ܝܢܐ ܗܩܝܬܐ ܕܡܫܝܚܐ، ܗܡܙܡ ܡܫܝܚܐ. ܟܠ ܚܕ ܕܗܝ ܣܦܝܢܘܬܐ ܕܝܗܘܐ ܓܘ ܥܠܡܐ ܒܗܝ ܥܕܢܐ، ܐܢܐ ܩܘܪܒܐ ܠ40، 50، 70 ܫܢ̈ܐ ܡܢ ܒܬܪ ܡܫܝܚܐ، ܐܢܐ ܐܪܒܥܐ ܐܘܢܓܠܣܛ̈ܐ ܫܘܪܐ ܠܗܘܢ ܒܟܬܒܐ ܚܕܬܐ. ܝܥܢܝ ܠܐ ܝܢܐ ܚܙܝܐ ܚܕ ܟܬܝܒܬܐ ܕܡܪܢ ܝܫܘܥ ܡܫܝܚܐ ܚܫܢܐ copy ܥܒܝܕܗ، ܠܐ. ܐܢܐ ܗܩܝܬܐ ܕܡܫܝܚܐ، ܡܫܚܕܬܗ ܦܝܫܬܐ ܗܘܐ ܐܝܟ ܣܦܝܢܘܬܐ ܓܘ ܥܠܡܐ. So ܐܪܒܥܐ ܐܘܢܓܠܣܛ̈ܐ ܡܢ ܓܘܪܒ ܟܬܒܝ ܠܗܘܢ ܐܢܐ ܐܘܢܓܠܝܘܢ ܕܝܗ. ܐܢܝ ܚܫܢܐ ܓܘ ܥܠܡܐ، ܐܢܝ ܕܝܢܐ ܗܠܐ ܚܘܡܝܐ ܗܡܙܡܝܬ̈ܐ ܕܡܫܝܚܐ. ܡܢ ܗܕܐ ܒܬ ܚܙܝܬ ܚܕܟܡܐ contradiction، ܚܕܟܡܐ ܠܐ ܦܪܡܝܬܐ ܓܘ ܕܐܢܐ ܐܪܒܥܐ ܐܘܢܓܠܝܘܢ̈ܐ. ܝܥܢܝ ܚܕ ܗܩܝܬ ܐܘܢܓܠܣܛܐ ܡܬܝ ܗܩܘܝܐ ܝܠܗ ܒܚܙܝܬ ܠܗ ܓܘ ܠܘܩܐ، ܝܢ ܓܘ ܡܪܩܘܣ، ܓܘ ܝܘܚܢܢ ܒܚܙܝܬ ܠܗ ܚܕܟܡܐ ܦܪܝܫܬܐ ܝܠܗ، ܝܢ ܪܒܐ ܦܪܝܫܬܐ ܝܠܗ. ܗܠ ܣܒܒ ܐܚܢܢ ܥܒܕܚ comparison. ܐܬܐ ܠܗ ܛܛܝܢܘܣ ܐܫܘܪܝܐ، ܐܢܐ ܐܪܒܥܐ ܐܘܢܓܠܝܘܢ̈ܐ ܡܘܬܒܐ ܠܗ ܓܘ ܚܕ ܗܩܝܬ. ܝܢ ܚܕ joint ܗܩܝܬ. ܟܐ ܩܪܝ ܠܗ ܐܘܢܓܠܝܘܢ ܦܫܝܛܬܐ، ܝܢ simple. ܦܫܝܛܬܐ، simple. ܐܘܐ ܐܬܘܪܝܐ ܕܝܢ ܝܗܘܐ، ܛܛܝܢܘܣ ܝܗܘܐ. ܟܐ ܩܪܝ ܠܗ ܐܘܢܓܠܝܘܢ ܦܫܝܛܬܐ. ܣܒܒ ܐܢܐ ܐܪܒܥܐ ܗܩܝܬ̈ܐ ܕܐܢܐ ܐܪܒܥܐ ܐܘܢܓܠܣܛ̈ܐ، ܟܠ ܡܢܗ ܗܩܘܝܐ ܝܠܗ ܩܐ ܡܫܝܚܐ، ܡܘܬܒܐ ܠܗ ܠܐܘܕܠܐ، ܗܘܐ ܠܗ ܚܕ ܗܩܝܬ. ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ، ܦܪܟܣܝܣ. ܦܪܟܣܝܣ ܝܠܗ ܥܒܕܘܝܬ̈ܐ، ܚܙܘܩܐ ܕܐܢܝ ܬܠܡܝ̈ܕܐ ܕܡܫܝܚܐ ܐܝܟܐ ܝܢܐ ܚܝܫܐ، ܡܢ ܡܢܝ ܗܘܡܙܡܐ ܝܢܐ، ܓܘ ܕܐܗܐ ܦܪܟܣܝܣ ܝܠܗ. ܪ̈ܗܘܡܝܐ، ܐܠܦ ܩܘܪ̈ܢܬܝܐ، ܒܝܬ ܩܘܪ̈ܢܬܝܐ، ܓܠܛܝܐ، ܐܦܣܝ̈ܐ. ܐܢܝ ܝܢܐ ܐܢ ܡܠܬ̈ܐ ܕܦܘܠܘܣ ܫܠܝܚܐ ܫܘܕܪܐ ܟܬܒܐ ܩܐ ܕܝܗܝ. ܐܠܦ ܩܘܪ̈ܢܬܝܐ، ܒܝܬ ܩܘܪ̈ܢܬܝܐ، ܓܠܛܝܐ، ܐܦܣܝ̈ܐ، ܦܝܠܝܦܣܝ̈ܐ، ܩܘܠܣܝ̈ܐ، ܬܣܠܘܢܝܩܝ̈ܐ، ܐܠܦ ܬܣܠܘܢܝܩܝ̈ܐ، ܒܝܬ، ܐܢܝ ܝܢܐ ܐܢ ܡܠܬ̈ܐ ܕܦܘܠܘܣ ܫܠܝܚܐ ܫܘܕܪܐ ܟܬܒܐ ܩܐ ܕܝܗܝ. ܐܝܬܠܢ ܐܠܦ ܛܝܡܬܐܘܣ، ܒܝܬ ܛܝܡܬܐܘܣ، ܛܝܛܘܣ، ܦܝܠܝܡܘܢ، ܥܒܪ̈ܝܐ، ܝܥܩܘܒ، ܐܠܐ ܦܛܪܘܣ، ܒܝܬ ܦܛܪܘܣ، ܐܝ ܝܠܗ ܫܡܥܘܢ ܟܐܦܐ، ܐܠܐ ܒܝܬ ܝܘܢܢ، ܓܡܠ ܝܘܚܢܢ، ܦܓܠܝܬܘܢ ܠܝ. ܐܠܐ ܒܝܘܚܢܢ، ܒܝܬ ܝܘܚܢܢ، ܓܡܠ ܝܘܚܢܢ، ܝܗܘܕܐ ܘܟܬܒܐ ܕܓܠܝܢܐ. 21 ܟܬܒܐ ܝܢܐ ܓܘ، 39 ܟܬܒ̈ܐ ܝܢܐ ܓܘ ܐܘܪܝܬܐ، 21 ܟܬܒ̈ܐ ܝܢܐ ܓܘ ܚܕܬܐ. ܐܬܝܚ ܠܢ ܗܩܐ ܒܠܫܨܪ، ܗܩܢ ܩܐ ܕܝܘܟܘܢ، ܘܐܢܐ ܐܪܒܥܐ ܚܒܪ̈ܐ، ܐܪܒܥܐ ܚܡܫܐ ܚܒܪ̈ܐ ܡܥܓܒܢ̈ܐ ܒܐܝܕܐ ܕܐܠܗܐ ܦܝܫ ܠܗܘܢ ܟܬܝܒ̈ܐ ܥܠ ܓܘܕܐ، ܓܘ ܕܗܘ ܩܨܪܐ، ܐܝܟܐ ܕܒܠܫܨܪ ܕܝܗܘܐ ܬܡܐ، ܡܘܚܪܬܐ ܘܒܫܬܝܐ ܘܗܕܟܐ ܟܐ ܒܚܘܫܒܬܐ. ܗܠܒܬ ܒܒܐ ܕܒܠܫܨܪ ܫܡܗ ܝܗܘܐ ܢܒܘܟܕܪ ܐܫܘܪ. ܗܠ ܕܐܢܝ ܫܢ̈ܐ ܐܚܪ̈ܝܐ ܝܕܥܚ ܗܘܐ ܠܗ ܢܒܘܟܕܪ ܐܫܘܪ ܐܝܟ ܢܒܘܟܕܢܨܪ، ܢܒܘܟܕܢܨܪ ܥܪܒܝܐ ܩܪܝ ܠܗ. ܐܝܢܐ ܒܐܢܝ ܦܠܬܫܝܬ̈ܐ ܐܚܪ̈ܝܐ ܚܙܐ ܠܗܘܢ ܩܐ ܕܐܗܐ ܢܒܘܟܕܢܨܪ ܠܐ ܝܗܘܐ ܫܡܗ. ܫܡܗ ܫܪܝ ܗܘܐ ܝܗܘܐ ܢܒܘܟܕܪ ܐܫܘܪ. ܘܩܕܡܝܐ ܘܬܪܝܢܐ. So ܒܠܫܨܪ ܫܡܐ ܕܒܒܗ ܝܗܘܐ ܢܒܘܟܕܪ ܐܫܘܪ. ܩܪܢ ܩܐ ܕܝܘܟܘܢ، ܒܩܪܝܐ ܝܘܢ ܡܢ ܩܦܠܐܘܢ ܕܠܬ، ܓܘ ܟܬܒܐ ܕܕܢܝܐܝܠ، ܩܦܠܐܘܢ ܕܠܬ، ܩܪܢ ܡܢ ܓܪܓܐ 34، ܩܦܠܐܘܢ ܕܠܬ ܝܢ 4. ܘܒܚܪܬܐ ܕܝܘܡܢ̈ܐ، ܐܢܐ، ܗܘ ܢܒܘܟܕܪ ܐܫܘܪ ܗܡܙܘܡܐ ܝܠܗ، ܒܒܐ ܕܒܠܫܨܪ، ܒܐܡܪܐ ܒܚܪܬܐ ܕܝܘܡܢ̈ܐ، ܐܢܐ ܢܒܘܟܕܪ ܐܫܘܪ ܥܝܢܝ ܠܫܡܝܐ ܡܘܪܡ ܠܝ، ܘܝܕܥܬܝ ܥܠܝ ܕܥܪܗ، ܘܠܥܠܝܐ ܒܘܪܟ ܠܝ، ܘܠܚܝܐ ܕܥܠܡܐ ܫܘܒܚ ܠܝ، ܘܚܩܪܝ ܠܗܘ ܕܚܘܟܡܐ، ܚܘܟܡܐ ܕܥܠܡ ܝܠܗ، ܘܡܠܟܘܬܗ ܥܡ ܕܪܐ ܘܕܪܐ، ܘܟܠ ܥܡܪ̈ܢܐ ܕܐܪܥܐ ܐܝܟ ܠܐ ܡܢܕܝ ܚܫܝܒܐ ܝܢܐ، ܘܐܝܟ ܕܒܣܡܐ ܠܗ ܟܐ ܥܒܕ ܒܚܝܠܘ̈ܬܐ ܕܫܡܝܐ، ܘܒܥܡܪ̈ܢܐ ܕܐܪܥܐ، ܘܠܝܬ ܕܡܚܐ ܠܐܝܕܗ، ܘܐܡܪ ܐܠܗ: ܡܘܕܝ ܒܥܒܕܐ ܝܘܬ؟ ܒܗܘ ܙܒܢܐ ܥܩܠܝ، ܥܩܠܝ ܝܢ ܡܘܚܐ ܕܝܝ، ܥܩܠܝ ܝܢ ܗܘܢܝ، ܕܥܪܗ ܥܠ، ܘܠܐܝܩܪܐ ܕܡܠܟܘܬܝ ܚܩܪܝ، ܘܫܘܩܝ ܕܥܪܗ ܥܠܝ، ܘܐܠܝ ܡܕܘܒܪܝ ܘܣܪܕܪܝ ܒܥܐ ܠܗܘܢ، ܘܥܠ ܡܠܟܘܬܝ ܦܝܫ ܠܝ ܡܘܩܘܝܐ، ܘܓܘܪܘܬܐ ܙܘܕܐ ܦܝܫܬܐ ܡܘܙܝܕܬܐ ܐܠܝ. ܐܕܝܐ ܐܢܐ ܢܒܘܟܕܪ ܐܫܘܪ ܫܒܘܚܐ ܝܘܢ ܘܡܪܘܡܐ ܝܘܢ ܘܒܚܩܪܐ ܝܘܢ ܠܡܠܟܐ ܕܫܡܝܐ، ܟܠ ܦܘܠܚܢ̈ܗ ܚܩܘܬܐ ܝܢܐ ܘܐܘܪ̈ܚܬܗ ܕܝܘܢ، ܘܠܐܢܝ ܕܚܕܪܝ ܒܪܡܘܬܐ ܟܐ ܡܨܐ ܠܡܟܘܦܐ. ܐܗܐ ܝܠܗ ܢܒܘܟܕܪ ܐܫܘܪ، ܐܘ ܕܥܩܠܗ ܓܪܛܐ ܝܗܘܐ، ܪܚܝܩܐ ܝܗܘܐ ܡܢ ܫܪܝܪܘܬܐ ܕܐܠܗܐ، ܫܘܪܝܐ ܝܗܘܐ ܗܡܘܢܐ ܒܕܐܢܝ ܚܫܝܕܡ ܓܘ ܡܕܝܢܬܐ ܕܒܒܠ، ܥܒܝܕܐ ܗܘܐ ܚܕ ܟܐܪ ܪܒܐ ܓܘܪܬܐ ܥܠܗ، ܐܝܢܐ ܒܚܪܝܘܬܐ ܐܠܗܐ ܒܐܬܝܐ ܝܠܗ ܥܠܗ. ܐܡܪ ܩܐ ܕܐܗܐ ܗܝܫܝܢܘ، ܐܡܘܕ ܥܒܕܐ؟ ܒܕܪܐ ܝܠܗ. ܗܠܒܬ ܝܗܘܕܥܐ ܝܡܪܝ ܩܕ ܐܘܐ ܪܦܝ ܠܗ، ܚܫ ܠܗ ܓܘ ܒܪܝܐ، ܝܐܟܠ ܗܘܐ ܓܠܐ، ܡܐܟ ܕܐܢܐ ܚܝܘܢ̈ܐ ܓܠܐ. ܐܝܢܐ Friedrich Delsich، archaeologist ܘAssyriologist ܓܪܡܢܝܐ، ܫܢܬܐ 1902 ܘ3 ܥܒܕ ܠܗ ܦܠܬܫܝܬ̈ܐ ܓܘ ܒܒܠ، ܚܙܐ ܠܗ ܚܕ ܠܘܩܐ ܗܩܘܝܐ ܒܕܐܗܐ ܡܠܟܐ ܢܒܘܟܕܪ ܐܫܘܪ. ܩܕ ܒܕܐܗܐ ܦܨܠܐ ܕܝܢܐ ܟܬܝܒܐ ܗܩܝܬܐ ܕܢܒܘܟܕܪ ܐܫܘܪ، ܢܒܘܟܕܢܨܪ، ܓܘ ܐܘܪܝܬܐ ܕܝܗܘܕܝ̈ܐ، ܠܐ ܝܠܗ ܬܘܪܨܬܐ. ܐܠܐ ܚܕ ܠܘܚܐ ܡܘܫܟܚ ܠܗ ܗܩܝܬܐ ܕܢܒܘܟܕܪ ܐܫܘܪ، ܕܗܩܘܝܐ ܝܠܗ ܒܓܢܗ ܗܩܝܬܗ. ܗܘ ܟܠ ܡܢܕܝ ܕܝܠܗ ܥܒܝܕܐ ܓܘ ܚܝܘܬܗ ܥܒܝܕܐ ܝܠܗ ܠܡܛܠܒܐ ܕܐܠܗܐ. So ܐܗܐ ܦܠܛܬܗ ܓܘ ܒܪܝܐ ܘܐܟܠܬܗ ܓܠܐ، ܗܝܟ ܡܢܕܝ ܠܐ ܝܠܗ ܟܬܝܒܐ ܒܕܝܗ. ܒܓܢܗ ܠܐ ܝܠܗ ܟܬܝܒܐ ܗܝܟ ܡܢܕܝ ܒܕܝܗ. ܗܪ ܗܕܟܐ ܗܩܝܬܐ ܕܡܠܟܐ ܣܢܚܝܪܘ، ܘܐܢܐ ܬܪܬܢ ܪܒ ܚܝܠܐ ܕܐܬܘܪ ܕܒܫܩܠܐ ܝܢܐ، ܒܫܩܠܐ ܐܘܪܫܠܡ ܡܢ ܓܘ ܐܝܕܬܐ ܕܡܠܟܐ ܚܙܩܝܐ، ܗܝ ܗܡܙܡܬܐ ܕܗܘܝܐ ܝܠܗ ܒܝܠ ܪܒ ܚܝܠܐ ܕܐܬܘܪ̈ܝܐ ܘܐܢܐ ܐܝܙܓܕܐ ܕܚܙܩܝܐ. ܕܝܢܐ ܒܐܡܪܐ ܩܐ ܕܝܗ، ܐܚܢܘܟܘܢ ܡܢܝ ܒܣܒܒ ܝܗܘܐ ܐܬܐ ܦܪܩ ܠܘܟܘܢ ܡܢ ܓܘ ܐܝܕܬܐ ܕܡܪܐ ܕܝܗ؟ ܪܒܐ ܗܪ ܗܘ ܝܗܘܐ ܫܘܕܪܢܝ ܠܐܟܐ، ܝܥܢܝ ܐܫܘܪ ܫܘܕܪ ܠܐܟܐ. So ܐܗܐ ܗܩܝܬܐ ܕܢܒܘܟܕܢܨܪ ܦܠܘܛܐ ܝܠܗ ܠܐ ܫܪܝܪܘܬܐ ܕܗܝ ܗܩܝܬ، ܐܗܐ ܗܩܝܬܐ ܕܢܒܘܟܕܢܨܪ ܥܠ ܕܗܝ ܠܘܚܐ، ܕProfessor Delsich ܚܙܝܐ ܠܗ، ܝܠܗ ܒܚܦܟܐ ܕܐܗܐ ܟܬܝܒܬܐ ܒܘܬ ܚܝܘܬܐ ܕܢܒܘܟܕܢܨܪ ܕܝܠܗ ܟܬܝܒܬܐ ܓܘ ܐܘܪܝܬܐ. ܐܬܝ ܠܗ ܩܦܠܐܘܢ 5، ܗܐ. ܒܠܫܨܪ ܡܠܟܐ ܥܒܕ ܠܗ ܠܚܡܐ ܓܘܪܐ ܠܓܘܪ̈ܢܗ، ܝܥܢܝ ܥܒܕ ܠܗ ܚܕ عزيمة، ܚܕ ܡܫܬܘܬܐ. ܒܠܫܨܪ ܡܠܟܐ ܥܒܕ ܠܗ ܠܚܡܐ ܓܘܪܐ ܠܓܘܪ̈ܢܗ 1000، ܘܩܡ 2000 ܚܡܪܐ ܫܬܝ ܠܗ. ܝܥܢܝ 1000 ܡܢ ܕܐܢܝ ܠܝܢܐ ܕܚܡܪܐ ܫܬܝܐ ܝܢܐ، ܐܗܘ ܚܒܪ̈ܘܬܗ. ܗܕܟܐ ܦܪܡܘܝܐ. ܒܠܫܨܪ ܐܡܝܪܗ ܟܕ ܛܥܡ ܠܗ ܚܡܪܐ ܠܡܐܘܝܐ ܡܐܢ̈ܐ ܕܕܗܒܐ ܘܣܐܡܐ ܦܘܠܛܐ ܠܗ ܢܒܘܟܕܢܨܪ ܒܒܗ ܡܢ ܗܝܟܠܐ ܓܘ ܐܘܪܫܠܡ ܘܫܬܝ ܠܗܘܢ ܒܝܗ ܡܠܟܐ ܘܓܘܪ̈ܢܗ، ܡܠܟܝ̈ܬܗ، ܡܛܘܥܗ، ܐܝܓܗ ܡܘܝܐ ܠܗܘܢ ܡܐܢ̈ܐ ܕܕܗܒܐ ܕܦܘܠܛܐ ܠܗܘܢ ܡܢ ܗܝܟܠܐ ܕܒܝܬ ܐܠܗܐ ܓܘ ܐܘܪܫܠܡ ܘܫܬܝ ܠܗܘܢ ܒܝܗ ܡܠܟܐ ܘܓܘܪ̈ܢܗ. ܒܠܫܨܪ ܗܘܐ ܠܗ ܦܘܩܕܢܐ ܩܕ ܐܢܝ ܡܐܢ̈ܐ ܕܕܗܒܐ ܕܢܒܘܟܕܪܫܘܪ ܚܝܫܐ ܫܩܝܠܐ ܐܘܪܫܠܡ ܓܘ ܗܝܟܠܐ ܕܡܠܟܐ ܫܠܝܡܘܢ، ܚܙܝ ܓܘ ܡܘܕܝ ܗܝܟܠܐ ܬܡܐ ܐܢܝ ܦܝܠܣ̈ܐ، ܐܢܝ ܒܢܐ ܡܢ ܩܘܨܪ̈ܝܬܐ، ܐܢܝ ܡܐܢ̈ܐ ܕܚܡܪܐ، ܐܝܡܢ ܕܝܗܘܐ ܓܘܝܗܝ ܩܘܪܒܢܐ ܘܫܬܝܬܐ ܕܢܘܩܝܐ، ܐܢܝ ܟܠ ܫܩܝܠܐ ܝܗܘܐ، ܐܢܝ ܦܝܠܣ̈ܐ ܩܐܠܗ ܡܘܝܐ ܝܗܘܐ ܠܒܒܠ. ܒܠܫܨܪ ܗܘܐ ܠܗ ܦܘܩܕܢܐ ܐܡܝܪܗ ܐܢܝ ܡܐܢ̈ܐ ܕܒܒܝ ܡܘܝܐ ܝܗܘܐ ܡܢ ܐܘܪܫܠܡ ܝܡܘܢ ܠܐܟܐ ܫܬܐ ܚܡܪܐ ܓܘܗ. ܥܒܕ ܠܗ ܟܦܪܝܐ ܗܠܒܬ ܠܐܟܐ. ܒܚܫܒܐ ܥܒܕ ܠܗ ܟܦܪܝܐ. ܒܐܡܪܐ ܝܠܗ ܡܘܝܐ ܠܗܘܢ ܡܐܢ̈ܐ ܕܕܗܒܐ ܕܦܘܠܛܐ ܠܗܘܢ ܡܢ ܗܝܟܠܐ ܕܒܝܬܐ ܕܐܠܗܐ ܕܓܘ ܐܘܪܫܠܡ ܘܫܬܝ ܠܗܘܢ ܒܝܗ ܡܠܟܐ ܘܓܘܪ̈ܢܗ ܘܒܟܬܬ̈ܗ ܘܡܛܘܥܗ، ܫܬܝ ܠܗܘܢ ܚܡܪܐ ܘܫܘܒܚ ܠܗܘܢ ܠܐܠܗ̈ܐ، ܫܘܒܚ ܠܗܘܢ ܠܐܠܗ̈ܐ، ܝܥܢܝ ܐܢܝ ܐܠܗ̈ܐ ܕܨܢܡ̈ܐ. ܠܐܟܐ ܚܒܪܐ ܝܠܗ ܣܓܥܢܝܐ، ܠܐ ܝܠܗ ܒܐܡܪܐ ܫܘܒܚ ܠܗܘܢ ܠܐܠܗܐ، ܒܐܡܪܐ ܫܘܒܚ ܠܗܘܢ ܠܐܠܗ̈ܐ، ܠܐܠܗ̈ܐ ܕܕܗܒܐ، ܕܦܝܫܐ ܬܘܪܨܐ ܡܢ ܕܗܒܐ، ܐܢܝ ܚܫܝܕܡ ܕܝܗܘܐ ܡܫܘܬܐܣܐ ܬܡܐ، ܕܝܗܘܐ ܬܘܪܨܐ ܡܢ ܕܗܒܐ ܘܣܐܡܐ، ܢܚܫܐ، ܦܪܙܠܐ، ܩܝܣܐ ܘܟܐܦܐ. ܒܐܝ ܣܥܬ ܦܠܝܛ ܠܗܘܢ ܨܒܥܬ̈ܐ ܕܐܝܕܐ ܕܐܢܫܐ ܘܟܬܒ ܠܗܘܢ ܩܡ ܟܪܚܦܝ ܥܠ ܓܕܫ ܕܓܘܕܐ ܕܥܡܪܐ ܕܡܠܟܐ. ܘܡܠܟܐ ܚܙܐ ܠܗ ܡܪܙܐ ܕܐܝܕܐ ܕܟܬܒ ܠܗ، ܐܝܓܗ ܡܠܟܐ ܫܘܩܗ ܚܠܦ ܠܗ، ܝܥܢܝ ܪܢܓܐ ܕܦܬܗ ܫܘܚܠܦ ܠܗ، ܘܚܝܠܗ ܩܡ ܚܘܛܝ ܠܗ، ܘܩܛܪ̈ܐ ܕܚܨܐ ܦܝܫ ܠܗܘܢ ܫܪܝܐ، ܘܒܪ̈ܟܟܗ ܐܗܐ ܠܕܐܗܐ ܡܚܝ ܠܗܘܢ، ܝܥܢܝ ܫܘܪܐ ܠܗ ܡܪܓܘܕܐ. ܣܒܒ ܚܙܝܐ ܠܗ ܐܝܕܐ ܕܐܠܗܐ ܒܟܬܒܐ، ܠܐ ܦܘܪܡܝ ܠܗ ܐܗܐ ܟܬܝܒܬܐ ܡܘܕܝ ܝܠܗ. So ܫܘܪܐ ܠܗ ܪܬܪܘܬܐ ܘܒܙܕܥܝܐ ܒܠܫܨܪ. ܐܝܓܗ ܡܠܟܐ ܫܘܩܗ ܚܠܦ ܠܗ ܐܠܗ، ܘܚܝܠܗ ܩܡ ܚܘܛܝ ܠܗ، ܘܩܛܪ̈ܐ ܕܚܨܐ ܦܝܫ ܠܗܘܢ ܫܪܝܐ، ܘܒܪ̈ܟܟܗ ܐܗܐ ܠܕܐܗܐ ܡܚܝ ܠܗܘܢ. ܩܪܐ ܠܗ ܡܠܟܐ ܒܚܝܠܐ ܠܡܐܡܘܪ̈ܐ، ܠܪܡܠܕܪ̈ܐ ܟܠܕܝ̈ܐ ܘܦܬܚܢ̈ܐ ܕܦܠ. ܓܘܘܒ ܠܗ ܡܠܟܐ ܘܐܡܝܪܗ ܠܥܩܠܕܪ̈ܐ ܕܒܒܠ: ܟܠ ܐܢܫܐ ܕܩܪܐ ܐܗܐ ܟܬܒܐ ܘܦܘܫܩܗ ܡܕܥ ܠܝ، ܐܪܓܘܢܐ ܒܕ ܠܒܫ، ܘܛܘܩܐ ܕܕܗܒܐ ܥܠ ܩܕܠܗ ܒܡܬܢ، ܒܬ ܗܘܐ ܗܘ ܐܢܫܐ ܬܠܬܐ ܓܘ ܡܠܟܘܬܗ ܕܗܟܡ ܗܘܐ. ܐܘܢ ܘܒܟܬܗ، ܘܐܘ ܐܢܫܐ ܕܦܫܩ ܗܘܐ ܠܗܘܢ ܐܢܝ ܟܬܝܒ̈ܬܐ ܒܠܫܢܐ ܐܬܘܪܝܐ، ܒܬ ܗܘܐ ܦܪܨܘܦܐ ܬܠܝܬܝܐ ܓܘ ܡܠܟܘܬܐ ܕܒܠܫܨܪ. ܘܬܠܬܐ ܒܡܠܟܘܬܐ ܒܬ ܗܟܡ، ܗܘ ܕܦܫܩ ܗܘܐ ܠܗܘܢ. ܐܝܓܗ ܥܒܪܗܘܢ ܟܠܗ ܥܩܠܕܪ̈ܐ ܕܡܠܟܐ، ܘܠܐ ܡܨܝ ܠܗܘܢ ܟܬܒܐ ܠܩܪܝܐ، ܘܦܘܫܩܐ ܠܡܕܘܥܐ ܠܡܠܟܐ. ܐܝܓܗ ܡܠܟܐ ܒܠܫܨܪ ܪܒܐ ܦܝܫ ܠܗ ܚܒܝܛܐ، ܘܫܘܩܗ ܚܠܦ ܠܗ ܥܠܗ، ܘܓܘܪ̈ܢܗ ܫܥܫ ܠܗܘܢ. ܡܠܟܬܐ ܒܘܬ ܗܡܙܡܢ̈ܐ ܕܡܠܟܐ ܘܓܘܪ̈ܢܗ ܠܒܝܬܐ ܕܡܫܬܘܬܐ ܥܒܪܗ. ܓܘܘܒ ܠܗ ܡܠܟܬܐ ܘܐܡܝܪܗ: ܡܠܟܐ، ܠܥܠܡ ܚܝ، ܠܐ ܚܒܛܝ ܠܘܟ ܚܝܠܘܟ، ܘܫܘܩܘܟ ܠܐ ܚܠܦܝ، ܝܥܢܝ ܪܢܓܐ ܕܦܬܘܟ ܠܐ ܚܠܦܝ. ܐܝܬ ܓܒܪܐ ܓܘ ܡܠܟܘܬܘܟ ܕܪܘܚܐ ܕܐܠܗ̈ܐ ܩܕܝܫ̈ܐ ܒܝܗ، ܒܝܘܡܢ̈ܐ ܕܒܒܘܟ ܒܗܪܐ ܘܦܪܡܝܬܐ ܘܥܩܠܕܪܘܬܐ. ܐܢ ܥܩܠܕܪܘܬܐ، ܐܝܟ ܥܩܠܕܪܘܬܐ ܕܐܠܗ̈ܐ. ܠܐܟܐ ܐܗܐ ܡܠܟܬܐ ܠܐ ܡܚܫܒܐ ܒܪܡܙܐ ܠܕܐܢܝ ܩܝܡܝ̈ܬܐ ܕܨܢܡ̈ܐ. ܒܐܡܪܐ ܐܝܬܠܗ، ܕܢܝܐܝܠ ܐܝܬܠܗ ܥܩܠܕܪܘܬܐ ܕܐܠܗ̈ܐ، ܗܘ council of God، ܕܝܗܘܐ ܡܢ ܩܕܡ ܐܫܘܪ ܡܠܟܐ، ܠܕܐܝ ܒܪܡܙܐ ܝܠܗ. ܐܢܐ ܒܬ ܚܫܒܢ ܗܕܟܐ ܦܫܘܩܐ ܝܘܢ. ܐܡܝܪܗ ܕܓܒܪܐ ܓܘ ܡܠܟܘܬܘܟ ܕܪܘܚܐ ܕܐܠܗ̈ܐ ܩܕܝܫ̈ܐ ܒܝܗ، ܒܝܘܡܢ̈ܐ ܕܒܒܘܟ ܒܗܪܐ ܘܦܪܡܝܬܐ ܘܥܩܠܕܪܘܬܐ، ܐܝܟ ܥܩܠܕܪܘܬܐ ܕܐܠܗ̈ܐ. ܚܒܪܐ ܣܓܝܐܢܝܐ ܡܢܕܪܫ. ܡܫܟܚ ܠܗ ܒܝܗ، ܘܡܠܟܐ ܢܒܘܟܕܪܐܫܘܪ ܒܒܘܟ، ܓܘܪܐ ܕܚܪܫܐ، ܪܡܠܕܪܐ، ܟܠܕܝ̈ܐ، ܦܬܚܢܐ ܕܦܠ، ܡܘܩܡ ܠܗ ܒܒܘܟ ܡܠܟܐ. ܣܒܒ ܕܪܘܚܐ ܙܘܕܐ، ܘܝܕܥܬܐ ܘܦܪܡܝܬܐ، ܦܫܩܬܐ ܕܚܠܡ̈ܐ، ܘܡܕܥܬܐ ܕܩܣܡܝܬ̈ܐ، ܘܫܪܝܬܐ ܕܟܬܪ̈ܐ ܡܫܟܚ ܠܗ ܒܝܗ، ܝܢ ܒܕܢܝܐܝܠ، ܕܡܠܟܐ ܡܘܬܒ ܠܗ ܫܡܗ ܒܠܛܫܨܪ. ܗܠ ܗܝ ܥܕܢܐ ܫܡܐ ܕܡܠܟܐ ܝܗܘܐ ܒܠܫܨܪ، ܐܡܪܐ ܕܡܠܟܐ ܡܘܬܒ ܠܗ ܫܡܗ ܒܠܛ، ܒܛܝܬ، ܒܠܛܫܨܪ ܥܒܕ ܠܗ. ܐܕܝܐ ܕܢܝܐܝܠ ܦܐܫ ܩܪܝܐ ܦܘܫܩܐ ܒܬ ܡܕܥܐ. ܗܝܓܗ ܕܢܝܐܝܠ ܦܝܫ ܠܗ ܡܘܪܐ ܩܡ ܡܠܟܐ، ܡܘܪܐ ܩܡ ܡܠܟܐ. ܓܘܘܒ ܠܗ ܡܠܟܐ ܘܐܡܝܪܗ ܠܕܢܝܐܝܠ: ܐܢܬ ܝܘܬ ܕܢܝܐܝܠ ܕܡܢ ܒܢܝ̈ ܓܠܘܬܐ ܕܝܗܘܕ، ܕܡܘܝܐ ܠܗ ܡܠܟܐ ܒܒܝ ܡܢ ܝܗܘܕ؟ ܫܡܥ ܠܝ ܒܨܘܟ ܕܪܘܚܐ ܕܐܠܗ̈ܐ ܕܒܝܘܟ، ܘܒܗܪܐ ܘܦܪܡܝܬܐ ܘܥܩܠܕܪܘܬܐ ܙܘܕܐ ܡܫܟܚ ܠܗ ܒܝܘܟ. ܘܐܕܝܐ ܦܝܫ ܠܗܘܢ ܡܘܪܡܐ ܩܡܝ ܥܩܠܕܪ̈ܐ، ܪܡܠܕܪ̈ܐ، ܕܐܗܐ ܟܬܒܐ ܩܪܝ ܘܦܫܩ ܠܡܕܘܥܝ، ܘܠܐ ܡܨܝ ܠܗܘܢ ܦܘܫܩܐ ܕܚܒܪܐ ܠܡܕܘܥܝ. ܘܐܢܐ ܫܡܥ ܠܝ ܒܨܘܟ ܕܡܨܬ ܦܘܫܩܐ ܠܦܫܘܩܐ ܘܟܬܪܐ ܠܫܪܝܐ. ܐܕܝܐ ܐܢ ܡܨܬ ܟܬܒܐ ܠܩܪܝܐ ܘܦܘܫܩܐ ܠܡܕܘܥܝ، ܐܪܓܘܢܐ ܒܬ ܠܒܫܬ، ܘܬܘܩܐ ܕܕܗܒܐ ܥܠ ܩܕܠܘܟ، ܘܕܬܠܬܐ ܒܡܠܟܘܬܐ ܒܬ ܚܟܡܬ. ܡܠܟܐ ܒܠܫܨܪ ܩܐ ܕܢܝܐܝܠ ܐܡܪܐ ܝܠܗ. ܗܝܓܗ ܓܘܘܒ ܠܗ ܕܢܝܐܝܠ ܘܐܡܝܪܗ ܩܡ ܡܠܟܐ: ܚܠܥܬܘܟ ܐܠܘܟ ܗܘܝ. ܝܥܢܝ ܐܢܐ ܚܠܥܬܐ ܕܡܪܬ ܒܝܬܘܟ ܩܐ ܕܝܝ ܐܚܪܝ ܡܢ ܪܫܘܟ، ܗܪ ܦܝܫܝ ܩܐ ܕܝܘܟ. ܗܝܓܗ ܓܘܘܒ ܠܗ ܕܢܝܐܝܠ ܘܐܡܝܪܗ ܩܡ ܡܠܟܐ: ܚܠܥܬܘܟ ܐܠܘܟ ܗܘܝ، ܘܦܫܟܫܘܟ ܠܐܚܪ̈ܢܐ ܗܠ، ܐܝܢܐ ܟܬܒܬܐ ܒܬ ܩܪܢ ܠܡܠܟܐ، ܘܦܘܫܩܐ ܒܬ ܡܕܥܢܗ. ܐܢܬ ܡܠܟܐ، ܐܠܗܐ ܥܠܝܐ، ܡܠܟܘܬܐ ܘܓܘܪܘܬܐ ܘܐܝܩܪܐ ܘܚܩܪܐ ܝܗܒܠܗ ܠܢܒܘܟܕܪܐܫܘܪ ܒܒܘܟ. ܡܢ ܓܘܪܘܬܐ ܕܝܗܒܠܗ ܐܠܗ، ܟܠ ܛܝܦ̈ܐ، ܡܠܬ̈ܐ ܘܠܫܢ̈ܐ ܗܘܐ ܠܗܘܢ ܒܫܫܐ ܘܒܙܕܥܐ ܡܢ ܩܡܗ. ܗܘ ܕܒܣܘܡܐ ܝܠܗ، ܗܘ ܕܒܣܘܡܐ ܝܗܘܐ، ܒܘܣܡܐ ܠܗ، ܒܩܛܠܐ ܝܗܘܐ، ܘܗܘ ܕܒܣܘܡܐ ܝܠܗ، ܚܡܘܝܐ ܝܗܘܐ ܚܝܐ، ܘܗܘ ܕܒܣܘܡܐ ܝܗܘܐ، ܗܘ ܕܒܘܣܡ ܠܗ، ܡܪܘܡܐ ܝܗܘܐ، ܕܒܣܡܐ ܗܘܐ ܠܗ، ܡܟܘܦܐ ܝܗܘܐ. ܘܟܕ ܪܡ ܠܗ ܘܪܘܚܗ ܙܘܪܒܢܐ ܠܙܝܪܐ، ܦܝܫ ܠܗ ܡܘܨܠܝܐ ܡܢ ܟܘܪܣܝܐ ܕܡܠܟܘܬܐ، ܘܐܝܩܪܐ ܡܘܥܒܪ ܡܢܗ، ܡܢ ܒܢܝ̈ ܐܢܫܐ ܦܝܫ ܠܗ ܛܪܝܕܐ. ܐܝ ܗܡܙܘܡܐ ܝܠܗ ܩܐ ܒܠܫܨܪ ܒܘܬ ܒܒܗ، ܕܐܟܝ ܩܡܬܐ ܦܠܛ ܠܗ ܡܢ ܐܘܪܚܐ ܕܐܠܗܐ ܒܪ ܗܕܐ ܕܪܐ. ܘܠܒܗ ܥܡ ܚܝܘܢ ܗܘܐ ܠܗ ܒܪܒܪ، ܘܥܡ ܚܡܪܐ ܕܒܪܝܐ ܥܡܪܗ، ܓܠܐ ܐܝܟ ܬܘܪܐ ܩܡ ܡܚܠܝ ܠܗ. ܐܗܐ ܩܕ ܡܘܬܪܝ، ܠܐ ܝܠܗ ܕܐܗܐ ܩܕ ܦܝܫܬܐ ܡܘܫܟܚܬܐ ܥܠ ܠܘܚܐ ܓܘ ܒܒܠ. ܡܢ ܛܠܘܠܐ ܕܫܡܝܐ ܓܘܫܡܐ ܦܝܫ ܠܗ ܡܘܬܪܝܐ، ܗܠ ܝܕܥ ܠܗ ܕܚܟܘܡܐ ܝܠܗ ܐܠܗܐ ܥܠܝܐ ܒܡܠܟܘܬܐ ܕܐܢܫ̈ܐ، ܘܠܡܢ ܒܣܡܐ ܠܗ ܟܐ ܡܩܡ ܥܠܗ. ܘܐܢܬ ܒܪܘܢܗ ܒܠܫܨܪ، ܠܐ ܡܘܟܦ ܠܘܟ ܠܒܘܟ، ܐܦܢ ܟܠܗ ܐܗܐ ܝܕܥ ܠܘܟ، ܘܥܠ ܡܪܐ ܕܫܡܝܐ ܡܘܪܡ ܠܘܟ ܓܢܘܟ، ܘܠܡܢܐ ܕܒܝܬܗ ܡܘܝܐ ܠܗܘܢ ܩܡܘܟ، ܘܐܢܬ ܘܓܘܪ̈ܢܘܟ ܒܟܬܬܘܟ، ܡܒܝܢܐ ܒܠܫܨܪ ܓܘܪܐ ܒܟܬܬܐ. ܘܠܡܢܐ ܕܒܝܬܗ ܡܘܝܐ ܠܗܘܢ ܩܡܘܟ، ܘܐܢܬ ܘܓܘܪ̈ܢܘܟ ܒܟܬܬܘܟ ܘܡܛܘܥܘܟ ܚܡܪܐ ܫܬܝ ܠܘܟܘܢ ܒܝܗ، ܘܠܐܠܗ̈ܐ ܕܣܐܡܐ ܘܕܗܒܐ، ܢܚܫܐ، ܦܪܙܠܐ، ܩܝܣܐ ܘܟܐܦܐ، ܕܠܐ ܚܙܝ ܘܠܐ ܫܡܥܝ ܘܠܐ ܝܕܥܝ، ܫܘܒܚ ܠܘܟ. ܠܐ ܩܐ ܕܐܢܝ، ܠܐ ܩܐ ܕܐܗܐ ܒܠܫܨܪ ܬܦܬܟ. ܒܠܫܨܪ ܒܐܡܪܐ ܩܐ ܕܝܗ: ܐܢܬ ܚܛܐ ܠܘܟ. ܣܒܒ ܪܘܝ ܠܘܟ، ܦܘܩܕ ܠܘܟ ܐܢܝ ܦܝܠܣ̈ܐ، ܐܢܝ ܡܢ̈ܐ ܕܝܗܘܐ ܓܘ ܗܝܟܠܐ ܒܐܘܪܫܠܡ، ܡܝܪܘ ܩܐ ܕܝܘܟ ܓܘܝܗܝ ܐܢܬ ܫܬܝ ܠܘܟ ܚܡܪܐ، ܩܡ ܠܘܟ ܕܪܩܘܒܠ ܕܪܙܝܐ ܕܐܠܗܐ، ܘܥܠ ܡܪܐ ܕܫܡܝܐ ܡܘܪܡ ܠܘܟ ܓܢܘܟ، ܘܠܡܢ̈ܐ ܕܒܝܬܐ ܡܘܝܐ ܠܗܘܢ ܩܡܘܟ، ܘܐܢܬ ܘܓܘܪ̈ܢܘܟ ܘܒܟܬܬ̈ܘܟ ܘܡܛܘܟ ܚܡܪܐ ܫܬܐ ܠܘܟܘܢ ܒܝܗ. ܘܐܠܗܐ ܣܝܡܐ ܘܕܗܒܐ ܢܚܫܐ ܦܪܙܠܐ ܩܝܣܐ. ܐܢܐ ܐܠܗ̈ܐ ܕܐܢܐ ܚܫܝܕܡ، ܐܢܐ ܚܫܝܡܐ، ܟܠܕܝ̈ܐ، ܓܪ̈ܝܟܝܐ ܡܘܬܒ ܠܗܘܢ ܫܡܐ ܥܠܗ. ܓܘܗ، ܝܥܢܝ ܫܘܒܚ ܠܘܟܘܢ ܥܠܗ. ܘܠܐܠܗܐ ܕܢܦܣܘܟ ܒܐܝܕܗ، ܘܟܠܗ ܐܘܪ̈ܚܬܘܟ ܐܠܗ ܠܐ ܚܩܪܘܟ. ܗܝܓܗ ܡܢ ܩܡܘ ܦܝܫܠܗ ܫܘܕܪܐ ܡܪܙܐ ܕܐܝܕܐ، ܘܐܗܐ ܟܬܝܒܬܐ ܪܫܝܡܐ، ܘܐܗܐ ܝܠܗ ܟܬܝܒܬܐ ܕܪܫܡܬܐ. ܡܢܝ، ܡܢܝ، ܬܩܠ ܘܦܪܣܝܢ. ܟܡܐ ܚܒܪ̈ܢܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ ܚܒܪ̈ܢܐ. ܐܝܕܐ ܕܐܠܗܐ ܟܬܝܒܬܐ ܝܠܗ ܓܘ ܕܐܢܝ ܬܠܬܐ ܐܪܒܥܐ ܚܒܪ̈ܢܐ. ܡܢܝ، ܡܢܝ، ܬܩܠ ܘܦܪܣܝܢ. ܛܘܠܢ ܕܐܢܝ ܚܒܪ̈ܢܐ ܝܢܐ ܓܘ ܠܫܢܐ ܐܬܘܪܝܐ ܗܠ ܐܕܝܐ ܡܦܠܚܚ ܠܗܘܢ. ܡܢܝ ܝܠܗ ܡܢܝܘܬܐ، ܝܢ numbers، ܝܢ ܚܘܫܒܢܝܐ. ܡܢܝܘܬܐ، ܡܢܝ. ܬܩܠ ܝܠܗ ܬܩܘܠܬܐ. ܝܥܢܝ ܚܕ ܐܢܫܐ ܬܩܠܬ ܠܗ، ܠܐ ܝܠܗ؟ ܘܦܪܣܝܢ ܝܠܗ ܦܪܣܬܐ. ܚܕ ܡܢܕܝ ܦܪܣܬ ܠܗ all over. ܡܥܢܝܐ ܕܐܢܝ ܬܠܬܐ ܚܒܪ̈ܢܐ ܠܐ ܚܙܝܬ ܠܗ ܓܘ ܗܝܟ ܚܕ ܠܫܢܐ ܐܚܪܢܐ، ܫܒܘܩ ܡܢ ܠܫܢܐ ܐܫܘܪܝܐ. ܐܝܕܐ ܕܐܠܗܐ ܒܓܢܗ ܟܬܝܒܐ ܝܠܗ ܐܢܝ ܚܒܪ̈ܢܐ ܠܓܘܕܐ ܩܐ ܒܠܫܨܪ، ܩܕ ܡܪܥܫ ܗܘܐ ܠܗ ܡܢ ܫܢܬܐ، ܡܢ ܚܠܛܐ ܕܝܗ. ܕܢܝܐܝܠ ܩܐ ܒܠܫܨܪ ܒܐܡܪܐ ܝܠܗ، ܐܗܐ ܝܠܗ ܟܬܝܒܬܐ ܕܒܐܡܪܐ ܝܠܗ، ܘܐܗܐ ܟܬܝܒܬܐ ܪܫܡܬܐ، ܘܐܗܐ ܝܠܗ ܟܬܒܬܐ ܪܫܡܬܐ. ܡܢܝ، ܡܢܝ، ܬܩܝܠ ܘܦܪܣܝܢ. ܐܗܐ ܝܠܗ ܦܘܫܩܐ ܕܚܒܪܐ. ܡܢܝ، ܡܢܝ ܠܗ ܐܠܗܐ ܡܠܟܘܬܘܟ، ܝܥܢܝ ܚܘܫܒܢܐ ܠܗ ܐܠܗܐ ܡܠܟܘܬܘܟ. ܘܬܝܡܐ ܠܗ، ܝܢ ܦܘܪܩܐ ܠܗ. ܝܥܢܝ your time is up. ܬܩܝܠܐ ܝܘܬ ܒܡܣܝܬ̈ܐ ܘܦܝܫܠܘܟ ܡܫܝܚܐ ܒܨܘܪܐ. ܝܥܢܝ ܐܗܐ ܗܘܢܐ ܕܐܝܬܠܘܟ، ܐܠܗܐ ܬܩܝܠ ܠܗ ܗܘܢܐ ܕܝܘܟ. ܒܐܡܪܐ ܬܩܝܠܐ ܝܘܬ ܒܡܣܝܬܐ، ܝܥܢܝ ܬܩܝܠܘܟ ܝܠܗ ܐܠܗܐ ܓܘ ܡܣܝܬܐ ܡܘܬܒܘܟ ܝܠܗ. ܘܦܝܫܠܘܟ ܡܫܝܚܐ ܒܨܘܪܐ. ܝܥܢܝ ܗܝ ܡܣܝܬܐ ܕܝܬܝܒܬ ܥܠܘܟ ܨܠܝ ܠܗ ܥܠܬܘܟ. ܠܐ، ܒܠܟܐ ܣܩܠܗ ܥܠܘܟ. ܣܒܒ ܐܠܗܐ ܫܩܝܠܐ ܗܘܐ ܗܘܢܐ ܡܢ ܕܐܗܐ ܒܠܫܨܪ. So، ܦܫܘܩܐ ܝܠܗ ܕܢܝܐܝܠ ܐܗܐ ܚܒܪܐ، ܒܐܡܪܐ ܡܢܝ، ܡܢܝ ܠܗ ܐܠܗܐ ܡܠܟܘܬܘܟ ܘܬܝܡܐ ܠܗ، ܝܢ ܦܘܪܩܐ ܠܗ. ܬܩܝܠܐ ܝܘܬ ܒܡܣܝܬ̈ܐ ܘܦܝܫܠܘܟ ܡܫܝܚܐ ܒܨܘܪܐ. ܦܪܣܬܐ ܝܠܗ ܡܠܟܘܬܘܟ ܘܝܗܒܠܬܐ ܠܡܕܝ ܘܦܪܣ. ܝܥܢܝ ܐܪܥܘܬܐ ܕܡܠܟܘܬܐ ܕܝܘܟ ܦܪܣܬܐ ܝܠܗ، ܢܦܠܬܐ ܝܠܗ ܓܘ ܐܝܕܬ̈ܐ ܕܦܪ̈ܣܝܐ ܘܡܕܝ̈ܐ. ܗܝܓܗ ܐܡܝܪܗ ܒܠܫܨܪ، ܘܡܘܠܒܫ ܠܗܘܢ ܕܢܝܐܝܠ ܐܪܓܘܢܐ ܘܛܘܩܐ ܕܕܗܒܐ ܥܠ ܩܕܠܗ، ܘܕܪܝ ܠܗܘܢ ܟܪ ܒܨܐ ܕܗܘܐ ܚܟܡ ܬܠܬܐ ܒܡܠܟܘܬܐ. ܒܗܘ ܠܝܠܐ ܦܝܫܠܗ ܩܛܝܠܐ ܒܠܫܨܪ ܡܠܟܐ ܕܝܗܘܐ ܥܠ ܟܠܕܝ̈ܐ. ܘܕܪܝܘܫ ܡܕܝܐ ܩܘܒܠ ܠܗ ܡܠܟܘܬܐ ܐܝܟ ܒܪ 36 ܫܢ̈ܐ. ܝܥܢܝ ܕܪܝܘܫ ܥܒܕ ܠܗ ܡܠܟܘܬܐ ܬܡܐ ܒܪ 36 ܫܢ̈ܐ. So ܐܠܗܐ ܩܕ ܒܠܫܨܪ، ܐܢܝ ܝܢܐ ܟܬܝܒ̈ܬܐ ܕܐܠܗܐ ܒܐܝܕܐ ܕܓܢܗ. So ܐܝܡܢ ܐܡܪܚ ܩܕ ܐܠܗܐ ܗܘܡܙܡ ܠܗ ܒܠܫܢܐ ܕܓܢܗ، ܘܠܫܢܐ ܕܓܢܗ ܝܗܘܐ ܗܪ ܐܗܐ ܠܫܢܐ ܐܬܘܪܝܐ ܕܐܚܢܢ ܐܬܘܪ̈ܝܐ ܗܠ ܐܕܝܐ ܗܡܙܡܚ ܒܝܗ، ܝܗܘܐ ܫܪܝܪܐ ܓܘ ܕܐܗܐ ܗܡܙܡܬܢ. ܐܠܗܐ ܗܘܡܙܡ ܠܗ ܒܠܫܢܐ ܕܓܢܗ ܒܚܒܪ̈ܢܐ ܕܦܘܡܐ ܕܝܗ، ܘܓܘ ܕܐܗܐ ܚܩܐ ܕܒܚܙܝܐ ܚܒܪ̈ܢܐ ܕܝܗ، ܗܡܙܡܬܐ ܕܝܗ ܟܬܝܒܐ، ܒܓܢܗ ܟܬܝܒܐ ܝܠܗ ܥܠ ܓܘܕܐ. ܡܢܝ، ܡܢܝ، ܬܩܠ، ܦܪܣܝܢ. ܘܐܢܐ ܬܠܬܐ ܚܒܪ̈ܢܐ ܒܫܩܝܠܝ ܩܐ ܕܝܘܟܘܢ ܗܠ ܐܕܝܐ ܐܚܢܢ ܐܫܘܪ̈ܝܐ ܓܘ ܦܘܡܐ ܘܠܫܢܐ ܕܝܢ ܝܢܐ. ܡܢܝܘܬܐ، ܬܩܠܬܐ، ܦܪܣܬܐ. ܥܦܪܡ ܘܐܠܠܗ ܩܐ ܕܢܝܐܝܠ ܕܝܗܘܐ ܒܠܕ ܒܠܫܢܐ ܐܬܘܪܝܐ ܐܢܐ ܚܒܪ̈ܢܐ ܐܠ ܒܠ ܬܘܪܓܡܐ ܠܗ ܩܐ ܡܠܟܐ ܒܠܫܨܪ. ܘܗܪ ܗܘ ܠܝܠܐ ܡܠܟܘܬܐ ܢܦܠܗ، ܦܝܫܠܗ ܩܛܝܠܐ. ܝܥܢܝ ܗܝ ܟܬܝܒܬܐ ܕܐܠܗܐ ܟܬܝܒܐ ܠܗ ܥܠ ܓܘܕܐ، ܒܠܟܐ ܕܚܕ ܡܢ ܡܠܐܟܐ ܕܝܗ، ܡܠܐܟܐ ܓܒܪܝܠ، ܡܠܐܟܐ ܡܝܟܐܝܠ، ܠܐ ܒܕ ܐܡܪܝ. ܐܝܢܐ ܒܐܡܪܐ ܐܝܕܐ ܕܐܢܫܐ ܚܙܝܐ ܠܗ. ܝܥܢܝ ܐܝܕܐ ܕܐܠܗܐ ܝܗܘܐ. ܕܢܝܐܝܠ ܕܝܕܥ ܗܘܐ ܠܫܢܐ ܐܬܘܪܝܐ ܪܒܐ ܨܦܝܝ، ܣܒܒ ܐܘܪܝܬܐ ܩܕܡܝܬܐ ܕܝܗܘܕܝ̈ܐ ܦܝܫܬܐ ܟܬܝܒܬܐ ܒܠܫܢܐ ܐܬܘܪܝܐ ܒܕܢܝܐܝܠ ܘܚܒܪ̈ܘܬܗ ܓܘ ܒܒܠ. ܦܘܫܩܐ ܠܗ ܐܢܐ ܚܒܪ̈ܢܐ، ܐܝܢܐ ܢܡܠܕܪ̈ܐ، ܟܠܕܝ̈ܐ، ܚܪܫܟܪ̈ܐ، ܦܬܚܢ̈ܐ ܕܦܠܐ، ܒܠܫܨܪ ܩܪܝܐ ܠܗ ܬܡܐ. ܗܪ ܫܘܪܐ ܒܚܝܐ ܟܐ ܩܪܩܦܬܐ، ܠܐ ܡܨܝܐ ܩܪܝ ܗܘܐ ܠܗܘܢ. ܐܢܐ ܚܫܝܕܡ ܝܗܘܘ، ܐܢܐ ܢܡܠܕܪ̈ܐ، ܐܢܐ ܬܗܪ̈ܐ ܦܪ̈ܝܫܐ ܕܚܪܫܘܬܐ. ܕܐܝܬ ܗܘܐ ܡܢܝܗܝ ܓܘ ܒܒܠ، ܐܝܬ ܗܘܐ ܡܢܝܗܝ ܓܘ Athens، ܐܝܬ ܗܘܐ ܡܢܝܗܝ ܓܘ Alexandria، ܐܝܬ ܗܘܐ ܓܘ ܩܘܣܛܢܛܝܢܘܦܘܠܝܣ ܒܕܐܢܝ ܥܕܢܬ̈ܐ. ܩܐ ܟܠܗ ܐܬܘܪ̈ܝܐ ܩܪܝ ܗܘܘ ܚܫܝܕܡ. ܡܢ ܡܠܬ̈ܐ ܦܪ̈ܝܫܐ ܝܗܘܘ. ܡܢ ܡܠܬ̈ܐ ܦܪ̈ܝܫܐ ܝܗܘܘ ܐܢܐ ܚܪܫܟܪ̈ܐ. ܗܪ ܐܕܝܐ ܚܪܫܟܪ̈ܐ ܐܝܬܢ ܓܘ ܟܠܗ ܐܬܪ̈ܘܬܐ ܕܕܘܢܝܐ، ܚܪܫܟܪ̈ܐ ܦܬܚܢ̈ܐ ܕܦܠܐ. ܡܢ ܓܢܣ̈ܐ ܦܪ̈ܝܫܐ، ܡܢ ܛܘܗܡ̈ܐ ܦܪ̈ܝܫܐ، ܡܢ ܐܡܘܬ̈ܐ ܦܪ̈ܝܫܐ. ܗܪ ܥܕܢܐ ܐܢܐ ܐܝܬ ܗܘܐ. ܐܬܘܪ̈ܝܐ ܩܪܝ ܗܘܘ ܠܗܘܢ ܚܫܝܕܡ، ܓܪܝܟܝ̈ܐ ܩܪܝ ܗܘܘ ܠܗܘܢ ܟܠܕܝ̈ܐ. ܚܒܪܐ ܟܠܕܝ̈ܐ ܝܠܗ ܓܘ ܠܫܢܐ ܓܪܝܟܝܐ. ܘܐܗܐ ܚܒܪܐ ܟܠܕܝ̈ܐ ܦܝܫܬܐ ܡܘܬܒܬܐ ܚܕܐ ܟܘܣܝܬܐ ܥܠ ܚܕ ܣܗܡܐ ܡܢ ܒܢܝ̈ ܐܘܡܬܢ ܐܬܘܪܝܐ ܒܦܘܦܐ ܕܪܘܡܐ، ܓܘ ܕܪܐ ܕ16 ܝܗܘܐ، ܐܝܢܐ ܠܐ ܦܪܣ ܠܗ ܓܘ ܕܐܢܝ ܡܫܝܚܝ̈ܐ ܐܬܘܪܝܐ ܗܠ ܫܪܝܬܐ ܕܕܪܐ ܕ19. ܐܗܐ ܫܡܐ ܕܟܠܕܝ̈ܐ. ܠܐ ܡܛܝܬܘܢ، ܗܘܝܬܘܢ ܒܣܝܡ̈ܐ ܩܐ ܫܡܥܬܘܟܘܢ، ܓܫܩܬܘܟܘܢ ܠܚܘܪܙܢ ܗܢܐ. ܗܡܘܢܐ ܝܘܢ ܓܘ ܕܐܗܐ ܚܘܪܙܐ ܕܝܠܦ ܠܘܟܘܢ ܚܕܟܡܐ ܛܥܢܘܝܬ̈ܐ ܚܕܬ̈ܐ، ܩܕ ܡܙܝܕܝܬܘܢ ܦܪܡܝܬܘܟܘܢ ܘܝܘܠܦܢܐ ܕܝܘܟܘܢ ܒܘܬ ܬܫܥܝܬܐ ܕܐܒܗܬܘܟܘܢ ܩܕܡܝ̈ܐ. ܗܠ ܬܡܐ ܒܝܘܡ ܚܕ ܐܚܪܢܐ، ܫܒܩܢܘܟܘܢ ܥܡ ܪܚܡܐ ܕܐܠܗܐ، ܦܘܫܘܢ ܒܫܠܡܐ، ܚܝܐ ܐܘܡܬܢ ܐܫܘܪܝܬܐ.